እግዚእነ ሰአሊ በእንቲአነ። ከመ ይምሐረነ። ወይሠአለነ። ሠርዐ ለነ ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ሠርዐ ለነ ሰንበተ ለዕረፍተ ዚአነ ሠርዐ ለነ ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ሃሌሉያ። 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 ይእቲ ማርያም እምነ ወእሙ ለእግዚእነ ሰአሊ በእንቲአነ። ከመ ይምሐረነ ወይሣሃለነ ያስተርኢ ኄር። ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ሰላመ አብ ወወልድ ወመንፈስ ቅዱስ ወፍቅራ ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ወትረ ይርሐቅ እምኔነ ወእምነ ኩልክሙ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ እግዚኦ መሐረነ ክርስቶስ። መሐረነ። እግዚኦ መሐረነ ክርስቶስ። መሐረነ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። ኪዳን ዘነግህ መሥዋዕት ዘሰርክ ዘነገሮሙ እግዚእነ ወአምላክነ መድኃኒነ ኢየሱስ ክርስቶስ እምድኅረ ትንሣኤ ሙታን እምቅድመ ዕርገቱ ውስተ ሰማይ በረከተ ጸጋሁ ወሀብተ ረድኤቱ የሀሉ ምስለ ኩልነ ሕዝበ ክርስቲያን ምስለ ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ሀብተ ማርያም፣ ገብረ ክርስቶስ፣ ትእማር። ቅዱስ እግዚአብሔር። ቅዱስ ኃያል ቅዱስ ሕያው ዘኢይመውት። ማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት፣ ተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት፣ ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ ይኰንን ሕያዋነ ወሙታነ። ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር ሕያው ተሣሃለነ። ስብሐት ለእግዚአብሔር። ርቱዕ ይደሉ። ኦ ጐይታ፣ ንዓኻ ኵሉን ዝፈጠርካን ዘይትረአ ኣምላኽ፣ ብኵለንትናና ነምልኸካ ኣለና። ኦ ንኵሉ ጥበብ ሓያል ዝኾንካ ጐይታ፣ ናይ ንግሆ ምስጋና ንውፍየልካ ኣለና። በዓል ብዙኅ ምሕረት ናይ ነፍሲ ፈጣሪያ ዝኾንካ ኣምላኽ፣ ቅድሚ ምፍጣር ዓለም ካብ ኣብ እተወለድካ ነመስግነካ ኣለና። ኣብ ቅዱሳኑ ዝዓርፍ ናይ በዓውቲ ቃል ኢኻ። ንስኻ ብዘየቋርጽ ምስጋናን በዓል ሰራዊት መላእኽትን ትምስገን ኢኻ። ብኢድ ዘይተፈጠርካ፣ ብኣብ ዝፈጠርካ፣ ንጹሕን ቅዱስን ዘይትምርመር ኢኻ። ናይ ምስጋናኻ ስውር ጥበብ ነገርካና መምህር ኢኻ። ዘይጠፍእ ብርሃን ኣስፋሕካና፣ ንዓኻ ምስጋናን ክብርን ቅድስናን ነቕርብ ኣለና። ኦ ጐይታ፣ ንሕና ባሮትካ ንጹሕ ምስጋና ንውፊ ኣለና፣ ህዝቢ ኸኣ ንዓኻ የመስግኑ ኣለዉ። ኪያከ ንሴብሕ እግዚኦ። ኦ ኣምላኽ ብርሃን ሕይወት ዝፈጠርካ፣ ካብ ፍጹም ጸጋ ወሃብ ጸጋ ዝኾንካ፣ ርእሰ ኣእምሮ ነፍሲ ዝፈጠረ፣ መዝገብ ጥበብ ረድኣ መንፈስ ቅዱስ ኣብ ዘሀብተም መምህር ቅዱሳንን መሠረት ዓለምን ዝኾንካ፣ ጸሎት ንጹሓን ትቕበል ወልድ ዋህድ ንዓኻ ነመስግን ኣለና። ቀዳማይ በኹሪ ናይ ኣብ ቃል ነዞም ንጽውዓካ፣ ንዓና ንኹሉ ዝኸውን ናትካ ጸጋ ዝሃብካና ንስኻ ኢኻ። ኦ ነውሪ ዘይብሉ ንጹሕ ኣቦ፣ ጻጼን ቁንቁኔን ዘየበላሽው ሃብቲ ዘለዎ፣ ነቶም ብፍጹም ልቢ ዝኣምኑኻ እትህብ፣ ንመላእኽቲ ከመስግኑ ዘፍትዎም፣ ዓለም ከይተፈጥረ ዝነበረ ዘይጠፍእ ሓላዊና ብርሃን ኢኻ። ነቲ ኣባና ዝነበረ መዝገብ ጽልመት ኣርሒቕካ ፍቓድ ኣቦኻ ኣብራህካልና፣ ካብ መዓሙቕ ጸልማት ናብ ብርሃን ኣውጻእካና፣ ካብ ሞት ኣድሒንካ ሕይወት ሃብካና፣ ካብ ባርነት ሓራ ኣውጻእካና፣ ብመስቀልካ ናብቲ ኣብ ሰማያት ዘሎ ኣቦኻ ኣቕረብካና፣ ብወንጌል መራሕካና፣ ብነቢያት እውን ናዘዝካና። ኦ ኣምላኽ፣ ባዕልኻ ኢኻ ዘቕረብካና። ስለዚ ኦ ጐይታ፣ ንሕና ባሮትካ ንዓኻ ንኣምላኽና ክንውድስን ብዘይ ምቁራጽ ኩሉ ሳዕ ከነመስግንን ብርሃን ሃበና፣ ህዝቢ እውን ንዓኻ ይውድሱ ኣለዉ። ኪያከ ንዌድስ እግዚኦ። ምስ ኣቦ ልዕሊ ኩሉ ንዝኾንካ ኢየሱስ ወዲ እግዚኣብሔር፣ ምስ ናይ ዘለዓለም መንግሥትኻ እዚ ምስጋና እዚ ንሳልሳይ ግዜ ካብ ኣፍና ነቕርብ ኣለና። ኩሉ ፍጥረት ድማ ብምርዓድን መንፈስ ፍርሃትን የመስግነካ ኣሎ። ኦ ኩሉ ነፍሲ ሩሕ፣ ኩሎም ነፍሳት ጻድቃን ብኣኻ ጸኒዖም ነብሩ። መናፍስቲ ዘምጽእዎ መዓት ማዕበላት ካባና ዘዳኻ፣ ካብ ጥፍኣት ወደብ ሕይወት ዝኾንካና ንስኻ ኢኻ። ናብቲ ናይ ዘለዓለም ተስፋ ምድሓን ዘለዎ ጸጉሪ መግበይ ዝኾንካና ንስኻ ኢኻ። ነቶም ኣብ ባሕሪ ዝጭነቑ እተድሕን፣ ነቶም ኣብ ምድረ በዳ ዘለዉ ኣብ ጸጋኻ እተሕዊ፣ ነቶም ኣብ ጽኑዕ ማእሰርቲ ዘለዉ ምሳቶም እትነብር፣ ካብ ማእሰርቲ ሞት ዝፈታሕካና፣ ንመሳኪን ዝበኽዩ ዝናዘዞም፣ ነቶም ዝጻመዉ ድማ ብመስቀሉ ዝብጀዎም፣ ነቶም ኣብኡ እተወከልና ኩሉ መዓት ካባና ዝመልስን ዘርሕቕን ንስኻ ኢኻ። ጐይታ ነቢያትን ሃዋርያትን ብሕቡእ ንዘመስግኑኻ ንዓኻ ንውድስን ነመስግነካን ኣለና። ኣብ ማኅደር ሕይወት ምእንቲ ኸነዕርፍ፣ ብኣኻ ኣሚንና ፍቓድካ እናገበርና ብትእዛዝካ ከም እንመላለስ ግበረና። ኦ ጐይታ፣ ንኵሉ ንኣሽቱን ንዓበይትን፣ ንመመሓደርን ንሕዝብን ንጓሳን ንመጓሰዩን ብምሕረትካ ሓሉ። ኦ ጐይታናን ኣምላኽናን ቡሩኽ መንግሥቲ ናትካ እዩ እሞ ቅድሚ ዓለም ምስጋና ንኣብን ንወልድን ንመንፈስ ቅዱስን ይግባእ፣ ሎምን ኵሉ ሳዕን ንውሉድ ወለዶን ዘይውዳእን ዘለዓለም ዓለም ለዓለም። ወለትውልደ ትውልድ ዘኢየኀልቅ ለዓለመ ዓለም። አሜን። ጸጋ ዘእግዚአብሔር የሀሉ ምስለ ኵልክሙ። ምስለ መንፈስከ። ሰብሖ ለአምላክ ርቱዕ። ይደሉ። አጽንዑ ሕሊና ልብክሙ። ብነ ኀበ እግዚአብሔር። አቡነ ዘበሰማያት፣ አቡነ ሰማያት፣ አቡነ ዘበሰማያት፣ ኢታብአነ እግዚኦ ውስተ መንሱት። እግዚአብሔር አብ ወሃቢ ብርሃን እዩ። ንኵሉ ዝኸውን ሓይሊ ዘለዎ፣ ንኵሉ ነፍሲውን ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ሕይወት ዝመርሕ ዘይኃልፍ ሓጐስ ዝህብ፣ ካብ መንቀብ ጸልማት ዘውጻእካና፣ ዘይረክስ ብርሃን ከኣ ኣጸገኻና። ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኵሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብምፍራህን ብምርዓድን እትልምኖ ነፍሲ ዘይጽንን፣ ቅድሚ ሓሳብ ኵሉ ዝፈልጥ፣ ቅድሚ ሕሊና ኸኣ ዝምርምር፣ ከይለመንናዮ ዘድልየና ፈሊጡ ፍቓዱ ይህበና። ብዘይ ምጥርጣር ክንጽውዖ ከሎና ዝሰምዓና ዘይምርመር ብርሃን ንጉሠ ሰራዊት ሰማያት እዩ። ናይቶም ሓዲሮም ዝነብሩ ሊቃነ መላእክት ምስጋና ማኅሌት ሰማዒ እዩ። ኦ ጐይታ ንልምነካ ኣሎና፣ ስምዓና። ንዓኻ ነመስግንን ንዓኻ ንውድስን ንዓኻ ንባርኽን ኣሎና። ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ ንሕና ባሮትካ ነመስግነካ ኣሎና። ኪያከ ንዌብሕ እግዚኦ። ኦ ጐይታ ኢየሱስ ክርስቶስ ለመናና ስምዓና። ንዓባሳት ቃል፣ ንስቡራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ዝተታሕዙ መሕወዪ፣ ንጸማማት ፈውሲ ኾንካዮም። ንሞት ዘለፎ ንጸልማት ኣሳቀዮ ብርሃን ዝፈጠረ ዘኢዓርብ ፀሐይ ዘኢይጠፍእ መብራህቲ እዩ። ኵሉ ሳዕ ኣብ ልዕሊ ቅዱሳን ዘብርህ ፀሐይ ብምድሪ ፍታው ንኵሉ ስልማት ዓለም ዝፈጠረ እዩ። ሰብ ንምድኃን ተወሊድካ ንኵሉ ተገለጽካ ንነፍሲ ዝመለስካያ ንስኻ ኢኻ። ንኵሉ ድማ በብዘለዎ ኣቐዲምካ ኃለኻ። ንመላእክት ዝፈጠርካ ኣቦ ኵሉ ገጽ ዓለም ንምድሪ ዝፈጠርካያ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዛ ዓለም ተላእከ ዘህላዌ ዘይበርስን ዘይምርመርን እዩ። ዘይረአ መንፈስነት ዘበሰርካና ንስኻ ምስጉን ኢኻ። ስምካ እውን መስተንክር እዩ። ኦ ጐይታ፣ ምእንትዚ ንሕና ባሮትካ ንውድሰካ ኣሎና። ኪያከ ንዌድስ እግዚኦ። ኦ ጐይታ፣ ነዚ ቅዱስ ምስጋና ንሳልሳይ ግዜ ናባኻ ነቕርብ ኣለና። ዘይልወጥ ናትካ እምነት ሃብካና፣ ብኡ ኸዓ ማእሰርቲ ሞት ክንስዕር ገበርካና። ካብ ሰብ መራሕቲ ክኾኑ ነቶም ብኣኻ ዝኣምኑ ቅኑዕ ሕልና ዝሃብካ ንስኻ ኢኻ። ንኵሉ ሓይሊ ጸላኢ መንፈስ ክንረግጽ ሃብካና። ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣብ ማእከልና ኾንካ ድማ ዓረቕካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም እንልምነካ እውን ኣይንከሰስ፣ ኣብ ግዜ ክስስ ኣብ ልዕሊ ጸላኢና ዳዕወት ይሃልወና። ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለም መንግሥቲ ስማዕ፣ ንመበለት ኣጸናንዕ፣ ዘኽታማት ከኣ ተቐበል፣ ብኃጢአት ንርኹስ ሕብረትካ ኣንጽህ፣ ንዓሻ ኣለብም፣ ንጥፉኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታናን ኣምላኽናን ብሩኽ መንግሥቲ ናትካ እሞ ንኵልና ጸግዒ ኩነና። እስመ ለከ እግዚኦ አምላክነ መንግሥት ብሩክ። አሜን። ጸጋሁ ለእግዚአብሔር የሃሉ ምስሌክሙ። ምስለ መንፈስከ። አእኵትዎ ለአምላክ ርቱዕ ይደሉ። መድኃኒ ነፍስናን ዝኾንካን ዘይትልወጥ ንዓኻ ንኣብ መሠረት ጥበባትን ዓቃበ ኣልባብናን ዓይኒ ልብናን ዘብራህካልና፣ ጸልማት ሕሊናና ኣርሒቕካ ብናትካ ኣእምሮ ዝኸለልካና ንስኻ ኢኻ። ነቲ ንጥፍኣት ተወፈየ ናይ ጥንሰ መስቀል ወድኻ ኣድሓንካዮ፣ ብዘይጠፍእ ከኣ ሓደስካዮ፣ ብትእዛዝካ ድማ ስሕተታት ጠፍአ። ነቲ ዝጠፍአ ደለኻዮ፣ ብሞት ወድኻ እውን ተበጀኻዮ። ኦ ጐይታ፣ ምእንትዚ ንሕና ባሮትካ ነመስግነካ ኣሎና። ንሴብሐከ እግዚኦ። ኦ ጐይታ፣ ንውድሰካ ኣሎና። ሊቃነ መላእክቲ ብዘየቋርጽ ምስጋና ማኅሌት ኵሉ ሳዕ ዘመስግኑኻ ኢኻ። ጐይታ ዘአጋእዝት ብኣኰቴትን ማኅሌትን ኵሉ ሳዕ ዘመስግኑኻ ናይ ክብሪ ምስጋና እዩ። ቅድም ምሳኻ ዝነበረ ናትካ ቃልን ናትካ ምኽርን ናትካ ጥበብን ናትካ ምጽሓን ዝለኣካ ኢኻ። ዓለም ከይተፈጥረ ምሳኻ ህልው ዝኾነ ሕይወተ ባሕርይ ሰብ ንምድሓን ብሥጋ ዝተገልጸ ቃል ካብ ባሮት ኃጢአት ሓራ ዘውፅኣና ወድኻን ፍቁርካን ጐይታና ኢየሱስ ክርስቶስ እዩ። ስለዚ ጐይታ ንሕና ባሮትካ ንውድሰካ ኣሎና። ንዌድሰከ እግዚኦ። ኣብ ሕይወት ጐይታ ንዓኻ ካብ ማዕሙቕ ልብና ንሳልሳይ ግዜ ውዳሴ ነቕርበልካ ኣለና። ነፍሰ ትሑታት ዝርኢ ንጭኑቕ መንፈስ ሸለል ዘይበለ ነቶም ዝተሰዱ ዝቕበሎምን ዝረድኦምን ነቶም ኣብ ረግረግ ኃጢአት ተዋሒጦም ዝሳቐዩ መድሓኒ ንጥሙያት ዝሓሊ ንግፉዓት ዝብቀለሎም ዓርኪ ምእመናን ንጻድቃን ዝምስክረሎም ንንጹሓን መሕደሪኦም ብጽድቂ ንዝጽውዕዎ ሰማዒ ንመበለት ከዳን ዘኽታማት ዝኣሊ ነታ ኣብ ምራር ምስጋና እምነትን ጉባኤ መንፈስን ኣብ ጸጋን ሓይልን ክትከውን ተኸለ ቤተ ክርስቲያን ቅኑዕ መርኣያ ዝህብ። ኦ ጐይታ ከይዕረፍና ኵሉ ሳዕ ንዓኻ እናወደስና ብኣምሳል መንግሥትኻ ብልባትና ንምስል ኣለና። ብኣኻን ብፍቁር ወድኻን ጐይታና ኢየሱስን ብእኡ ምስጋናን ጽንዓትን ዘለካ ንዘለዓለመ ዓለም። ዘቦቱ ለከ ስብሐት ወእኂዝ ለዓለመ ዓለም። አሜን። ስብሐት ለአብ ለዘአንቅሀነ እምክቡድ ንዋም። ይደልዎ ለአብ። ስብሐት ለወልድ ዘፈወሰነ እምጽኑዕ ሕማም። ይደልዎ ለመንፈስ። ስብሐት ለመንፈስ ቅዱስ ለዘሐወጸነ እምአርያም። ይደልዎ ለመንፈስ ቅዱስ። በኪዳነ ቃሉ ሥሉስ በአካሉ በአማኑኤል ስሙ በማርያም ወላዲቱ ይለመነና። መሓሪ አምላክ መሓረና፣ ይቅረ በሃሊ አምላክ ይቅረ በለና። መዝሙርና፣ ጸሎትና፣ መሥዋዕትና፣ ዕጣንና ኵሉ ተቐበለልና። ተቐቢልካ ድማ ገጽካ ንመርኣዪ ግበረልና። ንስኻ እትሕጐሰሉ ንኽብርኻ ንኣምልኾኻ ድማ ግበረልና። ብኢድ መላእክትኻ ሓልወና። ካብ ኣዴና ቅድስት ድንግል ማርያም በረኸት ረድኤት ክፈለና። ነፍሳተ አግብርቲከ ወአእማትከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ሀብተ ማርያም፣ ገብረ ክርስቶስ ትእማር፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምከ ይትቀደስ፣ መንግሥትከ ትምጻእ፣ ፈቃድከ በከመ በሰማይ ከማሁ ድማ ኣብ ምድሪ ይኩን። ንዕለት እንጌራና ሎሚ ሀበና፣ ንሕና ንዝበደሉና በደሎም ከም ዝኃደግናሎም በደልና ንሕደግ። ካብ ኵሉ ክፉእ ኣድኅነና እምበር ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብኅሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕት ደስ ይበልኪ፣ ኃጢኣትና ክኃድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። እግዚኦ ኣሜን። እግዚኦ፣ እግዚኦ። ጸወነ ኮንከነ ጸወነ ኮንከነ ለትውልደ ትውልድ። ለትውልደ ትውልድ። እግዚኦ ጸወነ ኮንከነ ለትውልደ ትውልድ። ወይሠርሕ ለነ ተግባረ እደዊነ። ለይኩን፣ ኣሜን። ለይኩን ብርሃኑ፣ ብርሃን ለእግዚአብሔር፣ አምላክነ ላዕሌነ። አምላክነ ላዕሌነ። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። ለይኩን ብርሃኑ ባሕብር ለእግዚአብሔር አምላክነ እግዚኦ እግዚኦ ኵነኔከ ሀቦ ኵነኔከ ሀቦ ለንጉሥ ለንጉሥ እግዚኦ ኵነኔከ ሀቦ ለንጉሥ ወይምላእ ስብሐቲሁ ኵሎ ምድረ ለይኩን ለይኩን ወይኴንን እምባሕር ወይኴንን እምባሕር እስከ ባሕር። እስከ ባሕር። ወእምአፍላግ ወእምአፍላግ እስከ አጽናፈ ዓለም። እስከ አጽናፈ ዓለም። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። ወይኴንን ኄር። እስመ ኄር እስመ ኄር ግነዩ ለእግዚአብሔር እስመ ኄር። እስመ ለዓለም ምሕረቱ። ሃሌሉያ። ሃሌሉያ። ዘይሁብ ሲሳየ። ዘይሁብ ሲሳየ። ለኵሉ። ለኵሉ። ዘሥጋ። ዘሥጋ። እስመ ለዓለም ምሕረቱ። ለዓለም ምሕረቱ። ግነዩ። ግነዩ። ለአምላከ ሰማይ። ለአምላከ ሰማይ። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። ሃሌሉያ። ዘይሁብ ሲሳየ ለኵሉ ዘሥጋ። እስመ ለዓለም ምሕረቱ። ግነዩ ለአምላከ ሰማይ። ከም ብሓድሽ ኵሉን ዝኅዝ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ንልምን ኣለና። ነውኃት ለይቲ ስለ ዝሓለወና ነመስግኖ ኣለና። ካብ ጸልማት ናብ ብርሃን፣ ካብ ጥፍኣት ናብ ህይወት፣ ካብ ድንቍርና ናብ ፍጹም ፍልጠት ኣብጺሑና እዩ። ምሉእ መዓልቲ ድማ ብኵሉ ሰላምን ጥዕናን ክሕልወናን ንህዝቡ ኸዓ ብሓይሊ መላእኽቲ ክሓጽርን ንልምኖ ኣለና። ዘለኵሉ ግብረ በረከት ሥልጣን ቦቱ እግዚአብሔር አምላክ። ሰማያት ትነብር ኣቦና፣ ስምካ ዘሰማያት ስምከ ይትቀደስ፣ መንግሥትከ ትምጻእ፣ ፈቃድከ ከመ በሰማይ ከማሁ በምድር ምድር ይኩን። ዕለት እንጌራነ ሎሚ ሀበነ፣ ንሕናኒ ዝበደሉነ በደሎሙ ከመ ዘኀደግናሎሙ፣ በደለነ አበሳነ ኅድገልና፣ ኩልና እምበር ናብ ፈተና ኣይተእትወና፣ መንግሥትን ኃይልን ክብርን ዘለዓለም ናትካ እዩ፣ አሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልአክ ሰላምታ ሰላም ለኪ፣ ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም ለኪ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኪ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ኃጢኣትና ክሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ንኹሉ ትሕዝ ጐይታ ንውሓት ለይቲ ዝሓለኻና ንስኻ ኢኻ እሞ፣ ምሉእ መዓልቲ ድማ ብኹሉ ሰላምን ምድሓንን ከም እንውዕል ግበረና። ኦ ንኹሉ ትሕዝ ጐይታ ርኅሩኅ መራሒ መልኣክካ ስደደልና፣ ከም ዕቤት ፍቕርኻ ዕረፍ በለልና፣ ከም ብዝኂ ምሕረትካ ድማ ኣበሳና ደምስስ። ካባና ንሓደኳ ካብ ጸጋኻ ውጹእን ፍሉይን ኣይትግበር፣ ምእንቲ እቲ ኣብ ልዕሌና እተሰምየ ዓቢይ ስምካ ኢልካ ይቕረ በለልናን ኣይትሕደገናን። ኣብ ቅድሜኻን ኣብ ቅድሚ ክርስቶስ ወድኻን ሞገስ ክንረክብ ሃበና፣ ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘለካ ሎምን ኩሉ ሳዕን ዘለዓለመ ዓለም። ለከ ይደሉ እግዚኦ ለከ ይደሉ እግዚኦ። ስብሐት። ስብሐት። በጽዮን በጽዮን። ለከ ይደሉ እግዚኦ ስብሐት በጽዮን። ይጸርሑ ይሴብሑ ዘይጸብሑ አርውዮ ለትለሚሃ አርውዮ ለትለሚሃ። አርውዮ ለትለሚሃ። ወአሥምሮ ለማእረራ። አሥምሮ ለማእረራ። ወበነጠብጣብከ። ወበነጠብጣብከ። ትበቍል ተፈሢሐ። ትበቍል ተፈሢሐ። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። አርውዮ ለትለሚሃ ወአሥምሮ ለማእረራ። ወበነ ጠብጣብከ ትበቍል ተፈሢሐ። ስምከ ሕያው። ስምከ ዘይመውት ሕያው ዘይድቅስ ሥጉዕ ዘይደክም ፈጣሪ ኣብ ልዕሊ ኵሉ ሥልጣን ዘሎካ ጐይታ ዘይትስወር ኣምላክ ኢኻ። ንስምካ ከመስግኑን ክውድሱን ዝፈጠርካዮም ኣብ ሰማያትን ኣብ ምድርን ዘለዉ ኵሎም ናባኻ የንቃዕርሩ ኣለዉ። ዓለም ዝኃዝካ እግዚኣብሔር ኣምላኽና ንስኻ ኢኻ። ኣኃዜ ዓለም እግዚኣብሔር ኣምላክ። ጸልዩ ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ንዕለት እንጀራና ሎሚ ሀበና፣ ንሕና ንዝበደሉና በደሎም ከም ዝኃደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድኅነና እምበር ኣብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣምላኽ፣ ኣምላኽ ሓጐስን ኣምላኽ ደስታን ኢኻ። ነዞም ሓይሊ ምስጋናኻ ኣብ ዝሓደሮ ቤተ መቕደስካ ካባኻ ስርየትን ሕይወትን ክልምኑ ጻምዮም ዝመጹ ሰብኡትን ኣንስትን ባሮትካ ጸሎቶም ተቐበል፣ ኣበሳኦም ሕደገሎም። ናብ ግብሪ ሓጢኣቶም ኣይትጠምት፣ ንስሓኦም ተቐበል፣ ጸሎቶም ከም ጥዑም መኣዛ ኣብ ቅድሜኻ ይብጻሕ። እወ ጐይታና ኣምላኽናን ትርኢ እምበር ኣይትረኣን ኢኻ። ኦ መሓሪ፣ ጠምተና፣ ተመለሰና ኸኣ። ኣብ ዘሎ ዓለምን ኣብ ዝመጽእን ክንሰግደልካን ስምካ ብሕብረት ከነኽብርን ከነመስግንን ክንውድስን ብሓደ ወድኻ ብኡ ዘለካ ምስጋናን ጽንዓትን ምስኡ ምስ መንፈስ ቅዱስን ሎምን ኵሉ ሳዕን ንዘለዓለም ዓለም። በሰንበት ቦአ ኢየሱስ ምኵራቦሙ ለአይሁድ ምህሮሙ ወይቤሎሙ አክብሩ ሰንበትየ። በሰንበት ቦአ ኢየሱስ ምኵራቦሙ ለአይሁድ በሰንበት አጋንንተ አውፅአ ወበቃሉ እለ ለምጽ አንጽሐ። በሰንበት ቦአ ኢየሱስ ምኵራቦሙ ለአይሁድ በሰንበት ወረቀ ምድረ ወገብረ ጽቡረ ወበምራቁ አሕየወ ዕውረ። በሰንበት ቦአ ኢየሱስ ምኵራቦሙ ለአይሁድ ዘይኤዝዞሙ ለደመናት ያውርዱ ዝናመ ውስተ ኵሉ ምድር። በሰንበት ቦአ ኢየሱስ ምኵራቦሙ ለአይሁድ ያውርዱ ዝናመ ውስተ ኵሉ ምድር ውስተ ፍና ኀበ ይትፈቀድ መካን። በሰንበት ቦአ ኢየሱስ። ኢየሱስ ምኵራቦሙ ለአይሁድ ውስተ ፍና ኀበ ይትፈቀድ መካን ከመ ኅቡረ ይትፈሣሕ ዘይዘርእ ወየአርር። በሰንበት ቦአ ኢየሱስ ምኵራቦሙ ለአይሁድ። ምድርኒ ርእየቶ ወአዕቈተቶ፣ ባሕርኒ ሰገደት ሎቱ። በሰንበት ቦአ ኢየሱስ ምኵራቦሙ ለአይሁድ ምህሮሙ ወይቤሎሙ አክብሩ ሰንበትየ። በሰንበት ቦአ ኢየሱስ ምኵራቦሙ ለአይሁድ። በሰንበት አጋንንተ አውፅአ ወበቃሉ እለ ለምጽ አንጽሐ። በሰንበት ቦአ ኢየሱስ ምኵራቦሙ ለአይሁድ። በሰንበት አጋንንተ ወረቀ ምድረ ወገብረ ጽቡረ ወበምራቁ አሕየወ ዕዉረ። በሰንበት ቦአ ኢየሱስ ምኵራቦሙ ለአይሁድ ዘይኤዝዞሙ ለደመናት ያውርዱ ዝናመ ውስተ ኵሉ ምድር። በሰንበት ቦአ ኢየሱስ ምኵራቦሙ ለአይሁድ ያውርዱ ዝናመ ውስተ ኵሉ ምድር። ውስተ ፍና ኀበ ይትፈቀድ መካን በሰንበት ቦአ ኢየሱስ ምኵራቦሙ ለአይሁድ። ውስተ ፍና ኀበ ይትፈቀድ መካን ከመ ኅቡረ ይትፈሣሕ ዘይዘርእ ወየአርር። በሰንበት ቦአ ኢየሱስ ምኵራቦሙ ለአይሁድ። ምድርኒ ርእየቶ ወአዕቈተቶ፣ ባሕርኒ ሰገደት ሎቱ። በስመ አብ ወወልድ ወመንፈስ ቅዱስ አሐዱ አምላክ። ስምዑ እነግረክሙ አኀውየ ፍቁራን ወልደ ቤተ ክርስቲያን፣ እግዚአብሔር ይባርክክሙ። ወአርባዕቱ አልባቢክሙ ለሰማያት አምሪሃ ለእግዝእትነ ማርያም ወላዲተ አምላክ ዘኢይክሉ ሰማያውያን ወምድራውያን ፈጽሞ ውዳሴሃ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። እምቅድመ ተአምር ይትነበብ ወይስምዑ ሕዝብ በእዝነ ልቡና ስምዑ በአእዛኒክሙ አንብሩ በልብክሙ ዕበያ ወክብራ ወውዳሴሃ ለእግዝእትነ ማርያም ዘዕብራይስጥ ማሪሃ። ማርያም ብሂል መርሕ ለመንግሥተ ሰማያት እግዝእትነ ማርያም ለቅድመ ዓለም በእንተ አምላክ በእንተ እግዝእትነ ማርያም ተገብረ ኩሉ ዓለም በእንተ እግዝእትነ ማርያም ተፈጥሮ አዳም ወሔዋን። ሕይወትየ ይቤላ አዳም ለብእሲቱ አእመርኩ ከመ ትወፅእ እግዝእቱ እምሐቌሁ ወእምከርሠ ብእሲቱ። ምክርታ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኩሉ አይ እዝን ዘሰምዐቶ አይ ልብ ዘይክል አግምሮቶ አይ ሕሊና ዘይክል ሐልዮቶ ወአብጽሖቶ። ወባሕቱ ንእሽትነ ነገርኩ መጠነ ተክህለነ እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኃ አምሳላት ሥርዓት። ወሥርወ ውልደታ ለእግዝእትነ ማርያም ቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ እስመ አቡሃ ኢያቄም ወስመ ወላዲታ ሐና። ለመኑ ተውህቦ ተደንግሎ እምውሉደ ሰብእ ለመላእክት ተክህሎ ድንጋሌ ሕሊና እስመ አበሱ ወተዋረዱ እምድኅረ ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ ወመኑ ከመ እግዝእትነ ማርያም ዘኮነ ቤታ ለመንፈስ ቅዱስ ወመኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤታ ለመንፈስ ቅዱስ። ይትከሀለነ ነቢብ ለሰብእ ምልአ ኃጢአት አልቦ ዘጾረ እሳት ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽር እመላእክት፣ እግዝእትነ ማርያም ተዐቢ እምኵሎን አንስት። ኅሊናሃ ለእግዝእትነ ማርያም ለአምላክ ወኩሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ እምንጽሕና፣ እግዝእትነ ማርያም ኮነቶ ለአምላክ ቤተ ክርስቲያን፣ እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት፣ እግዝእትነ ማርያም ስብክት በሐዋርያት፣ እግዝእትነ ማርያም ውድስት በልሳነ ኩሉ ፍጥረት። አክርዋ ውሉደ ቤተ ክርስቲያን እስመ ኢትቤልያክሙ ለኃጥኣን ወወሃቢተ ጸጋ ለዘይትለአካ ሠናይ መልእክት ተአመንዋ በኩሉ ልብክሙ እንዘ ኢትናፈቁ እስመ ይእቲ መድኃኒትክሙ። ቅድመ ሥዕላ ስግዱ ወይቤሉ ኩሎሙ መላእክተ ሰማይ እሰግድ ለኪ እሰግድ ለኪ እሰግድ ለኪ ወእዌድሰኪ ኦ እግዝእትየ ማርያም። በከመ ወደሰኪ ዮሐንስ አፈወርቅ በድርሳኑ ተፈሥሒ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሠ ለበግዕ ግኑፈ ወረከቦ ፀሪሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ዘአስረ እምኔኪ እግዚአብሔር ቃል ዘኀደረ በቅዱሳኑ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትመለክ እምኔኪ ቃል ዘንሰግድ ሎቱ ምስለ አብ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያነ። ተፈሥሒ ኦ እግዝእትየ ማርያም ዘወለድኪ ለአማኑኤል ዘአቅመ ኢትትመለኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም እንተ ወለድኪ አምላከ እንዘ ኢይትኔሰት መሠረተ ማኅፀንኪ። ሰላም ለኪ እግዝእትየ ማርያም እንተ ወለድኪ አምላከ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማይ ሕክምናኪ ወተሰመይኪ እሞ አመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል ክልኤ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ሰማዕያን ወአንባብያን ለዓለመ ዓለም አሜን። ዘከመ ዜነወ ዮሐንስ ወልደ ነጎድጓድ እንዘ ይኤምም መግነዘ እንተ ላዕሌሃ ይቤ አንሰ ርኢክዎ ለእግዚእነ ኢየሱስ ክርስቶስ እንዘ ይኤምሆ ለመግነዝ እንተ ላዕሌሃ ምዕራተ ብዙኃተ ወኩሎሙ ቅዱሳን እለ ይሬእይዎ ወያነክርዎ እምነገረ ኑዛዜ። ይብላ ለወላዲቱ ሰላም ለኪ ወላዲትየ ወእምየ ደሴት ሠናይት ወኅሪት ፈድፋደ እምሰማያውያን ወምድራውያን። ሰላም ለሐመር እንተ ነበርኩ ውስቴታ ተስዓተ አውራኀ። ሰላም ለማርያም ወላዲትየ ሰማይ ዳግሚት እንተ ኀደርኩ ውስቴታ በዲበ ምድር። ሰላም ለወላዲትየ እንተ ይእቲ ትትሌዐል ወተዐቢ እምኩሉ ወመክብቦሙ ለደቂቀ እጓለ እመሕያው። ሰላም ለመንበር ስብሐት ዘነበርኩ አነ ዲቤሃ እሉ እሙንቱ መዝራዕቲሃ ለንጽሕት። ሰላም ለኪ ገነተ ዘኢተመጠወ አሐዱኒ እምፍሬያቲሃ ጥዑማት ዘእንበለ አነ ዘውእቱ ሐሊብ ነባቢ። ወበከመ ሐመምኪ ምስሌየ ኦ ወላዲትየ ድንግል ናሁ ይእዜኒ ተፈሥሒ በውስተ መካናተ ዕረፍት እስከ ለዓለም። ወበከመ አንቲ ጾርኪዮ ምስሌየ ድካማተ ወሕማማተ በሥጋኪ ዲበ ምድር ንሥኢ ህየንቴሆሙ ትፍሥሕተ እስከ ለዓለም በውስተ መንግሥተ ሰማያት። ለእመ ኮንኪ ተደፈንኪ በሥጋኪ ውስተ ምድር ተንሥኢ ወይእዜኒ ከመ አዕረግኪ ምስሌየ ውስተ ሰማያት። ወለእመ ሖርኪ ምስሌየ ውስተ ምድረ ግብጽ በዝንቱ ሥጋ ዘጾርክኒ በመዝራዕትኪ ተንሥኢ ይእዜ አብጽሕኪ ኀበ ልዑላን ሰማያት ወኀበ ጾታተ ኪሩቤል። ወለእመ ኮነ ርኅብኪ አንቲ በሥጋ ኦ ወላዲትየ ፍቅርት እንተ በአማን ናሁኬ አዕረጉኪ ኀበ ምድረ ፍሥሐ ወተድላ እስከ ለዓለም። ወለእመ ኮነ ናሁ መልአ ልብኪ እምድንጋጼ ምስሌየ በዝንቱ ሥጋ ወአንቲ እንዘ ትጐይዪ ምስሌየ እመካን ውስተ መካን ተንሥኢ ይእዜ ኀበ መካነ ዕረፍት ውስተ ኢየሩሳሌም ልዑላዊት ሀገርየ ኀበ አልቦ ሞት ወሐዘን ወሕማም ወድካም። ወለእመ ኮኑ አዕይንትኪ ጽጉባነ ብካይ ወሐዘን ሶበ ኮንኪ ዲበ ዝንቱ ዝኅር አፍአ እምኔሁ እንተ በከዩ። ናሁ ይእዜ መሰናቅል ወኪሩቤል ወይዜምሩ በቅድሜኪ በውስተ ሰማያት። ወዘንተ ብሂሎ መድኅን ይናዝዝ ሥጋሃ ለወላዲቱ ድንግል መንክር ጥቀ ዕበየ ክብራ ወመድምም ስብሐቲሃ ዘከመ ወደሳ ወልዳ አመ ዕርገታ በሥጋ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። በረከታቲሃ ለዛቲ እግዝእትነ ቅድስት ማርያም ወላዲተ መድኃኒነ። ሃሌሉያ፣ ሃሌሉያ፣ ሃሌሉያ። የሀሉ ላዕለ ኩልነ። ሃሌሉያ። በብዝኀ ምሕረትኪ ማርያም አድኅንነ በተአምርኪ ናዛዚትነ እምሐዘን ወኃይለ ውርዝትነ እምርስዓን በመዋዕልኪ ተጸውረ ብሉየ መዋዕለ ሕፃን። ኦ ማርያም ተስፋ ለቅቡጻን በጊዜ ጸሎት ወዕጣን በጊዜ ንጹሕ ቁርባን። ለናዙዘትነኒ ውስተ ዝ መካን። ወላዲተ አምላክ ማርያም እንበለ ሰብሳብ ወሩካቤ በይነ ዘአቅረብኩ ለኪ ዕሲተ ቃለ ይባቤ ፈትሕት እሙ በረከተ አቡኪ መሐልኩ ለነዳይ ብእሲ ወለዘረከቦ ኅብስተ ከፈትሕ። ኢሳይያስ ይቤ ስብሐት ለኪ ማርያም። በኍልቈ መላእክት ዘአርያም። ስብሐት ለኪ ማርያም። በኍልቈ ጻድቃን ዘገዳም። ስብሐት ለኪ ማርያም። በኍልቈ ርዱአቱ ለሕዝናት ይደሉ ለተአምርኪ ወበተአምርኪ ተፈሥሐ ኩሉ ዓለም። ዓለም ብምልኣ ምድሪ ብስፍሓ ካብ ኣዴና ቅድስት ድንግል ማርያም በረኸት ረድኤት ክፈላ። ኣዴና ቅድስት ድንግል ማርያም ከምቶም ቅድሚ ሕጂ ናብ ወድኺ ዘማለድክሎም ኣማልድልና፣ ከምቶም ዝለመንክሎም ለምንልና፣ ከምቶም ጸግዒ ዝኾንክዮም ንዓና ድማ ጸግዒ ኩንና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ሀብተ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኩሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ንሕና ንዝበደሉና በደሎም ከም ዝሓደግናሎም በደልና ኣበሳና ሕደገልና። ከምኡ መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ሰላም ለኪ፣ ብሕሊናኺ ድንግል ኢኺ፣ ብሥጋኺ ድንግል ኢኺ። ኣደ እግዚኣብሔር ጎይታ ሰራዊት ሰላም ለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ሚካኤል ርድአነ በጸሎትከ ተማኅፀነ አርዌ ጅጉዕ ይምዐነ ወኢይምስጠነ እምነ ገነቱ ዘሄዶ ለአዳም አቡነ። ተአምሪሁ ለመልአክ ክቡር ሚካኤል ሊቀ መላእክት ዘስዑል በነደ እሳት ለዋሕድ ሐራሁ ለልዑል ማዕርጊሁ ሙሐዘ ቅዳሴ ከናፍሪሁ ቀለምጽጸ እሳት ዘይነጥር እምአፉሁ አፍሃመ መብረቅ ውሳጤሁ ወነበልባል ርሱን አልባሲሁ ሰይፈ ሥላሴ እኁዝ በእዴሁ በዘቦቱ ይትዐጸዱ ግሙናነ መንፈስ ሠራዊተ ቤልሆር አጋንንቲሁ ወለነኒ ለኵልነ ውሉደ ጥምቀት እለ አመነ በትንብልናሁ ይትመሐፀነነ ኀቤሁ ወይትኖለወነ ምስለ እሊአሁ የሐውጸነ ለለ ጽባሑ ወይባርከነ ሰፊሖ እደዊሁ ወይሰውረነ በወልታ ትንብልናሁ ከመ ይንድፉነ ለጸላኢ አሕፃሁ ወይክድነነ በጽላሎተ ክነፊሁ ከመ ንድኀን ለዓለም እምእከያቲሁ እምይእዜ ወእስከ ነፍስ ደኃሪት ወበኵሉ አዝማን ወዓመታቲሁ። ወፈድፋደሰ ለጸሐፌ ተአምሪሁ ይክድኖ በጽላሎተ ክነፊሁ ለዓለም ወለዓለመ ዓለም። ተብህለ ከመ ሀሎ አሐዱ ብእሲ ክርስቲያናዊ ወኮነ በአሐቲ ሀገር በመዋዕል አመ በዓሉ ለመልአክ ክቡር ሚካኤል ሊቀ መላእክት እንዘ ሀሎ ኀበ ኤጲስቆጶስ ምስለ ካህናት ወዲያቆናት ውስተ ቤተ ክርስቲያን በጊዜ ቍርባን ወሕዝብኒ ውሑዳን እምክርስቲያን ቅዉማን በአፍአ በጊዜ ቅዳሴ ለተመጥዎ ቍርባን። እንዘ ከመዝ ሀለዉ በከመ ሥርዓተ ሕግ ዘልማድ ወሶበ በጽሐ ኀበ ዘይትነበብ ቃለ ወንጌለ መንግሥቱ ለወልድ ዋሕድ መጽአ ኀቤሁ ብእሲ ዘቦቱ መንፈስ ርኩስ ወነበረ እምትካት እንዘ ይትኴነን በሥቃይ ወደዌ ዕፁብ ብዙኀ እምአጋንንት እኩያን ወቦአ ውስተ ቤተ ክርስቲያን። እንዘ ሀለዉ ከመዝ በኵሉ ሕዝብ ይኔጽርዎ ወአውየወ ወከልሐ በዐቢይ ቃል እንዘ ይብል ናሁ ሰደድከኒ ወአውፃእከኒ እማኅደርየ ወሀሎኩ እንዘ አንጌጊ እስከ ይእዜ ምስለ ኵሎሙ አብያጽየ ኃጥእየ ምዕራፈ ኀበ አአቱ ወአኀድር። ኦ ሊቀ መላእክት አይቴኑ አሐውር እመንፈስከ ወአይቴ እጐይይ እምቅድመ ገጽከ ወአልቦ ኀበ ናመሥጥ እምእዴከ። ናሁ ሰደድከነ እምኵለሄ እምታሕተ ሰማይ ወምድር ኀበ ተሰምየ ስምከ ወኀበ ተገብረ ተዝካርከ ወኀበ ተሐንጸ መርጡልከ ወቤተ ክርስቲያንከ ወውስተ ኵሉ ኃጣእነ እንከ ምክንያተ በዘንተ። እንዘ ይብል በልዑል ቃል ውእቱ መንፈስ ርኩስ በቅድመ ጉባኤ ቤተ ክርስቲያን። አሜሃ ይእተ አሚረ መጽአ ቅዱስ ሚካኤል ሊቀ መላእክት ወወረደ እምላዕለ ሰማይ ወአስተርአየ ሶቤሃ እንዘ ይለብስ ብርሃነ ወይትዐጸብ መብረቀ ስብሐት እኂዞ በትረ ወርቅ በእዴሁ በአርአያ ትእምርተ መስቀል። ወአኀዞ ሶቤሃ ለውእቱ ሰይጣን መንፈስ ርኩስ ዘየኀድር ላዕለ ብእሲ ወሰቀሎ መልዕልተ ውእቱ ምሥዋዕ ዲበ ምስአል ውስተ መርጡል ለቤተ ክርስቲያን በፀጋመ ምሥዋዕ። ወአኀዘ ይዝብጦ በውእቱ በትረ መስቀል ዘውስተ እዴሁ ወጸርሐ ሰይጣነ ሶቤሃ ወከልሐ በዐቢይ ቃል ወአውየወ እንዘ ይብል ወይ ሊተ አሌ ሊተ ዘኮንኩ እኁዘ ውስተ እዴከ በምንትኑመ ዘአመስጥ እምእዴከ። አበስኩ ኦ ሊቀ መላእክት ሚካኤል ወደፈርኩ በዊአ ውስተ መርጡልከ ወባሕቱ አምሕለከ በዘወሀበከ ሥልጣነ ወዘንተ ክብረ ዐቢየ ከመ ትምሐረኒ ወትኅድገኒ እሑር። ወአነኒ እምሕል ለከ ከመ እምይእዜ ኢይትመየጥ ወኢይድግም በዊአ ውስተ መርጡልከ ወኀበ ኵሉ መካን ዘይሰመይ ስምከ ወኀበ ይትገበር ተዝካርከ ወይትአመን በጸሎትከ። ወዘንተ ብሂሎ ወፅአ እምቤተ ክርስቲያን ወሖረ በፍርሃት ወበኀሣር ዐቢይ እንዘ ይኔጽርዎ ኵሉ ሕዝብ። ወእምዝ ሐይወ ውእቱ ብእሲ ወኮነ ጥዑየ ወአእኰቶ ለእግዚአብሔር ወለቅዱስ ሚካኤል ሊቀ መላእክት ወነበረ እንዘ ይትለአክ ወይትቀነይ ለቤተ ክርስቲያኑ ለመልአክ ክቡር ሚካኤል ሊቀ መላእክት በኵሉ መዋዕለ ሕይወቱ እስከ አመ አዕረፈ ወቦአ ውስተ መንግሥተ ሰማያት በአሚነ ዚአሁ ትንብልናሁ ለሚካኤል ሊቀ መላእክት መልአከ ሣህል ወምሕረት ወለነኒ ለኵልነ እለ አመነ በጸሎተ ዚአሁ በስእለተ አፉሁ በትንብልናሁ ያድኅነነ እመስጤማ ወእምአጋንንቲሁ ወይፈውሰነ እምደዌ ነፍስነ ወሥጋነ ወደዮ ዲበ ቍስልነ ጥዒና ቅዳሴሁ ከመ ንሕየው በጸጋሁ ወያብዝኅ ስኢለ በእንቲአነ ምስለ ኵሎሙ አብያጺሁ አርእስተ እሳት ኪሩባውያን መብረቀ ስብሐት እለ ይትሞጥሑ ይነፍንፍ ዲቤነ ጠለ ሣህል ዘምሉእ ረባሑ እምኀበ መሐሪ ዘአርያም ጽርሑ ወይትዐወቅ ጥንተ ክዋኔሁ ዘኅቡእ ህላዌሁ ወኢያርሕቀነ እምኔሁ ምሕረተ ዚአሁ ወፈድፋደሰ ለዘያነብብ ተአምሪሁ ይኩነነ ረድኤተ ወትንብልና ወያዕርፍ ነፍሳተ አግብርቲሁ ወአእማቲሁ ወልደ ሚካኤል ወልደ ሚካኤል ወልደ አረጋዊ ገብረ መድኅን ሀብተ ማርያም ገብረ ክርስቶስ ትእማር ወለተ ቅዱሳን ዓምደ ማርያም ለዓለመ ዓለም አሜን። ቀስተ ኪዳንከ ጽኑዕ ዘይባልሕ እመከራ መክቡቦሙ አንተ ለትጉሃነ ሰማይ ሐራ ቅዱስ ሚካኤል ድሙጸ ስብሐት ከመ እንዚራ። ሰደኒ በአክናፊከ ውስተ ዶማዊት ደብተራ ኀበ ሀለዉ ኤልያስ ወዕዝራ። ሰአለነ ቅዱስ ሚካኤል ቅድመ መንበሩ ለልዑል። ካብ ቅዱስ ሚካኤል በረኸት ረድኤት ክፈለና። ከምቶም ቅድሚ ሕጂ መልኣክካ ቅዱስ ሚካኤል ልኢኽካ ካብ ነፍሲ ጥፍኣት ካብ ስጋ ጉድኣት ዝሓለኻዮም፣ ንዓና ድማ መልኣክካ ቅዱስ ሚካኤል ልኢኽካ ካብ ነፍሲ ጥፍኣት ካብ ስጋ ጉድኣት ሓልወና። ነፍሳተ አግብርቲከ ወአእማቲከ ወልደ ሚካኤል ወልደ ሚካኤል ወልደ አረጋዊ ገብረ መድኅን ሀብተ ማርያም ገብረ ክርስቶስ ትእማር ወለተ ቅዱሳን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ድማ ኣጸናንዓልና ንበል። ኣቡነ ዘበሰማያት። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልና ኣበሳና ሕደገልና። ካብ ኩሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለኣለም ናትካ እዩ እሞ ኣሜን። በሰላም ኦ እግዝእትየ ማርያም፣ ብናይ ቅዱስ ገብርኤል መልኣኽ ሰላምታ ሰላም ለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ። ኦ ፍሥሕት፣ ደስ ይበልኪ፣ ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኢየሱስ ክርስቶስ ጥዑመ ስም ለዘይጼውዖ፣ ኢየሱስ ክርስቶስ ኅብስተ መድኃኒት ለዘይበልዖ፣ ኢየሱስ ክርስቶስ ጽዋዐ መድኃኒት ለዘይጸምኦ፣ ከመ ይባርኩነ ይፈኑ አርዳኦ፣ ለጸባኢነ ይጽብኦ ወልደ አቡሁ ነሢኦ። ኢየሱስ ክርስቶስ ዘአጽልእቲሁ ምስሌሁ፣ መስቀለ ሞቱ ቅድሜሁ፣ ዐዘቅተ ወይን ገቦሁ፣ ቍርባነ አምልኮ ሥጋሁ፣ ያብአነ ቤተ መርዓሁ ውስተ ደብተራሁ፣ ኀበ ይትጋብኡ ለምሳሕ ለሥርግዋን ሐራሁ። ለጥብሐ ሥጋከ ንሴሰዮ ወለነቅዐ ደምከ ንረውዮ፣ ኢየሱስ ክርስቶስ በግዕ ዘቀራንዮ፣ ለላህይከ ንትመነይ ከመ ንርአዮ፣ ዝተስሕሐ ሱራፊ ለስእለተ ነደዮ፣ በሕማም ወሞትከ አምላካዊ ለቍስልና አጥዕዮ። ለጥብሐ ሥጋከ ንጸግቦ ወለነቅዐ ደምከ ንሰርቦ፣ ኢየሱስ ክርስቶስ ምስካይ ለዘዐጸቦ፣ አይሁዳዊ ከሓዲ አሚነ ሥላሴ ዘአልቦ፣ ኢተወልደ እማርያም ዘይቤለከ እመ ቦ፣ አህጉራተ ዓለም ለይሁድ ከመ ከልብ ርሒቦ። ዘተወልደ አርዊ ገብረ መድኅን ሀብተ ማርያም ገብረ ክርስቶስ ትማር ወለተ ቅዱሳን አመፀ ማርያም ለዓለመ ዓለም አሜን። ወሀሎ አሐዱ ብእሲ በኢየሩሳሌም ዘስሙ ስምዖን ወውእቱ ጻድቅ ወየዋህ ወይሴፎ ይርአይ መድኃኒቶሙ ወፍሥሓሆሙ ለእስራኤል ወመንፈስ ቅዱስ ላዕሌሁ። ወአርአዮ መንፈስ ቅዱስ ከመ ኢይመውት ዘእንበለ ይርአይ መሲሖ ለእግዚአብሔር። ወወሰዶ መንፈስ ምኵራበ። ወሶበ አብእዎ አዝማዲሁ ለሕፃን ኢየሱስ ከመ ይግበሩ ሎቱ ዘበሕጉ ተወክፎ ውእቱኒ ወአንበሮ ውስተ ሕፅኑ ወባረኮ ለእግዚአብሔር ወይቤ፦ ይእዜ ትሠርሖ ለገብርከ በሰላም እግዚኦ በከመ አዘዝከ። እስመ ርእያ አዕይንትየ አድኅኖተከ ዘአስተዳሎከ ቅድመ ኵሉ ሕዝብከ ከመ ትክሥት ብርሃነ ለአሕዛብ ወክብረ ለሕዝብከ እስራኤል። ወዮሴፍሰ ወእሙ ያነክሩ በእንተ ዘይነበብ ላዕሌሁ። ወባረኮሙ ስምዖን ወይቤላ ለእሙ ማርያም፦ ናሁ ዝንቱ ሕፃን ሥዩም ለጽድቀቶሙ ወለተንሥኦቶሙ ለብዙኃን እምውስተ እስራኤል ወለትምህርት በዘይትወቀሱ ወለኪሰ ይበውእ ውስተ ልብኪ ኵናተ ኑፋቄ ከመ ይክሥት ሕሊና ልቦሙ ለብዙኃን። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አመ ትመጽእ ለኖኅ ምስለ ደመ ጎቦ ወአእጋር አማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ እግዚአ ሰማያት ወምድር። ተዐገሥኩ በእንቲአየ ተኰርዖትከ በበትር ወተሰይጦትከ ከመ ገርብ በኅዳጥ ብሩር። ሃሌ ሉያ። በሣህለ ምሕረትከ ኢየሱስ አድኅነነ እምተሀጕሎ ሥጋ ወነፍስ። ስብሐት ለከ ኢየሱስ በአፈ ኵሉ ውዱስ። ስብሐት ለከ ኢየሱስ ቅዳሴ ሥጋ ወነፍስ። ስብሐት ለከ ኢየሱስ ዘኢትሰዓር ንጉሥ። ስብሐት ለከ ኢየሱስ ቃለ አብ ቅዱስ። ጐይታናን ኣምላኽናን መድሓኒናን ኢየሱስ ክርስቶስ ቅዱስ ኢኻ እሞ ቀድሰና፣ ንጹሕ ኢኻ እሞ ኣንጽሃና፣ ከምቶም ዝተዓረቅካዮም ተዓረቐና፣ ከምቶም ብዓይኒ ምሕረትካ ዝጠመትካዮም ንዓና ድማ ብዓይኒ ምሕረትካ ጠምተና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድኅን፣ ሃብተ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኵሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልና ኣበሳና ሕደገልና፣ ካብ ኵሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣኽ ሰላምታ ሰላም ለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣሎኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምነልና ንዘለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። አባ ባርከን። እግዚአብሔር ልዑል ይባርከ ወያብርህ ገጾ ላዕሌከ። እግዚአብሔር ልዑል ይባርከ ወያብርህ ገጾ ላዕሌከ። እግዚአብሔር ልዑል ይባርከ ወያብርህ ገጾ ላዕሌከ። እግዚአብሔር ይታመስ። እግዚአብሔር ልዑል ይባርከ ወያብርህ ገጾ ላዕሌከ። እግዚአብሔር ይታመስ። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። እግዚአብሔር ልዑል ይባርከ ወያብርህ ገጾ ላዕሌከ። እግዚአብሔር ይታመስ። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። ለአብ ወወልድ ወመንፈስ አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። እግዚአብሔር ልዑል ይባርክኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። እግዚአብሔር ልዑል ይባርክኪ ወያዐርግ ጽላሎኪ፣ እግዚአብሔር ይፍታሕ አመ ሥርዓትኪ። በከመ አንኀልካ ቅድመ ጥቅማ ለኢያሪኮ በእደ ኢያሱ ገብርከ ከማሁ አንሕል ጥቅመ ኃጢአትየ ወኃጢአተ ኵሉ ሕዝብከ። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ጥሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ። ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። በከመ አንኀልካ ቅድመ ጥቅማ ለኢያሪኮ በእደ ኢያሱ ገብርከ ከማሁ አንኅል ጥቅማ ኃጢአትየ ወኃጢአተ ኵሉ ሕዝብከ። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። እግዚአብሔር ልዑል ይባርከ ወይርግጾ ላዕሌከ እግዚአብሔር ይፍታ እማእሰረ ኃጢአት። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ። ወመንፈስ ቅዱስ ዕሩይ ሥሉስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። እግዚአብሔር ልዑል ይባርክኪ፣ እግዚአብሔር ይፍታ እማእሰረ፣ እግዚአብሔር ልዑል ይባርክኪ ወያዕርጎ ጸላኢ ለኪ፣ እግዚአብሔር ይፍታ እማእሰረ ኃጢአት። እግዚአብሔር ልዑል ይባርክኪ ወያዕርጎ ጸላኢ ለኪ፣ እግዚአብሔር ይፍታ እማእሰረ ኃጢአት። እግዚአብሔር ልዑል ይባርክኪ ወያዕርጎ ጸላኢ ለኪ፣ እግዚአብሔር ይፍታ እማእሰረ ኃጢአት። እግዚአብሔር ልዑል ይባርክኪ ወያዕርጎ ጸላኢ ለኪ፣ እግዚአብሔር ይፍታ እማእሰረ ኃጢአት። እግዚአብሔር ልዑል ይባርክኪ ወያዕርጎ ጸላኢ ለኪ፣ እግዚአብሔር ይፍታ እማእሰረ ኃጢአት። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። በከመ አንኀልካ ቅድመ ጥቅማ ለኢያሪኮ በእደ ኢያሱ ገብርከ ከማሁ አንህል ጥቅመ ኃጢአትየ ወኃጢአተ ኵሉ ሕዝብከ። አሜን። ሃሌሉያ፣ ተሣሃለኒ እግዚኦ ተሣሃለኒ፣ እስመ ኪያከ ተወከለት ነፍስየ። ሃሌሉያ፣ ተሣሃለኒ እግዚኦ ተሣሃለኒ፣ እስመ ሃሌሉያ፣ ተሣሃለኒ እግዚኦ ተሣሃለኒ፣ እስመ ኪያከ ተወከለት ነፍስየ። ስብሐት ወውዳሴ ስብሐት ወውዳሴ። ስብሐት ወውዳሴ። እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። ወልደ ሚካኤል፣ ወልደ ሚካኤል፣ ወልደ አረጋዊ ገብረ መድኅን አምደ ማርያም ገብረ ክርስቶስ ትእማር ወለተ ቅዱሳን ነፍሰ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ኣብ ሐዘን ዘለዉ ድማ ኣጸናንዓልና፣ ከምቲ ንሐዋርያት ዝመሃርካዮም ኣብ ሰማያት እትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልና ሕደገልና፣ ካብ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ሃሌ ሉያ። ወስረይ ላቲ ለነፍስየ እስመ አበስኩ ለከ እግዚኦ። ሃሌ ሉያ። ወስረይ ላቲ እግዚኦ እስመ አበስኩ ለከ። ሃሌ ሉያ። ወስረይ ላቲ ለነፍስየ እስመ አበስኩ ለከ እግዚኦ። ስብሐት ወውዳሴ ለአምላከ ነቢይ ሙሴ። ስብሐት ወውዳሴ። ስብሐት ወውዳሴ ለአምላከ ነቢይ ሙሴ። እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። ወልደ ሚካኤል፣ ወልደ ሚካኤል፣ ወልደ አረጋዊ ገብረ መድኅን አምደ ማርያም ገብረ ክርስቶስ ትእማር ወለተ ቅዱሳን ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ብሓዘን ዘለዉ ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም ለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ሃሌ ሃሌ ሉያ ሃሌ ሉያ። ኣርእየኒ ገጸከ፣ ኣርእየኒ ገጸከ ወአስምዐኒ ቃለከ፣ ነፍስየ ኀሠሠት ጥቀ። ሃሌ ሃሌ ሉያ ሃሌ ሉያ። ኣርእየኒ ገጸከ፣ ኣርእየኒ ገጸከ ወአስምዐኒ ቃለከ፣ ነፍስየ ኀሠሠት ኪያከ። ሃሌ ሃሌ ሉያ ሃሌ ሉያ። ኣርእየኒ ገጸከ፣ ኣርእየኒ ገጸከ ወአስምዐኒ ቃለከ፣ ነፍስየ ኀሠሠት ኪያከ። ለከ። ነፍስየ ኀሠሠት ጥቀ። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዓኒ ቃለከ። ነፍስየ ኀሠሠት። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዓኒ ቃለከ። ነፍስየ ኀሠሠት ጥቀ። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዓኒ ቃለከ። ነፍስየ ኀሠሠት። ስብሐት ወውዳሴ። ስብሐት ወውዳሴ። እግዚኦ አዕርፍ። እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። ወልደ ሚካኤል፣ ወልደ ሚካኤል፣ ወልደ አረጋዊ ገብረ መድኅን ዓምደ ማርያም ገብረ ክርስቶስ ትእማር ወለተ ቅዱሳን ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ሕዙናን ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ኵሉ ክፉእ ኣድኅነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ክሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ወካዕበ ናስተበቍዕ ዘኵሎ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ እለ ኖሙ አግብርቲከ ወአእማቲከ ከመ ነፍሶሙ ያግዕዙ ውስተ መካን ስዑር ወሀቦሙ ማየ ዕረፍት ወያኅብእ አንሥኦ ሥጋሆሙ። በዘባቲ ሠርዐ ዕለተ በዘኢይትሔሰው ተስፋሁ ዘበሰማያት መንግሥተ ክፍል ሎሙ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ ዘለዕረፍት ሥልጣን ቦቱ እግዚአብሔር አምላክነ። ጸልዩ በእንተ እለ ኖሙ እግዚኦ ለነፍሳተ አግብርቲከ ወአእማቲከ መሐራ እግዚኦ። ለነፍሳተ አግብርቲከ ወአእማቲከ መሐራ ወተሠሃላ ለነፍሳተ አግብርቲከ ወአእማቲከ። ኦ ኵሉ ትሑት እግዚኣብሔር ኣምላኽና፣ ምእንቲ ዝሞቱ ኣቦታትናን ኣዴታትናን ኣሕዋትናን ኣሓትናን ንልምነካን ንማልደካን ኣለና። ናብ ዝለምለመ ቦታን ናብ ናይ ዘለዓለም ሕይወትን ነፍሶም ዕረፍቲ ክትህብ፣ በታ ንትንሣኤ ዝመደብካያ ዕለት ከኣ ሥጋኦም ብኅብረት ከተተንሥእ፣ በቲ ዘይሕሶ ተስፋኻ ድማ መንግሥተ ሰማይ ከተውርሶም ንልምነካ ኣለና። በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ መሐራ እግዚኦ ለነፍሳተ አግብርቲከ ወአእማቲከ። መሐራ እግዚኦ ለነፍሳተ አግብርቲከ ወአእማቲከ መሐራ ወተሠሃላ ለነፍሳተ አግብርቲከ ወአእማቲከ። መገዲ ነፍሶም ሓራ ጌርካ ብዘይ ምክልኻልን ብዘይ ክፍኣትን ሃቦም። ሥጋኦም ከኣ በቲ ዝድለ ግዜ ኣሕቢርካ ኣተንሥእ። ናይ ሰማያት መንግሥትኻ ድማ ኣውርሶም። በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ መሐራ እግዚኦ ለነፍሳተ አግብርቲከ ወአእማቲከ መሐራ እግዚኦ። ለነፍሳተ አግብርቲከ ወአእማቲከ መሐራ ወተሠሃላ ለነፍሳተ አግብርቲከ። ወእንዘ ተዐሲ ዕሴተ ሠናየ ዘዓይን ርእየ ወእዝን ኢሰምዐ ውስተ ልበ ሰብእ ዘኢተኀለየ ወኢዐርገ መጠነ አስተዳሎከ አንተ እግዚአብሔር ለእለ ያፈቅሩከ መናህየ ወመናዝዘ ለሰብኦሙ ፈኑ። መናህየ። ሰብኦሙ ፈኑ። መናሕየ ወመናዝዘ ለሰብኦሙ መናሕየ ወመናዝዘ ለሰብኦሙ ፈኑ። መናሕየ ወመናዝዘ ለሰብኦሙ ፈኑ። ከዊነከ ክፍል በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም። አሜን። ሰላመ አብ ወወልድ ወመንፈስ ቅዱስ ወፍቅራ ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ወትረ ኢይርሐቅ እምኔነ ወእምነ ኩልክሙ። እግዚኦ መሐረነ ክርስቶስ። እግዚኦ። እግዚኦ መሐረነ ክርስቶስ። እግዚኦ። እግዚኦ መሐረነ ክርስቶስ። እግዚኦ። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። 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 እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ። እግዚኦ መሐራ ወረሰያ ድሉተ ለመንግሥተ ሰማያት። ኦ ሥሉስ ቅዱስ መሐረነ። ኦ ሥሉስ ቅዱስ መሐከነ። ኦ ሥሉስ ቅዱስ ተሣሃለነ። ጸጋ ዘተመላእኪ ኦ ድንግል ማርያም ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። እግዚአብሔር ምሳኺ። ናብ ፍቁር ወድኺ ጸልይልናን ለምንልናን። ኃጢአትና ክሰርየልና። ንአብ ንወልድ ንመንፈስ ቅዱስ ክብርን ምስጋናን ይኹን ሎሚ ወኩሉ ሳዕ ንዘለዓለም ዓለም። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ኦ ጐይታና እግዚኣብሔር ኢየሱስ ክርስቶስ ኣምላኽና ንቅዱሳን ደቀ መዛሙርትኻን ንጹሓን ሐዋርያትካን ነዚ ንስኻትኩም ትርእይዎም ዘለኹም ቁሩብ ብዙኃት ነቢያትን ጻድቃንን ደለዩ ግናኸ ኣይረኣዩን። ነዚ ንስኻትኩም ትሰምዑ ዘለኹም ክሰምዑ ደለዩ ግናኸ ኣይሰምዑን። ናታትኩም ግና ዝርእያ ዘለዋ ኣዒንትኹምን ዝሰምዓ ዘለዋ ኣእዛንኩምን ዝኣትየን ዘሎ ከም ንዓና እውን ከማታቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸልዩ በእንተ ወንጌል ቅዱስ። ረስየነ ድልዋነ ለሰሚዐ ወንጌል ቅዱስ። ኵሎ ዘፈቀደ ገብረ እግዚአብሔር በሰማይኒ ወበምድርኒ በባሕርኒ ወበኵሉ ቀላያት። ኵሎ ዘፈቀደ ገብረ እግዚአብሔር በሰማይ። ወበምድርኒ በባሕርኒ ወበኵሉ ቀላያት። ዘፈቀደ ገብረ እግዚአብሔር በሰማይ ወበምድርኒ በባሕርኒ ወበኵሉ ቀላያት። ኵሎ ዘፈቀደ ገብረ እግዚአብሔር በሰማይ ወበምድርኒ በባሕርኒ ወበኵሉ ቀላያት። ሃሌሉያ። ቁሙ ወአጽምዑ ወንጌለ ቅዱስ ዜናሁ ለእግዚእነ ወመድኃኒነ ኢየሱስ ክርስቶስ። ዘዜነወ ማቴዎስ ቃለ ማርቆስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላክየ ኵሎ ጊዜ። ኵሉ ጊዜ መሓረና፣ ኵሉ ጊዜ ድማ ቅረብ በለልና። ብወንጌልካ ምርሓና፣ ብሓይልኻ ደግፈና፣ ግብርና ሓዲግካ ተዓረቐና፣ ከም ከም ምሕረትካ እምበር ከም በደልና ኣይትኺደና። ወዲ ሰብ መወዳእትኡ እንተ ጸበቐ እዩ እሞ፣ መወዳእታ ኵልና ጸብቐልና። ኣብ ዓለም ሰላም፣ ኣብ መንጎ ደቂ ሰባት ድማ ፍቕሪ ኣንግሠልና። ዝሃብካና ዕድመ ድማ ንጾም፣ ንጸሎት፣ ንንስሓ፣ ንቍርባን፣ ንሥነ ምግባር ክንበቕዓሉ ንስኻ ርድኣና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግሥትካ ትምጻእ፣ ፈቃድካ ኣብ ሰማይ ከምኡ ድማ ኣብ ምድሪ ይኹን። ካብ ኵሉ ክፉእ ኣድኅነና እምበር ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ። ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልአክ ሰላምታ ሰላም ለኪ። ብኅሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚአብሔር ጐይታ ሰራዊት ሰላም ለኪ። ኦ ምልእተ ጸጋ፣ እግዚአብሔር ምሳኺ። ኦ ፍሥሕቲ፣ ደስ ይበልኪ። ኃጢአትና ክሠርየልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ነዓ ወንጌለ መንግሥት፣ መንግሥቶ ወጽድቆ ዘአወፈየነ አወፈይኩከ። መንግሥተ ሰማያት ቀሪባ ኣላ እሞ እመኑ ተነስሑን። እዚ ቃል እዚ ናይ ጐይታናን መድሓኒናን ኢየሱስ ክርስቶስ እዩ። ንክብረ መንግሥቱ ንዘለዓለመ ዓለም ክብርን ምስጋናን ንዕኡ ይኹን። ወንጌል ማርቆስ ምዕራፍ 4 ካብ ቁጽሪ 30 ክሳዕ ፍጻሜ። በለ ድማ፣ ንመንግሥቲ ኣምላኽ ብምንታይ ክንምስላ? ወይስ እንታይ ምስልኡ ክንገብረላ ኢና? ኣብ ምድሪ ከም ተዘርአት እሞ፣ ካብ ኵሉ ዘርኢ ምድሪ ትንእስ ፍረ ኣድሪ እያ። ምስ ተዘርአት ከኣ ትበቍል፣ ካብ ኵሉ ኣሕምልቲ ትዓቢ፣ ኣዕዋፍ ሰማይ ኣብ ጽላላ ምስራሕ እንዳኣን ክሳዕ ዝኽእላ ከኣ ዓበይቲ ጨንፈር ትገብር። ምስ ሰምዕዎ ብዝከኣሎም መጠን በዚ ኸምዚ ዝበለ ምስላታት ብዙሕ ነገር ተዛረቦም። ብዘይ ምስላ ኸኣ ኣይተዛረቦምን። ንደቀ መዛሙርቱ ግና ኣብ በይኖም ኵሉ ይገልጸሎም ነበረ። በታ መዓልቲ እቲኣ ምድሪ ምስ መሰየ ናብ ማዕዶ ንሳገር በሎም። ነቶም ህዝቢ ኣፋንዮም ድማ ንዕኡ ከምታ ዘለዋ ምሳታቶም ብጃልባ ወሰድዎ። ካልኦት ጀላቡ ኸኣ ምስኡ ነበራ። ህቦብላን ብርቱዕ ንፋስን ድማ ኮነ። እታ ጃልባ ክሳዕ እትመልእ ማዕበል ናብታ ጃልባ ኣተወ። ንሱ ኸኣ ብወገን ድሕሪት እታ ጃልባ ተተርኢሱ ደቂሱ ነበረ። ኣተንሲኦም ድማ፣ መምህር፣ ክንጠፍእዶ ግድና የብልካን? በልዎ። ተንሲኡ ንንፋስ ገንሖ፣ ንባሕሪ ድማ ስቕ በሊ፣ ህድኢ በላ። እቲ ንፋስ ዝግ በለ፣ ዓብዪ ህድኣት እውን ኮነ። ንሱ ኸኣ፣ ስለምንታይ እዩ ከምዚ ዝፈራሕኩም? ከመይ እምነትዶ የብልኩምን? በሎም። ኣዝዮም ፈርሑ፣ ንሓድሕዶም እውን፣ እዚ ንፋስን ባሕርን ዝእዘዞስ መን እዩ? መን ኮን እዩ? ተባሃሃሉ። እዝኒ ዘለዎ ይስማዕ። ነኣምን ቃለ ቅዱስ ወንጌል። ሃሌሉያ። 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 በሰንበት ቦአ። በሰንበት ቦአ። ኢየሱስ። ኢየሱስ። ምኵራቦሙ ለአይሁድ። ምኵራቦሙ ለአይሁድ። ሃሌሉያ። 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 በሰንበት ቦአ ኢየሱስ ምኵራቦሙ ለአይሁድ ምህሮሙ ወይቤሎሙ አክብሩ ሰንበትየ። በሰንበት ቦአ ኢየሱስ ምኵራቦሙ ለአይሁድ። በሰንበት አጋንንተ አውፅአ ወበቃሉ እለ ለምጽ አንጽሐ። በሰንበት ቦአ ኢየሱስ ምኵራቦሙ ለአይሁድ። በሰንበት ወረቀ ምድረ ወገብረ ጽቡረ ወበምራቁ አሕየወ ዕዉረ። በሰንበት ቦአ ኢየሱስ ምኵራቦሙ ለአይሁድ። ዘይእዝዞሙ ለደመናት ያውርዱ ዝናመ። ኵሉ ምድር። በሰንበት ቦአ ኢየሱስ ምኵራቦሙ ለአይሁድ ያውርዱ ዝናመ ውስተ ኵሉ ምድር። ውስተ ፍና ኀበ ይትፈቀድ መካን በሰንበት ቦአ ኢየሱስ ምኵራቦሙ ለአይሁድ ውስተ ፍና ኀበ ይትፈቀድ መካን ከመ ኅቡረ ይትፌሣሕ ዘይዘርእ ወየዐርግ በሰንበት ቦአ ኢየሱስ ምኵራቦሙ ለአይሁድ። እምድርኒ ርእየቶ ወአእኰተቶ። ባሕርኒ ሰገደ። ሎቱ። ምድርኒ ሰገደ። ቦቱ። ወኢኰተቶ ባሕርኒ ሰገደት ሎቱ። ምድርኒ ርእየቶ ወኢኰተቶ ባሕርኒ ሰገደት ሎቱ። ሃሌሉያ፣ ሃሌሉያ፣ ሃሌሉያ። በሰንበት ቦአ ኢየሱስ ምኵራቦሙ ለአይሁድ ምህሮሙ ወይቤሎሙ አክብሩ ሰንበትየ። በሰንበት ቦአ ኢየሱስ ምኵራቦሙ ለአይሁድ በሰንበት አጋንንተ አውፅአ ወበቃሉ እለ ለምጽ አንጽሐ። በሰንበት ቦአ ኢየሱስ ምኵራቦሙ ለአይሁድ። ገብረ ጽቡረ ወበምራቁ አሕየወ ዕውረ። በሰንበት ቦአ ኢየሱስ ምኵራቦሙ ለአይሁድ ዘይኤዝዞሙ ለደመናት ያውርዱ ዝናመ ውስተ ኵሉ ምድር። በሰንበት ቦአ ኢየሱስ ምኵራቦሙ ለአይሁድ ያውርዱ ዝናመ ውስተ ኵሉ ምድር። ውስተ ፍና ኀበ ይትፈቀድ መካን በሰንበት ቦአ ኢየሱስ ምኵራቦሙ ለአይሁድ። ውስተ ፍና ኀበ ይትፈቀድ መካን ከመ ኅቡር ይትፌሣሕ ዘይዘርእ ወያአርር በሰንበት ቦአ ኢየሱስ ምኵራቦሙ ለአይሁድ። ምድርኒ ርእየቶ ወአእኰተቶ፣ ባሕርኒ ሰገደት ሎቱ። ተሣሃልከ እግዚኦ ምድረከ። ሃሌሉያ። ዘይጼውዖ ለማየ ባሕር በቃሉ ወይክዕዎ ውስተ ገጻ ለምድር እስመ ውእቱ እግዚአ ለሰንበት። ሰላመ ለሰንበት ሰላመ ይጸጉ ለኵሉ ፍጥረት ያርኅው ክረምተ በበዓመት። ተሣሃልከ እግዚኦ ምድረከ። ምድርከ። ሃሌሉያ። ዘይጼውዖ ለማየ ባሕር በቃሉ ወይክዕዎ ውስተ ገጻ ለምድር እስመ ውእቱ እግዚአ ለሰንበት። ሰላመ ይጸጉ ለኵሉ ፍጥረት ያርኁ ክረምተ በበዓመት። ማኅሌትና ማኅሌተ መላእክት ከም ተቐበልካ ተቐበለልና። መዝሙርና ብመዝሙር መላእክቲ ከም ተቐበልካ ተቐበለልና። ጸሎትና፣ መሥዋዕትና፣ ዕጣንና፣ ኵሉ ድማ እግዚኣብሔር ኣምላኽና ኣብ ቅድሜኻ ቅቡል ሥሙር ግበረልና። ንዓኻ ንኽብሪ፣ ንዓና ድማ መወዳእታና ጸቢቑ ገጽካ ምርኣይ ይግበረልና። ወዲ ሰብ መወዳእትኡ እንተጸበቐ እዩ እሞ መወዳእታ ኵልና ጸብቐልና። እዚ ኵሉ ኣብ ሃገርናን ከባቢናን ዘሎ ውግእን ወረ ውግእን፣ ብርሰትን ዕንወትን፣ ከርተትን ስደትን ድማ ንስኻ ዑረልና። ይኣኽለኩም በለና። ንሕና ይኣክል ኢልና ከነእኽሎ ኣይከኣልናን። ይኣክል ተበልካ ንስኻ እዩ ዝኣክል እሞ ይኣክል በለና። ከም ምሕረትካ እምበር ከም በደልና ኣይትኺደና። ናይ ዝዓብዩ ደቅና መርዕኦም ካልእ ቁም ነገሮም ደኣ እምበር ሓዘኖም ኣይተስምዓና። ዳስ መርዓ ደኣ እምበር ዳስ ሓዘን ከይትከል ይኣኽለኩም በለና። ቅዱስ እግዚኣብሔር ኣምላኽና ከም ምሕረትካ እምበር ከም በደልና ኣይትኺደና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድኅን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ኵሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ኣሜን። እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል፣ ብሥጋኺ እውን ድንግል ኢኺ። ኣደ እግዚኣብሔር ጎይታ ሰራዊት ሰላም ለኪ። ፍረ ከርሥኺ ቡሩክ፣ እግዚኣብሔር ምሳኺ። ኦ ፍሥሕት ደስ ይበልኪ፣ ሓጢኣትና ክሰርየልና። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ኣታ ኃወይ፣ ኣብዚ ልቡና እዚ ኩን፣ ምእንቲ ገዛእ ርእሶምን ምእንታኻን ንጹሕ መሥዋዕቲ ኣብ ዘቕርቡሉን ዘዕርጉሉን ግዜ ካብ ቤተ ክርስቲያን ከይወጻእካ ምሕረት ምእንቲ ክትረክብ ስርየተ ኃጢአት ለምን። ነቲ ምእንታኻ ዝጽልን ዘቕርብን ካህን ኣይትሕደጎ ደኣ፣ ከመይ ከምቲ ነቲ ዘይተጠምቀ ዘውጽእዎ ሓቢርካ ከይትወጽእ። ኣብ ውሽጢ ቤተ ክርስቲያን ኮንካ ደኣ ነቲ ካህን ጽን በሎ፣ ነቲ ምእንታኻ ዝልምኖ ስርየትን ምእንቲ ኵሎም ኃጥኣን ኣምላኾም ከናሕስየሎም ዝልምኖን ስማዕ። ኣታ ሰብ፣ ስርየት ኃጢአትካ ክትቅበል እንተ ደኣ ትደሊ ኾንካስ፣ ስለምንታይ ካብ ቤተ ክርስቲያን ትወጽእ? ስለምንታይከ ካልእ ምእንታኻ ደኒኑ ምሕረት ዝልምን? ንስኻ ብማሕተም ሰማያዊ መርዓዊ ክርስቶስ ሕቱም ክነስኻ ደኣ ስለምንታይ ከንቱ ኾንካ? በቲ ግዜ እቲ ካብ ሃገር ናብ ሃገር ብልብኻ ትዘውር እምበኣር፣ ቤተ ክርስቲያን ንደገ ከተውጽኣካ እያ። ባዕዲ ኣብ ማእከላ ስለ ዘይርከብ፣ ንስኻ ንዘለኣለም ናብኣ ምእንቲ ከይትኣቱ ኣፍ ደጊኣ ክትዓጽወልካ እያ። መርዓዊኣ ኣብ ዝመጽኦ ግዜ ሕጽይቱ ንመርዓዊኣ ማዕጾኣ ትኸፍተሉ፣ ትምግቦ እውን። ባዕዲ ግና ኣይተዋህቦን እሞ ካብኡ ኣይጥዕምን እዩ። ኣብ ግዜ ከብካቡ ሥጋኡ ክብላዕ ፍጹም መግቢ ገይሩ ዝስውእ መርዓዊ ዝረኣየ መን ኣሎ? ወዲ እግዚኣብሔር ኣብዚ ዓለም እዚ ሓድሽ ግብሪ ገበረ። ዓለም ካብ ዝፍጠር ከኣ ብጀካኡ ከምኡ ዝገበረ የልቦን። ኣብ ግዜ መርዓኡ ካብኡ ክበልዑን ብእኡ ዝኣምን ከኣ ክሳዕ ዘለኣለም ህያው ኮይኑ ክነብርን ኣብ ቅድሚ ሃዋርያት ቅዱስ ሥጋኡን ክቡር ደሙን ሰርዐ። ኣብ ግዜ መርዓኡ መብልዕን መስተን ዝኾነ ድማ ባዕሉ ኢየሱስ ክርስቶስ እዩ። ቅዱስ ሥጋኡን ክቡር ደሙን ክሳዕ ዘለኣለም ንስርየተ ኃጢአት ብእኡ ሕያዋን ክንከውን ዝሃበና ኣምላኽና ብሩኽ እዩ። ንዕኡ ክሳዕ ዘለኣለም ዓለም ምስጋና ይኹኖ። ኣሜን። ናይ ንስሓ ጸሎት። ኦ ጐይታ ኵሉ ዓለም ዝሓዝካ እግዚኣብሔር፣ ቍስሊ ነፍስናን ሥጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን ኣምላኽናን መድሓኒናን ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ። ኣብ ርእሲ እዛ ከውሒ እዚኣ ንቤተ ክርስቲያነይ ክሃንጻ እየ፣ ናይ ሲኦል ኣፍ ደገታት ከጥፍእዋን ከናውጽዋን ኣይክእሉን እዮም። መፍትሕ መንግሥተ ሰማያት ንዓኻ ክህበካ፣ ኣብ ምድሪ ዝኣሰርካዮ ኣብ ሰማይ እተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ እተፈትሐ ክኸውን እዩ ዝበልካ ንስኻ ኢኻ። ሰብኡትን ኣንስትን ባሮትካ ኵሎም በብስሞም ብቓል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ብዝኾንኩ ብኣይ ብቓለ ባርያኻ እውን ብፍልጠትን ብዘይፍልጠትን ተበደሉ። ኦ ጐይታ፣ ነዞም ኣገልገልትኻ ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ከምኡ ኸዓ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣብ ሥሉስ ቅዱስ ኣብ ወልድ መንፈስ ቅዱስ ዝተፈትሑን ናጻ ዝወጹን ይኹኑ። ኦ መሓሪ በዓል ብዙኅ ምሕረት መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት ተርሕቕ፣ ናይ ሰብኡትን ኣንስትን ባሮትካ ንስሕኦም ተቐበል፣ ናይ ዘለኣለም ሕይወት ብርሃንካ እውን ኣብርሃሎም። ኦ ጐይታ፣ ኵሉ ሓጢኣቶምን ሕደገሎም፣ ንስኻ ለዋህ መፍቀሪ ሰብ ኢኻ እሞ። ኦ እግዚኣብሔር ኣምላኽና በዓል ብዙኅ ምሕረት፣ መዓትካ ዝረሓቐ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ፣ ንኵሎም ሰብኡትን ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን ብእንሰርሖን ብእንሓስቦን ኵሉ ንዓኻ እንተበደልናካ፣ ሕደገልና፣ ስረየልና፣ ናሕስየልና፣ ይቕረ በለልና እግዚኣብሔር ኣምላኽና። ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ እተፈታሕናን ናጻ ዝወጻእናን ግበረና። ንኵሉ ዝኾን ፍትሓዮም፣ ሓጢኣተኛ ንዝኾንኩ ንዓይ ንኣገልጋሊኻ እውን ፍትሓኒ። ኦ ጐይታ፣ ንርእሰ ሊቃነ ጳጳሳትና ኣባ እንጦንዮስ ዘክሮም፣ ንብፁዕ ጳጳስና ኣባ መቃርዮስ ዘክሮም። ኦ ኣምላኽና፣ ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንኵሎም መራሕትን ሰበ ስልጣንን ብጽድቅን ብሰላምን ሓልዎም። ኦ ጐይታ፣ ንሊቃነ ጳጳሳትን ንኤጲስቆጶሳትን ንቀሳውስትን ንዲያቆናትን ኣናጉንስጢስን ኣንበብትን መዘምራንን ደናግልን መነኮሳትን ረዳእን ጠዋርን ንዘይብሎም ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያንካ ቆይሞም ንዘለዉ ህዝብኻን ኵሎም ዘክር። ብእምነት ክርስቶስ ኣጽንዓዮም። ኦ ጐይታ፣ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣዴታትናን ኣሕዋትናን ኣሓትናን ዘክሮም። ነፍሶም እውን ምስ ኣብርሃምን ይስሐቅን ያዕቆብን ኣንብር። ኦ ጐይታ፣ ነፍሳተ ኣግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድህን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኵሎም ሰማዕታተ ኤርትራ ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኵሉ በደልን መርገምን ካብ ክሕደትን ካብ ሓሲኻ ምምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ለወጥቲ ሃይማኖቶምን ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኵሉ ሳዕ ካብ ዝፈታተነና ኵሉ ግብሪ ሰይጣን ካብ ሕጂ ክሳዕ ንዘለኣለም ፈጺምና ከም እንርሕቕ ግበረና። ኦ ጐይታ፣ ፍቓድካን ድሌትካን ኵሉ ሳዕ ክንፍጽም ሃበና። ስምና እውን ምስ ኵሎም ቅዱሳንን ሰማዕታትን ኣብ መንግሥተ ሰማያት ኣብ መጽሓፈ ሕይወት ጸሓፈልና። ብጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘሎካ ሎምን ኵሉ ሳዕን ንዘለኣለም ዓለም ኣሜን። በስመ አብን ወልድን መንፈስ ቅዱስን አሐዱ አምላክ። መንፈስ ቅዱስ ብኣኻ ካብ ሰማየ ሰማያት ወሪዱ ነዚ መሥዋዕቲ ዘጽልለላን ዝቕድሰላን እዛ ዕለት እዚኣ ክንደይ ተፍርሕ እያ፣ እዛ ሰዓት እዚኣ ክንደይ ተስተምም እያ። ሰላመ እግዚኣብሔር ምሳይን ምስ ኩልኹምን። ምእንቲ ኩሉ ብጽሙናን ብፍርሃትን ቁሙን ጸልዩን። ኩሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ ኢይበል ፈላሲ ዘገብረ ኀበ እግዚአብሔር ይፈልጠኒኑ ኩሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ። ሃሌሉያ። እመቦ ብእሲ ምእመናን በክርስቲያን በቅዳሴ ወይሰምዓ መጻሕፍተ ቅዱሳት። ወይትዐገሥ ዘይፌጽሙ ጸሎተ ቅዳሴ ወይትመጠው እምቁርባን ይሰደድ ቤተ ክርስቲያን። እስመ ሐሰነ ሕገ እግዚአብሔር ወአስተሐቀረ ቁመተ ቅድመ ንጉሥ ሰማያዊ ውስተ ሥጋ ወመንፈስ ከመ መሀሩነ ሐዋርያት ባቢሎን። አንቲ ውእቱ መሶበ ወርቅ ንጹሕ ውስቴታ መና ኅብስት ዘወረደ እምሰማያት ወሀቤ ሕይወት ለኩሉ ዓለም። ኦ ጐይታ፣ ነዚ ቁርባን እዚ ንኣኻ ንዘቕረቡን ምእንትኡ ንዘምጽኡን ዘክር፣ ንኹሎም ድማ ኣብ ሰማያት ዘሎ ዓስቦም ሃቦም። ብዝበለጸ ድማ በዛ ዕለት እዚኣ ናባኻ ንዘምጽኣልካ ባርያኻ ተቐበለሉ። ቁርባን ኣቤል ጻድቕን መሥዋዕቲ ኣቦና ኣብርሃምን ካብታ መበለት ክልተ ሳንቲም ከም እተቐበልካ፣ ከምኡ ብዙሕን ውሑድን ኅቡእን ግሁድን ዝሃቡኻ ናይ ባሮትካ ኣምኃኦም ተቐበል። ኣባይቶም ካብ ኩሉ ሠናያትካ ምላእ። ቅዱስ ስምካ ኣብ ምድሪ ከም ዘከሩ ኣብ ሰማያት ዘሎ መንግሥትኻ ዘክሮም፣ በዚ እውን ንዘለዓለም ኣይትሕደጎም። ኦ ጐይታ፣ ገጽካ ደለኹ፣ ናትካ ገጽ እደሊ ኣለኹ እሞ ገጽካ ካባይ ኣይትምለስ። ተቖጢዕካ ድማ ካብ ባርያኻ ኣይትፈለ፣ ረዳኢ ኩነኒ፣ ኣይትግደፈኒ፣ ኣምላኸይን መድሓንየን ኢኻ እሞ ሸለል ኣይትበለኒ። አብ ለጀችርየስ ኢየሱስ ክርስቶስ ወልደ ሕያው እግዚአብሔር አግየስ ማን ተስፋ አልባ መጠን አልያትነኒ አሜን። ክርስቶስ ኣምላኽና፣ እዚ ኅብስት እዚ ንጽሕተ ኃጢአት ሕዝብኻ ክኸውን ብሓቂ ብየማንካ ዕተብ፣ ብኢድካ እውን ባርኽ፣ ብኃይልኻ ቀድስ፣ ብመንፈስካ ኣጽንዕ። እዚ ኅብስት እዚ ንስርየተ ኃጢአት ሕዝብኻ ይኹን። ኦ ኢየሱስ ክርስቶስ፣ ሊቀ ካህናት ዮሴፍን ኒቆዲሞስን ብልፍቱ በፍሳን ብሽቱን ከም ዝገነዙኻ እሞ ከም ዝሰመርካሎም ከምኡ ስመረልና። ኣሜን። ካብ እግዚኣብሔር ኣብ ስርየተ ኃጢአት ንምርካብ እዚ ቅዳሴ እዚ፣ እዚ ምስጋና እዚ፣ እዚ ዕብየት እዚ ቅቡል ይኹን። ኃይልን ብርሃንን ቅዳሴን ነዛ ቤተ ክርስቲያን እዚኣ ይኹን። ኦ እግዚኣብሔር ኣምላኽና፣ ኣብ በረኻ ቁርባን ኣቤል ተቐበልካ፣ ኣብ ውሽጢ መርከብ ኣብርሃም ኣብ ርእሲ እምባ፣ ንኤልያስ ኣብ እምባ ቀርሜሎስ፣ ንዳዊት ኣብ ደብሮ፣ ንኢያቢስ ኣብ ቤተ መቅደስ 2 ሳንቲም ካብ መበለት ተቐበልካ፣ ከምኡ ንቅዱስ ስምካ ዘቕረበ ናይ ኃጥእ ባርያኻ መባኡን ቁርባኑን ተቐበል። በጃ ኃጢአቱ ይኹን በዚ ዓለም እዝን ብዝመጽእን ሠናይ ዋጋ ፍደዮ፣ ሎምን ኩሉ ሳዕን ንዘለዓለም ዓለም። እግዚኣብሔር ጓሳየይ እዩ። እግዚኣብሔር ጓሳየይ እዩ፣ ዜጐድለኒ የብለይን። ኣብ ልሙዕ ሳዕሪ የውዕለኒ፣ ናብ ዘዕርፈሉ ማይ ይመርሐኒ። ንሱ ንነፍሰይ የርድኣ፣ ምእንቲ ስሙ ኢሉ ብመንገዲ ጽድቂ ይመርሐኒ። በብርሃን ምድሪ ጽዮን የጸናንዓኒ። ንስኻ ምሳይ ኢኻ እሞ፣ ብሩባ ሩባ ደን ሞት እኳ እንተ ኸድኩ፣ ክፉእ ኣይፈርህን እየ። ንስኻ ኣብ ቅድሚ ገጽ ጸላእተይ መኣዲ ትሠርዓለይ፣ ንርእሰይ ብዘይቲ ትለኽዮ፣ ጽዋዐይ መሊኡ ይዝርብርብ ኣሎ። ብሓቂ ሣህልን ምሕረትን ብኵለን መግብተ ጸብሐኒ እየን፣ ኣብ ቤት እግዚኣብሔር ድማ ንዘለዓለም ክነብር እየ። ምስጋና ንኣብ፣ ምስጋና ንወልድ፣ ምስጋና ንመንፈስ ቅዱስ፣ ሎምን ኵሉ ሳዕን ንዘለዓለመ ዓለም ኣሜን። ኦ ክርስቶስ ኣምላኽና፣ ናይ ብሓቂ ጐይታና፣ ኣብ ቃና ናይ ገሊላ ምስ ጸውዑኻ ናብ መርዓ ዝኸድካ እሞ ዝባረኽካሎም፣ ነቲ ማይ እውን ናብ ወይኒ ዝለወጥካዮ፣ ነዚ ኣብ ቅድሜኻ ዝቐረበ እውን ከምኡ ግበሮ። ሕጂ እውን ባርኮ፣ ኣንጽሃዮ፣ ኵሉ ሳዕ ንህይወት ነፍስናን ሥጋናን መንፈስናን ዕሩግን ፈውስን ይኹን። ኦ ኣብ ወልድ መንፈስ ቅዱስ ምሳና ኩን እሞ እውን ደስታን ሓጐስን ምላእን ሠናይ ነገርን ንህይወትን ንመድኃኒትን ንስርየት ኃጢኣትን ንልቦናን ንፈውስን ንምኽሪ መንፈስ ቅዱስ እውን ይኹን ሎምን ኵሉ ሳዕን ዘለዓለም ዓለም። ብሓቂ ሰብ ዝኾንካ ካብ ክቡር ደምካ ንጹህን ንሰትዩ ንጹህን ጥዑምን በረኸትን ይኹን። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋሕድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ንኵልና መጸናንዕን መንጽህን ዝኾነ መንፈስ ቅዱስ እውን ብሩኽ እዩ። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋሕድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ንኵልና መጸናንዕን መንጽህን ዝኾነ መንፈስ ቅዱስ እውን ብሩኽ እዩ። ኣሜን። ዘለዓለም ማዕረ ንዝኾኑ ንሥሉስ ቅዱስ ኣብ ወልድ መንፈስ ቅዱስ ክብርን ምስጋናን ይግባእ ሎምን ኵሉ ሳዕን ንዘለዓለም ዓለም። ኣቦታተይን ኣሕዋተይን ምእንታይን ምእንቲ እዚ መስዋዕቲ እዝን ጸልዩ። እግዚኣብሔር ዝለመንካዮ ኵሉ ይስማዕኻ። ናይቲ በኵሪ ክርስቶስ ካህናት ዝኾኑ ናይ መልከ ጼዴቅን ኣሮንን ዘካርያስን መስዋዕቲ ከም ተቐበለ መስዋዕትኻን ቍርባንካን ይቀበለልካ ንበል። ኣቡነ ዘበሰማያት። ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደልና ኣበሳና ሕደገልና፣ ካብ ኵሉ ክፉእ ኣድሕነና እምበር ናብ ፈተነ ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ። ኣሜን። ኦ እግዝእትየ ማርያም፣ ናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ማሕፀንኪ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕት፣ ደስ ይበልኪ፣ ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኦ ኣቦይ ቀሲስ፣ ብቅድስቲ ጸሎትካ ዘክረኒ። እግዚኣብሔር ንክህነትካ ይሓልዋ፣ መስዋዕትኻን ቍርባንካን ብብሩህ ገጹ ይቀበለልካ። ኦ ጐይታ ከተድሕነኒ ሥመር ንበል ሰለስተ ግዜ። ኦ ጐይታ ከተድሕነኒ ሥመር፣ ኦ ጐይታ ከተድሕነኒ ሥመር፣ ኦ ጐይታ ከተድሕነኒ ሥመር። ሓንሳብ ኣብ ዘዘለናዮ ብፍርሃት እግዚኣብሔር ጸጥ ኢልና ንቁም። ኣሐዱ አብ ቅዱስ አሐዱ ወልድ ቅዱስ። ውእቱ መንፈስ ቅዱስ። በአማን አብ ቅዱስ፣ በአማን ወልድ ቅዱስ፣ በአማን ውእቱ መንፈስ ቅዱስ። ሰብሕዎ ለእግዚአብሔር ኵልክሙ አሕዛብ። ወይሴብሕዎ ኵሎሙ ሕዝብ። እስመ ጸንዐት ምሕረቱ ላዕሌነ። ጽድቁሰ ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ። ስብሐት ለአብ ወወልድ ወመንፈስ ቅዱስ። ወዘልፈኒ። ወዘልፈኒ። ወለዓለመ ዓለም አሜን። ሃሌሉያ። ለዓለመ ዓለም አሜን። ሃሌሉያ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ሠናይ ነገር ንዝገበረልና ይቅረ በሃሊ እግዚኣብሔር ኣቦን ጐይታናን ኣምላኽናን መድሓኒናን ኢየሱስ ክርስቶስ ነመስግኖ ኣሎና። ሰዊሩናን ረዲኡናን እዩ፣ ሓሊዉናን ኣቕሪቡናን ተቐቢሉናን እዩ፣ ተማዕቂቡናን ኣጽኒዑናን ክሳዕ እዛ ሰዓት እዚኣ እውን ኣብጺሑና እዩ። ሕጂ እውን በዛ ቅድስቲ ዕለት እዚኣን ብኵሉ ዘመን ሕይወትናን ብፍጹም ሰላም ክሕልወና፣ አኃዜ ኩሉ እግዚአብሔር አምላክነ። ልዩ። ኦ ጐይታና እግዚኣብሔር ኵሉ እትሕዝ ኣቦኡን ጐይታናን ኣምላኽናን መድሓኒናን ኢየሱስ ክርስቶስ፣ ልዕሊ ኵሉ ግብርን ምእንቲ ኵሉ ግብርን ኣብ ውሽጢ ኵሉ ግብርን ነመስግነካ ኣሎና። ስለ ዝሰወርካናን ዝረዳእካናን ዝሓለኻናን ናባኻ እውን ስለ ዘቕረብካናን ስለ ዝተቐበልካናን ስለ ዘዕቈብካናን ዘጽናዕካናን ክሳዕ እዛ ሰዓት እዚኣ እውን ስለ ዘብጻሕካና ነመስግነካ ኣሎና። ኅሡመ አስተብቍዑ ከመ ይምሐረነ እግዚአብሔር ወይሠሀል ላዕሌነ ወይትወከፍ ጸሎተ ወስእለተ እምነ ቅዱሳኒሁ በእንቲአነ በዘይሴኒ ኵሎ ጊዜ ይረስየነ ድልዋነ ከመ ንንሣእ እምሱታፌ ምስጢር ቡሩክ ወይስረይ ለነ ኃጣውኢነ። ኦ መፍቀር ሰብ፣ ስለዚ ንልምነካ ኣሎና፣ ካብ ምሕረትካ እውን ንደሊ ኣሎና። ነዛ ቅድስቲ ዕለት እዚኣን ኵሉ ዘመን ህይወትና ንኣኻ ብምፍራህ ብፍጹም ሰላም ክንፍጽም ሃበና። ኵሉ ቅንኣትን ኵሉ መከራን ሕቡእን ግሁድን ዝኾነ ኵሉ ግብሪ ሰይጣንን ምኽሪ ክፉኣት ሰባትን ምልዕዓል ጸላእን፣ ኦ ጐይታ፣ ካባይ ኣርሕቕ። ካብ ኵሉ ህዝብኻ እውን ኣርሕቕ። ካብ ዙርያ እዚ ቅዱስ ቦታ እዚ እውን ኣርሕቕ። ዝጥዕምን ዝሓይሽን ኣዘልና፣ ተመንን ዕንቅርቢትን ኵሉ ሓይሊ ጸላእን ክንረግጽ ስልጣን ዝሃብካና ንስኻ ኢኻ እሞ፣ ካብ ኵሉ ክፉእ ኣድሕነና፣ ባልሓና እምበር ናብ ፈተና ኣይተእትወና። ሓደ ወድኻ ጐይታናን ኣምላኽናን መድሓኒናን ኢየሱስ ክርስቶስ ምእንቲ ፍቕሪ ሰብ ኢሉ ብዝገበሮ ምሕረትን ይቕረታን ምሳኻ ማዕረ መሕዊ ዝኾነ መንፈስ ቅዱስን ምስጋናን ክብርን ጽንዓትን ብኡ ዘለካ ሎምን ኵሉ ሳዕ ንዘለዓለመ ዓለም። ተንሥእ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ዘሐድስ ኵሉን ዝኃዘ እግዚኣብሔር ኣቦን ጐይታናን ኣምላኽናን መድሓኒናን ኢየሱስ ክርስቶስ ንልምን ኣሎና። ልዕሊ ኵሉ ብዝኾነት ሓንቲ ቅድስት ቤተ ክርስቲያን ምእንቲ እቶም መባእን መሥዋዕትን ቀዳምያትን ዐሥራትን ናይ መዘከርታ ምስጋናን ብዙኅን ውሑድን ሕቡእን ግሁድን ዘቕርቡ ክህቡ እናደለዩ ዝህቦም ዘይብሎም ድሌቶም መንግሥተ ሰማይ ይቀበለሎም። ንኵሉ ግብሪ በረኸት ሥልጣን ዘለዎ እግዚኣብሔር ኣምላኽና እዩ። ጸሊ፣ ጸሊ፣ እዩ በእንተ እለ ያበውኡ መባአ። ተወከፍ መባኦሙ ለአኀው ወተወከፍ መባኦሙ ለአኀው። ኵልክሙ። ምስለ መንፈስከ። ኦ ጐይታ ኢየሱስ ክርስቶስ ምስ ቀዳማይ ኣብ ሓደ ዝኾንካ ንጹሕ ናይ ኣብ ቃል ናይ ህያው መሕወዪ መንፈስ ቅዱስ እውን ቃል ካብ ሰማያት ዝወረድካ ናይ ህይወት ኅብስቲ ንስኻ ኢኻ። ምእንቲ ድኅነት ዓለም ነውሪ ዘይብሉ መሥዋዕቲ ከም ትኸውን ኣቐዲምካ ነጊርካ ኢኻ። ሕጂ ኸዓ ካብ ሕያውነትካ ሠናያት ልምን ንምሕፀን ኣለና። ኦ መፍቀሪ ሰብ፣ ኣብዚ ናትካ መንፈሳዊ ታቦት ዘንበርናዮ ናብዚ ኅብስቲ እዝን ናብዚ ጽዋዕ እዝን ገጽካ ርኢ። ነዚ ኅብስቲ እዚ ባርኮ፣ ነዚ ጽዋዕ እዚ እውን ቀድሶ። ንኽልቲኦም እውን ኣንጽሃዮም። ነዚ ኅብስቲ እዚ ንሥጋኻ እውን ለውጦ። ኣብዚ ጽዋዕ ዝተቐድሐ ወይኒ እውን ክቡር ደምካ ይኹን። ንኹላትና ንምድሓን ነፍስናን ሥጋናን መንፈስናን ዕሩግን ፈውስን ይኹን። ኦ ክርስቶስ ኣምላኽና ንጉሥ ኩልና ንስኻ ኢኻ እሞ ልዑል ምስጋናን ክብርን ስግደትን ንኣኻ ነቕርብ ኣለና። ርኅሩኅ ምስ ዝኾነ ሰማያዊ ኣቦኻ ምሳኻ ማዕረ ምሕው ምስ ዝኾነ መንፈስ ቅዱስን ሎምን ኩሉ ሳዕን ንዘለዓለም ዓለም። በምሳል ሠለስተ መዓልትን ሠለስተ ለይትን ዝነበርካሉ መቓብር ኣብዚ ብሩኽ ጻሕሊ እዚ ኣንቢርና ኣለና። ነእዳዎም ሥጋኻ ከም ዝገነዙ ከም ኣእዳው ዮሴፍን ኒቆዲሞስን ግበሮም። ብኡ ቅሳነትን ዕረፍትን ክብርን ካብ ኣብን ወልድን መንፈስ ቅዱስን ረኺቦም እዮም እሞ ሎምን ኩሉ ሳዕን ንዘለዓለም ዓለም። ትእዛዝ ኣቦታት ወሐዋርያት። ሰብ በብጻዩ ኣብ ልዕሊ ዝኾነ ይኩን ኣብ ልቡ ቂመ ወበቀለ ወቅንአትን ጽልእን አየሕድር። ስግዱ ለእግዚአብሔር በፍርሃት። እግዚኦ ንስግድ ወንሴብሐከ። ናይ ኑዛዜ ጸሎት። ኦ ጐይታ ኢየሱስ ክርስቶስ፣ ናይ እግዚኣብሔር ኣብ ቃል መሕወይትን መድሓኒትን ብዝኾነት መከራ መስቀልካ ካባና ናይ ሓጢኣት ማት ዘዝበተካ፣ ቅዱሳን ደቀ መዛሙርትኻን ንጹሓን ዝኾኑ ኣገልገልትኻን ሐዋርያት ኢልካ መንፈስ ቅዱስ ዘሕደርካሎም መንፈስ ቅዱስ ተቐበሉ። ንዝሓደግኩምሎም ሓጢኣቶም ክሕደገሎም እዩ፣ ንዘይሓደግኩምሎም ግና ሓጢኣቶም ኣይክሕደገሎምን ዝበልካዮም፣ ሕጂ እውን ኣብዛ ቅድስቲ ቤተ ክርስቲያንካ ኩሉ ግዜ ናይ ክህነት ስራሕ ንዝሰርሑ ንጹሓን ኣገልገልትኻ ኣብዛ ዓለም እዚ ሓጢኣት ከስተስርዩን ኩሉ ማእሰርቲ ዓመፃን ክፈትሑን ክኣስሩን፣ ኦ ጐይታ፣ ንስኻ ስልጣን ክህነት ሂብካ ኢኻ። ሕጂ ኸዓ መፍቀሪ ሰብ ካብ ምሕረትካን ልምን ንደልን ኣለና። ምእንቲ እዞም ባሮትካ ሰብኡትን ኣንስትን ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ዝኾንኩ ኣገልጋሊኻ እውን ኣብ ቅድመ መሰውእኻ ርእሶም ኣድኒኖም ዘለዉ ኩሉ ምእመናንን ምእምንትን ንልምነካ ኣለና። መገዲ ምሕረትካ ጽረገልና፣ ኩሉ ማእሰር ሓጢኣትና ቁረጸልና። ኦ ጐይታ፣ ፈሊጥና ብድፍረት፣ ከይፈለጥና ብስሕተት፣ ብተንኮል ኮነ ብክፍኣት ልቢ፣ ብግብሪ ኮነ ብምዝራብ ወይ ከዓ ፍልጠት ምስኣን እንተበደልናካ፣ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሪ ሰብ ጐይታ ኩሉ ፍጥረት፣ ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ንኹሉ ዝዃን ፍትሓዮም። ኦ ጐይታ ነፍሳት ኣግብርቲከ ወኣእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድህን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታት ኤርትራ ምስ ኣብርሃምን ይስሐቅን ያዕቆብን ኣንብረና፣ ንዓና እውን ፍርሃት ስምካ ምልኣና። ቅዱስ ፍቓድካ ምፍጻም ኣጽንዓና። ኦ ለዋህ ጐይታና ኣምላኽናን መድሓኒናን ኢየሱስ ክርስቶስ ንስኻ ኢኻ እሞ፣ ምስጋናን ክብርን ንዓኻ ነቕርብ ኣለና። ሰማያዊ ምስ ዝኾነ ኄር ኣቦኻን ምሳኻ ማዕረ ምሕው ምስ ዝኾነ መንፈስ ቅዱስን ሎምን ኩሉ ሳዕን ንዘለዓለም ዓለም። For the peaceful holy things we beseech, that God may grant us peace through his mercy. Lord, have mercy upon us. For our faith we beseech, that God may grant us to keep the faith in purity. Lord, have mercy upon us. For our congregation we beseech, that God may keep us unto the end in the communion of the Holy Spirit. Lord, have mercy upon us. For the patience of soul we beseech, that God may vouchsafe us perfect patience in all tribulation. Lord, have mercy upon us. For the holy prophets we beseech, that God may number us with them. Lord, have mercy upon us. For the ministering apostles we beseech, that God may grant us to be well-pleasing, even as they were well-pleasing, and apportion unto us a lot with them. Lord, have mercy upon us. For the holy martyrs we beseech, that God may grant us to perfect the same conversation. Lord, have mercy upon us. For our Patriarch Abba Antonios and the blessed Bishop Abba Makarios we beseech, that God may grant them length of the days to be over us, that with understanding they may rightly speak the word of faith in purity without spot, for that they are defenders of the church. Lord, have mercy upon us. For the priests we beseech, that God may never take from them the spirit of priesthood and may give them the grace of zeal and fear of him unto the end, accept their labor. Lord, have mercy upon us. For the deacons we beseech, that God may grant them to run a perfect course and draw them nigh unto him in holiness, remember their labor and their love. Lord, have mercy. mercy upon us. For the assistant deacons and the diaconess and the singers, we beseech that God may grant them to perfect the diligence of their faith. For the widows and the bereaved, we beseech that God may hear their prayers and vouchsafe them abundantly in their hearts the grace of the Holy Spirit and accept their labor. Lord, have mercy upon us. For the virgins, we beseech that God may grant them the crown of virginity and that they may be unto God sons and daughters and that he may accept their labor. Lord, have mercy upon us. For those who suffer patiently, we beseech that God grant them to receive their rewards through patience. Lord, have mercy upon us. For the laity and faithful, we beseech that God may grant them complete faith, which they may keep in purity. Lord, have mercy upon us. For the catechumens, we beseech that God may grant them a good portion in the washing of regeneration of the remission of sin and seal them with the seal of the Holy Trinity. Lord, have mercy upon us. For our leader, we beseech that God may vouchsafe him peace unto his days. Lord, have mercy upon us. For the rulers and those in authority, we beseech that God may grant them of his wisdom and his fear. Lord, have mercy upon us. For the whole world, we beseech that God would hasten his purpose and put into the mind of all and each to desire that which is good and expedient. Lord, have mercy upon us. For them that travel by sea and by land and by air, we beseech that God should guide them with a merciful right hand and let them enter their home in safety and peace. Lord, have mercy upon us. For the hungry and the thirsty, we beseech that God should grant them their daily food. Lord, have mercy upon us. For the sad and the sorrowful, we beseech that God may give them perfect consolation. Lord, have mercy upon us. For the prisoners, we beseech that God may loose them from their bonds. Lord, have mercy upon us. For the captives, we beseech that God may restore them to their country in peace. Lord, have mercy upon us. For those who are sent away, we beseech that God should grant them patience and good instruction, and give them complete reward for their labor. Lord, have mercy upon us. For the sick and the diseased, we beseech that God should heal them speedily and send upon them mercy and compassion. Lord, have mercy upon us. For those who have fallen asleep in this holy church, we beseech that God may vouchsafe them a place of rest. Lord, have mercy upon us. For those who have sinned, our fathers and our brothers, we beseech that God cherish not anger against them, but grant them a rest and relief from his wrath. Lord, have mercy upon us. For the rains, we beseech that God gives rain to all the places that require it. Lord, have mercy upon us. For the waters of the rivers, we beseech that God should fill them unto their due measure and bounds. Lord, have mercy upon us. For the fruits of the earth, we beseech that God may grant them to earth her fruit for sowing and for harvest, and all of us who ask and beseech in prayer may cover us with the spirit of peace and give us grace and enlighten the eyes of our hearts. Let us draw nigh and ask God to accept our prayers according to his will. Lord, have mercy upon us. Let us therefore rise in the Holy Spirit, growing in his grace with understanding, glorifying in his name, and built upon the foundation of the prophets and the apostles. Let us draw nigh and ask the Lord God to accept our prayers according to his will. አሜን። እምበኣር ብመንፈስ ቅዱስ ንተንሥእ፣ ለብና ብጸጋኡ ክንዓቢ፣ ብስሙ ክንምካሕ፣ መሠረት ነቢያትን ሐዋርያትን ክንህነጽ፣ ጸሎትና ሰሚዑ ክቕበል ንእግዚኣብሔር ኣምላኽና ቀሪብና ንለምኖ። ተንሥእ፣ ተንሥእ፣ ለጸሎት። እግዚኦ ተሣሃለነ። ሰላም ለኵልክሙ። እስግድ ለአብ ወወልድ ወመንፈስ ቅዱስ ዘሠለስቱ አሐዱ። እስግድ። እስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ለኪ። ቅድስት ቤተ ክርስቲያን ማኅደረ መለኮት። ሊለነ። ድንግል ማርያም ወላዲተ አምላክ። ውእቱ። ማዕጠንት ዘወርቅ እንተ ጾርኪ በእሳት ብሩክ ዘነሥአ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምንእቲ። ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ ንሰግድ ለከ ክርስቶስ ምስለ አቡከ ሰማያዊ ወመንፈስከ ቅዱስ ማሕየዊ እስመ መጻእከ ወረዳእከነ። መልአክነ። ኦ እግዚኣብሔር ኣምላክነ፣ ቀደም ብኢድ ባርያኻ ኢያሱ ወዲ ነዌ ቀጽሪ ኢያሪኮ ከም ዘፍረስካ፣ ከምኡ ብኣይ ብቓል ባርያኻ ቀጽሪ ሓጢኣተይን ሓጢኣት ህዝብኻን ኣፍርስ። መልኣክ ናብኣ ኣትዩ ኣብ ቅድሚኣ ደው ኢሉ፣ ኦ ምልእተ ጸጋ ተሓጐሲ፣ ተሓጐሲ ባህ በልኪ በላ። እግዚኣብሔር ምሳኺ እዩ። ንስኺ ካብ ኣንስቲ ብርኽቲ ኢኺ። ፍረ ከርስኺ እውን ብሩኽ እዩ። ክርስቶስ ወድኺ ለምንልና። ሓጢኣትና ክሓድገልና። ንኣብ ንወልድን መንፈስ ቅዱስ፣ ንኣብ ንወልድን መንፈስ ቅዱስ ክብርን ምስጋናን ይኹን ሎምን ኩሉ ሳዕን ንዘለዓለም ዓለም። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ኵሉ ንጐይታናን ኣምላኽናን መድሓኒናን ኢየሱስ ክርስቶስ ዘየፍቅሮን ብኽልተ ወገን ድንግል መኅደሪ መንፈስ ቅዱስ ካብ ዝኾነት ካብ ቅድስት ድንግል ማርያም ምውላዱ ዘይኣምን ዘበለ፣ ከምቲ ጳውሎስ ዝበሎ ክሳብ እቲ ሓድሽ ምጽኣት ዝተፈለየ ይኹን። መልእኽቲ ሃዋርያ ጳውሎስ ናብ ሰብ ቆሮንጦስ ቀዳመይቲ ምዕራፍ 10 ካብ ፍቕዲ 1 ክሳብ 14። ኣሕዋተየ፣ ኵላቶም ኣቦታትና ትሕቲ ደመና ከም ዝነበሩ፣ ኵላቶም እውን ብባሕሪ ከም እተሳገሩ ዘይትፈልጡ ክትኮኑ ኣይፈቱን እየ። ኵላቶም ድማ ብደመናን ብባሕርን ናብ ሙሴ ተጠምቁ። ኵላቶም እውን እቲ ሓደ መንፈሳዊ ምግቢ በልዑ። ኵላቶም እቲ ሓደ መንፈሳዊ መስተ ሰተዩ። ካብቲ ዝስዕቦም ዝነበረ መንፈሳዊ ከውሒ ሰትዮም እዮም እሞ፣ እቲ ኸውሒ እቲ ኸኣ ክርስቶስ እዩ። ካባታቶም እቶም ዝበዝሑ ግና ንኣምላኽ ባህ ኣየበልዎን። ስለዚ ኸኣ ኣብ በረኻ ተወድኡ። እዚ ኸኣ ከምቲ ንሳቶም እተመነይዎ፣ ንሕና ነቲ እከይ ምእንቲ ከይንምነ መለበሚ ኮነልና። እምበኣርከ እቲ ህዝቢ ክበልዕን ክሰትይን ተቐመጠ፣ ክሰሓቕ እውን ተንስአ ዝብል ከም ዝተጻሕፈ፣ ከምቶም ገሊኣቶም መምለኽቲ ጣኦት ኣይትኹኑ። ከምቶም ገሊኣቶም ዝመንዘሩ እሞ ብሓንቲ መዓልቲ 23,000 ዝወደቑ ኣይነመንዝር። ከምቲ ገሊኣቶም ዝፈተንዎ እሞ በትማን ዝጠፍኡ ንክርስቶስ ኣይንፈትኖ። ከምቲ ገሊኣቶም ዘዕዘምዘሙ እሞ እቲ መጥፍኢ ዘጥፍኦም ኣይነዕዘምዝም። እዚ ኹሉ መለበሚ ክኸውን እዩ ዝበጽሖም። ንዓና እቲ መወዳእታ ዘመን ንዘርከበና ንተግሣጽ ክኾነና እዩ ዝተጻሕፈ። ስለዚ እቲ ደው ኢሉ ዘሎ ዝመስሎ ከይወድቕ ይጠንቀቕ። ሰብ ክጸሮ ዘይክእል ፈተና ኣይበጽሓኩምን እዩ። ኣምላኽ እሙን እዩ እሞ፣ ምስቲ ፈተናኹም ምጽዋር ምእንቲ ክትክእሉስ መውጽኢ ገይሩልኩም ኣሎ። ካብ ዓቕምኹም ንኔው ክትፍተኑ ኣይሓድገኩምን እዩ። ፍቑራተየ፣ ስለዚ ካብ ምምላኽ ጣዖት ህደሙ። በረኸት ናይ ኣብ፣ ጸጋ ናይ ወልድ፣ ሃብቲ ናይ መንፈስ ቅዱስ ኣብ ርእሲ ሃዋርያት ኣብ ጽርሃ ጽዮን ቅድስት ከም ዝወረደ፣ ኣብ ርእሰይን ኣብ ርእሲ ኩልኻትኩምን ዕጽፍን ድርብን ኮይኑ ይውረድ። ቅዱስ ሐዋርያ ጳውሎስ ሠናየ መልእክት ፈዋሴ ድውያን። ዘነሣእከ አክሊለ ሰአል ወጸሊ በእንቲአነ ያድኅን ነፍሳተነ በብዝኃ ሣህሉ ወምሕረቱ በእንተ ስሙ ቅዱስ። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ያዕቆብ ምዕራፍ 3 ካብ ፍቕዲ 1 ክሳብ 9። ኣሕዋተየ፣ ዘይገድድ ፍርዲ ከም እንቅበል ፈሊጥኩም ብዙሓት መምህራን ኣይትኹኑ። ኩላትና ብብዙሕ ነገር ንስሕት ኢና እሞ፣ ሓደ ብቓል ዘይስሕት እንተሎ፣ ንሱ ንብዘሎ ስጋኡ ክልጉም ዝከኣሎ ብቑዕ ሰብኣይ እዩ። እንሆ ኣብ ኣፍ ኣፍራስ ምእንቲ ክእዘዙና ኢልና ልጓም ንገብረሎም ኣሎና። ንብዘሎ ስጋኦምውን ብእኡ ኢና እነቕንዖ። እንሆ መራኽብ ድማ ክንድዚ ዓበይቲ ክነሰንሲ ብብርቱዕ ንፋስ እናተኸብከባ ናብቲ ፍቓድ መራሒ ዝደልዮ ብንእሽቶ ስካን እየን ዝቃንዓ። ከምኡ ድማ ልሳን ንእሽቶ ኣካል እያ እሞ ብዓብዩ ነገር ትምካሕ። እንሆ ንእሽቶ ሓዊ ክንደይ ዓብዩ ዱር ዘይተንድድ። ልሳን እውን ሓዊ እያ፣ ዓለም ዓመፃ እያ። ልሳን ኣብ ማእከል ኣካላትና ሰፊራ ንብዘሎ ስጋ ተርክሶ ኣላ። ንመዘውር ንብረት ኸዓ ተንድዶ፣ ንገሃነም እውን ዝነደደት እያ። ኩሉ ዓሌት እንስሳን ኣዕዋፍን ለመም ዝብልን እንስሳ ባሕርን ብባህሪ ሰብ ይግዛእ፣ ተገዚኡ እውን ኣሎ። ግናኸ ንልሳንሲ ሓደ ሰብ እኳ ክገዝኣ ኣይተኻእሎን። ንሳ ዘይትዓርፍ እክይቲ ዝቀትል ሕንዚ ዝመልአት እያ። ብእኡ ጌርና ንጐይታን ነቦን ንምርቕ። ብእኡ ጌርና እውን ነቶም ብምስሊ ኣምላኽ እተፈጥሩ ሰባት ንረግም። James chapter 3, verses 1 to 9. My brethren, let not many of you become teachers, knowing that we shall receive a stricter judgment. For we all stumble in many things. If anyone does not stumble in word, he is a perfect man, able also to bridle the whole body. Indeed, we put bits in horses' mouths that they may obey us, and we turn their whole body. Look also at ships. Although they are so large and driven by fierce winds, they are turned by a very small rudder wherever the pilot desires. Even so, the tongue is a little member and boasts great things. See how great a force a little fire kindles? And the tongue is a fire, a world of iniquity. The tongue is so set among our members that it defiles the whole body, and sets on fire the course of nature, and is set on fire by hell. For every kind of beast and bird, of reptile and creature of the sea, is tamed and has been tamed by mankind. But no man can tame the tongue. It is unruly evil, full of deadly poison. With it we bless our God and our Father, and with it we curse men who have been made in the similitude of God. ኣቱም ኣሕዋተይ፣ ዓለምን ፍትወቱን ኵሉ ሓላፊ እዩ እሞ፣ ነዚ ዓለም እዝን ኣብዚ ዓለም ዘሎን ኣይትፍተውዎ። ቅዱስ ሥሉስ ዘኅቡር ህላዌከ ማኅበረነ በእንተ ቅዱሳን ኅሩያኒከ አዝዘነ በሣህልከ በእንተ ቅዱስ ስምከ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። መሠረት ሕጊ ካብ ዝኾኑ ንጹሓን ሐዋርያት ዝተረኽበ እዚ ዜና ግብረ ሐዋርያት እዩ። በረኸቶምን ረድኤቶምን ምስ ኵልና ሕዝበ ክርስቲያን ይኹን። ምስለ ነፍሳተ አግብርቲከ ወአእማቲከ ወልደ ሚካኤል ወልደ ሚካኤል ወልደ አረጋዊ ገብረ መድኅን ዓምደ ማርያም ገብረ ክርስቶስ ትእማር ወለተ ቅዱሳን ምስለ ኵሎም ሰማዕታተ ኤርትራ ለዓለመ ዓለም። ግብረ ሐዋርያት ምዕራፍ 27 ካብ ቍጽሪ 27 ክሳብ 34። ኣብ መበል 14 ለይቲ ኣብ ባሕሪ እድርያ ክንመላለስ ከለና፣ እቶም ኣገልገልቲ መርከብ ኣብ ፍርቂ ለይቲ ናብ ምድሪ ዝቐረቡ መሰሎም። ሽዑ መለክዒ ገይሮም እንተ ዓቖሩ 20 ብቁመት ሰብ ረኸቡ። ካብኡ ቁሩብ ሕልፍ ኢሎም ካልኣይ ከኣ መለክዒ ገይሮም ዓቖሩ እሞ 15 ብቁመት ሰብ ረኸቡ። ከውሒ ኣብ ዘለዎ ከይንወድቕ ፈሪሖም ብሸነኽ ድሕሪታ ነታ መርከብ ኣርባዕተ መልህቕ ኣውረዱ። መዓልቲ ክኸውን ከኣ ተመነዩ። እቶም ኣገልገልቲ መርከብ ድማ ካብታ መርከብ ክሃድሙ ደልዮምሲ ብወገን ቅድሚ እታ መልህቕ ከም ዝወርዱ መሲሎም ነታ ጃልባ ናብ ባሕሪ ኣውረድዋ። ጳውሎስ ከኣ ነቲ ሓለቓ ሚእቲ ነቶም ዓቀይትን፣ "እዚኣቶም ኣብ መርከብ እንተ ዘይጸንሑ ንስኻትኩም ኣይትድሕኑን ኢኹም" በሎም። ሽዑ እቶም ዓቀይቲ ማእሰር እታ ጃልባ በቲኾም ትውደቕ ሓደግዋ። ጳውሎስ ከኣ፣ "እናተጸበኹም ገለ ኸይጠዓምኩም ጾምኩም ሎሚ መበል 14 መዓልትኹም እዩ እሞ እንጌራ ብልዑ" ኢሉ ምድሪ ክሳዕ ዝወግሕ ንኹላቶም ለመኖም። እምበኣርከ እዚ ንምድሓንኩም ስለ ዝኾነ ካብ ሓደ ካባኻትኩም ጸጉሪ ርእሲ እኳ ኣይክትጠፍእን እያ እሞ ክትበልዑ እልምነኩም ኣለኹ በሎም። ናይ እግዚኣብሔር ቃል መልአ፣ ዓበየ፣ ተለዓለ ድማ፣ ኣብ ቅድስት ቤተ ክርስቲያን በዚሑ ተወሰኸ። ብጎይታና ኢየሱስ ክርስቶስ ከኣ ዝኣምኑ በዝሑ። ቅዱስ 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 አንተ አምላክ አብ አኃዜ ኵሉ ቅዱስ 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 አንተ ዋሕድ ዘአንተ ቃለ አብ ሕያው። ቅዱስ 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 አንተ መንፈስ ቅዱስ። እግዚአብሔር ኣምላክና፣ መሥዋዕተ ኣቦና ኣብርሃም ተቐበልካ፣ ኣብ ክንዲ ይስሐቅ ወዱ በጃ ከም በጊዕ ኣዳሊኻ ዘውረድካሉ። ኦ ጐይታ፣ ከም መሥዋዕትናን ዝመዓዛ ዕጣንናን ተቐበል፣ ኣብ ክንድኡ ድማ ብሣህልኻን ምሕረትካን ካብ ላዕሊ ለኣኸልና፣ ካብ ኩሉ ጽዩቕ ጨና ሓጢኣትና ንጹሃን ክንከውን ግበረና። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ኦ ጐይታ፣ ካብ ወሰን ክሳዕ ወሰን ዓለም ዘላ ናይ ሐዋርያት ጉባኤ ዝኾነት ሓንቲ ቅድስት ቤተ ክርስቲያን ክትዝክራ ንልምነካ ኣሎና። ምእንቲ ናይ ሐዋርያት ጉባኤ ዝኾነት ሰላም ሓንቲ ቅድስት ቤተ ክርስቲያን ብእግዚአብሔር እውን ቅንዕቲ ዝኾነት ጸልዩ። ኣሜን። ኦ ጐይታ ይቕረ በለልና። ኦ ጐይታ፣ ንብፁዕን ቅዱስን ርእሰ ሊቃነ ጳጳሳትና ኣባ እንጦንዮስን ብፁዕ ጳጳስና ኣባ መቃርዮስን ዘክሮም። ኦ ጐይታ፣ ሃይማኖቶም ቅኑዕ ዝኾነ ጳጳሳትን ኤጲስቆጶሳትን ቀሳውስትን ዲያቆናትን ዘክሮም። ኦ ጐይታ፣ ነፍሲ ኩሎም ኣዕርፍ፣ ኣብ መንግሥተ ሰማያት ድማ ምስ ጻድቃን ኣሕድሮም። ሓላዊ ከም ዘይብለን ኣባጊዕ ከይንኸውን፣ መንጣሊ ተኹላ እውን ዲያብሎስ ከይበታትነና፣ ካባና ዝተፈልዩ መናፍቃን ድማ ከይሳለቑና፣ ኣብ ክንድኡ ርሕሩሕን ሓላዊ ኣብ መንበሩ ኣንብረልና። ምእንቲ ርእሰ ሊቃነ ጳጳስና ኣባ እንጦንዮስን፣ ምእንቲ ጳጳስና ኣባ መቃርዮስን፣ ኤጲስቆጶሳትን ቀሳውስትን ዲያቆናትን፣ ምእንቲ ሃይማኖቶም ቅኑዕ ዝኾኑ ኩሎም ክርስቲያንን ጸልዩ። ኣሜን። ኦ ጐይታ ይቕረ በለና። ጐይታ፣ ንማሕበርና ዘክሮምን ባርኮምን፣ ቅድስትን ብፅዕትን ዝኾነት ብዘይ ምስንኻልን ብዘይ ምቁራጽን ፍቓድካ ክገብሩ ጸጋኻ ዓድሎም። ብቕንእቲ ሃይማኖት ዘዕረፉ ኣቦታትናን ኣዴታትናን ኣሕዋትናን ኣሓትናን ዘክር። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ኦ ጐይታ፣ ንዓና ንኣገልገልትኻን ብድሕሬና ንዝመጽእ ትውልድን ጸጋ ሃበና፣ ክሳዕ መወዳእታ ዓለምን መዋእል ሃብ። ምእንቲ ማሕበርናን ሓለዋ ኩልናን ጸልዩ። ኣሜን። ኦ ጐይታ ይቕረ በለልና። ጐይታ ኣምላኸይ ተንሥእ እሞ ጸላእትኻ ይበተኑ፣ ቅዱስን ብሩኽን ስምካ ዝጸልኡ ሰባት ካብ ቅድሚ ገጽካ ይርሓቑ። ህዝብኻ ግና ኩሉ ግዜ ፍቓድካ ብዝገብሩ በረኸት እልፍን ኣእላፋትን ትእልፊተ ኣእላፋትን ብሩኻት ይኹኑ። ብሓደ ወድኻ ምስጋናን ስልጣንን ምስኡ ምስ መንፈስ ቅዱስን ብኡ ዘለካ ሎምን ኩሉ ሳዕን ንዘለዓለም ዓለም። ድሕነት ንልምነልኪ ክብሪ ዝተመላእኺ ቅድስቲ ኩሉ ግዜ ድንግል ወላዲተ ኣምላክ ኣደ ክርስቶስ ደስ ይበልኪ። ደስ ይበልኪ። ሓጢኣትና ክሓድገልና፣ ጸሎትና ናብ ላዕሊ ናብ ፍቑር ወድኻ ኣዕርገልና። ኣሜን። ብርሃን ዝኾነ ክርስቶስ ኣምላኽና ዝወለድክልና ደስ ይበልኪ። ደስ ይበልኪ። ነፍሳትና ምሕረት ገብረልና፣ ሓጢኣትና ክሓድገልና ናብ ጐይታና ለምንልና። ኣሜን። ቅድስቲ ድንግል ንጽህትን ብፅዕትን ወላዲተ ኣምላክ ደስ ይበልኪ። ደስ ይበልኪ። ምእንቲ ደቂ ሰብ እትልምኒ ሓጢኣትና ክሓድገልና ናብ ክርስቶስ ወድኺ ለምንልና። ኣሜን። ሓቂ ንግስቲ ዝኾንኪ ኦ ንጽህቲ ድንግል ደስ ይበልኪ። ደስ ይበልኪ። ናይ ባህሪና ትምክሕቲ ዝኾንኪ ደስ ይበልኪ። ደስ ይበልኪ። ኣማኑኤል ኣምላኽና ዝወለድክልና ደስ ይበልኪ። ደስ ይበልኪ። ጐይታና ኢየሱስ ክርስቶስ ናይ ብሓቂ መተዓረቒ ዝኾንኪ ምሕረት ገይሩ ሓጢኣትና ምእንቲ ክሓድገልና ክትዝክርና ንልምነኪ ኣሎና። ኣሜን። ዝውእቱ ጊዜ ባርኮት ወዝውእቱ ጊዜ ዕጣን ኅሩይ ጊዜ ሰብሖቱ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይሜዓዝ እምኵሉ ዕጣን ዘወለደቶ መፃውራንነ። ረቆዝ ኢየሱስ ክርስቶስ ንዑ ንስግድ ሎቱ ትእዛዛቲሁ ይስረይ ለነ ኃጣውእ። ምሕረት ለሚካኤል ወብስራት ለገብርኤል ወሀብተ ሰማያት ለማርያም ድንግል። ልቦና ለዳዊት ወጥበብ ለሰሎሞን ወቀርነ ቅብእ ለሳሙኤል እስመ ውእቱ ዘይቀብእ ነገሥት። መራሁት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ከርሣ ዘይትሌዐል እምኵሉ ዕጣን መጽአ ወተሠገወ እምኔሃ። ለማርያም ድንግል ንጽሕት ሠምራ አብ ወአሰርገዋ ደብተራ ለማኅደረ በኵር ወልዱ ሙሴ ወክህነት ለአሮን ዕጣን ለዘካርያስ ካህን። ደብተራ ስምዕ ገብርዋ በከመ ነገረ እግዚእ ወአሮን ካህን በማእከላ ያዐርግ ዕጣነ። ሱራፌል ይሰግዱ ሎቱ ወኪሩቤል ይሴብሕዎ ይጸርሑ እንዘ ይብሉ ቅዱስ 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 እግዚአብሔር በኃይል ወክቡር በውስተ ረበዋት። ውእቱ ዕጣኑ መድኃኒነ እስመ መጻእከ ወአድኀንከነ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይከውን። ካብ ቅድስት ድንግል ማርያም ዝተወልደ ኦ ጎይታ ይቕረ በለልና። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት። ኣብ ዮርዳኖስ ዝተጠምቀ፣ ኣብ ዕንጨይቲ መስቀል ዝተሰቕለ ኦ ጎይታ ይቕረ በለልና። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት። ኣብ ሳልሳይ መዓልቲ ካብ ሙታን ተፈልዩ ዝተንሥአ፣ ብምስጋና ናብ ሰማይ ዓረገ፣ ኣብ የማን ኣቦኡ ተቐመጠ፣ ንሕያዋንን ሙታንን ክፈርድ ከም ብሓድሽ ክመጽእ እዩ። ምስጋና ንኣብ፣ ምስጋና ንወልድ፣ ምስጋና ንመንፈስ ቅዱስ ይኹን፣ ሎምን ኩሉ ሳዕን ዘለዓለመ ዓለም። አሜን፣ አሜን። ይኹን፣ ይኹን። ቅዱስ ቅዱስ እግዚአብሔር ሕያው ተሣሃለነ። ጸጋ ዘእግዚአብሔር የሀሉ ምስሌክሙ። ምስለ መንፈስከ። ሰብሖ ለአምላክ። ርቱዕ እደዊሁ። አጽንዑ ሕሊና ልብክሙ። ብነ ኀበ እግዚአብሔር አቡነ ዘበሰማያት። አቡነ ዘበሰማያት። አቡነ ሰማያት ይትባረክ እግዚኦ ውስተ መንሱት። እግዚአብሔር ኣብ ወሃብ ብርሃን እዩ፣ ንኵሉ ዝኸውን ሓይሊ ዘለዎ፣ ንኵሉ ነፍሲ እውን ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ሕይወት ዝመርሕ ዘይሓልፍ ሓጐስ ዝህብ፣ ካብ መዕንቀፍቲ ጸልማት ዘውጻእካና ዘይርከብ ብርሃንካ ኣጸጋኻና። ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኵሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብምፍራህን ብምርዓድን እትልምኖ ነፍሲ ዘይጽነን፣ ቅድሚ ሓሳብ ኵሉ ዝፈልጥ፣ ቅድሚ ሕልና ኸኣ ዝምርምር ከይለመንናዮ ዘድልየና ፈሊጡ ፍቓዱ ይህበና። ብዘይ ምጥርጣር ክንጽውዖ ከሎና ዝሰምዓና ዘይምርመር ብርሃን ንጉሠ ሰራዊት ሰማያት እዩ። ናይቶም ሓዲሮም ዝነብር ሊቃነ መላእክት ምስጋና ማህሌት ሰማዒ ኦ ጐይታ ንልምነካ ኣለና፣ ስምዓና። ንዓኻ ነመስግንን ንዓኻ ንውድስን ንዓኻ ንባርኽን ኣለና። ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ፣ ንሕና ባሮትካ ነመስግነካ ኣሎና። ጐይታ ኢየሱስ ክርስቶስ ለመናና ስምዓና። ንዓባሳት ቃል፣ ንስቡራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ዝተታሕዙ መሕወዪ፣ ንጸማማት ፈውሲ ኾንካዮም። ሞት ዘለፎ ንጸልማት ከኣ ኣሳቐዮ። ብርሃን ዝፈጠረ ዘይዓርብ ፀሓይ፣ ዘይጠፍእ መብራህቲ፣ ኵሉ ሳዕ ኣብ ልዕሊ ቅዱሳኑ ዘብርህ ፀሓይ እዩ። ብምድሪ ፍታው ንኵሉ ስልማት ዓለም ዝፈጠረ እዩ። ሰብ ንምድሓን ተወሊድካ፣ ንኵሉ ተገለጽካ፣ ነፍሲ ዝመለስካያ ንስኻ ኢኻ። ንኵሉ ድማ በብዘድልዮ ኣቐዲምካ ሓለኻ። ንመላእክቲ ዝፈጠርካ፣ ብኵሉ ገጽ ዓለም ንምድሪ ዝፈጠርካያ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዛ ዓለም ዝተላእከ፣ ዝህላዌ እዚ ዘይበርስን ዘይምርመርን እዩ፣ ዘይረአ መንፈስ እዩ። ነዚ ዘበሰርካና ንስኻ ምስጉን ኢኻ። ስምካ እውን መስተንክር እዩ፣ ኦ ጐይታ። ምእንትዚ ንሕና ባሮትካ ንውድሰካ ኣሎና። ኦ ጐይታ፣ ነዚ ቅዱስ ምስጋና ንሳልሳይ ግዜ ናባኻ ነቕርብ ኣለና። ዘይልወጥ ናትካ እምነት ሃብካና፣ ብኡ ኸኣ ማእሰርቲ ሞት ክንስዕር ገበርካና። ካብ ሰብ መራሕቲ ክኾኑ ነቶም ብኣኻ ዝኣምኑ ቅኑዕ ሕልና ዝሃብካ ንስኻ ኢኻ። ንኵሉ ሓይሊ ጸላኢ መንፈስ ክንረግጽ ሃብካና። ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣብ ማእከልና ኾንካ ድማ ዓረቕካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም እንልምነካ እውን ኣይንከሰስ፣ ኣብ ግዜ ክሲ ኣብ ልዕሊ ጸላኢና ደኣ ዓወት ይሃልወና። ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለማዊ ስማዕ፣ ንመበለት ኣጸናንዕ፣ ዘኽታማት ከኣ ተቐበል፣ ብሓጢኣት ዝረኸሱ ባሮትካ ኣንጽህ፣ ንዓሻ ኣለብም። ንጥፉኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታናን ኣምላኽናን ብሩኽ መንግሥቲ ናትካ እሞ ንኵልና ጸግዒ ኩነና። ወለኵልነ ኩን ጸወነ እስመ ለከ እግዚኦ አምላክነ መንግሥት ብሩክ። አሜን። መላእክተ ሰማይ በኪዳነ ቃሉ ሥሉስ በአካሉ በአማኑኤል ስሙ በማርያም ወላዲቱ ይለመነና። መሓሪ ኣምላክ መሓረና፣ ይቕረ በሃሊ ኣምላክ ይቕረ በለልና። ጸሎትና፣ ለመናና፣ ዕጣንና፣ መስዋዕትና ተቐበለልና። ተቐቢልካ ድማ ንዓኻ ንኽብሪ፣ ንዓና ድማ ገጽካ ንመርኣይ መወዳእታና መጸበቒ ግበረልና። ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና፣ ኣብ መንጎና ሰላም ሃበና። ቅዱስ እግዚኣብሔር ኣምላኽና ዝሃብካና ዕድመ ድማ ንጾም፣ ንጸሎት፣ ንንስሓ፣ ንቁርባን፣ ንስነ ምግባር ክንበቕዓሉ እስኻ ሓግዘና። ንኣትዎ ዘለና ጾም ድማ እግዚኣብሔር ኣምላኽና እስኻ እትቕበሎ፣ እስኻ እትሪኦ ጾም ግበረልና። በረኸት ኣዴና ቅድስት ድንግል ማርያም ንካፈለሉ ጾምን ጸሎትን ሱባኤን ግበረልና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድህን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኩሎም ድማ ምጽንናዕ ካባኻ እዩ እሞ እስኻ ኣጸናንዓልና፣ ብኢድ መላእኽትኻ ሓልወና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ በከመ በሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሀበነ። ንሕና ንዝበደሉና በደሎም ከም ዝሓደግናሎም፣ በደልና ካብ ኩሉ ክፉእ ኣድሕነና እምበር፣ ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ፣ ኣሜን። ኦ እግዝእትነ ማርያም፣ ናይ ቅዱስ ገብርኤል መልኣክ ሰላምታ ሰላም እብለኪ፣ ብሕሊናኺ ድንግል፣ ብሥጋኺ ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ ቡሩኽ እዩ። ኦ ምልእቲ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ። ሓጢኣትና ንሓድገልና፣ ናብ ፍቱው ወድኺ ምእንታና ምሕረት ለምንልና። ኦ ቅዱስ ቅዱስ መሐረነ። ኦ ሥሉስ ቅዱስ መሐከነ። ኦ ሥሉስ ቅዱስ መልአክ። ኦ ድንግል ማርያም ደስ ይበልኪ። ደስ ይበልኪ። ደስ ይበልኪ። እግዚኣብሔር ምሳኺ እዩ። ጸልይልናን ለምንልናን። ካብ ክቡር ወድኺ ኢየሱስ ክርስቶስ ሓጢኣትና ምእንቲ ክሓድገልና። ንኣብ ንሥሉስ ቅዱስ ንኣብ ንወልድ ንመንፈስ ቅዱስ ክብርን ምስጋናን ይኹን ሎምን ኩሉ ሳዕን ንዘለዓለም ዓለም። ኣሜን። ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ኦ ጐይታና እግዚኣብሔር ኢየሱስ ክርስቶስ ኣምላኽና፣ ንቅዱሳን ደቀ መዛሙርትኻን ንንጹሃን ሃዋርያትካን ነዚ ንስኻትኩም ትርእይዎ ዘለኹም ቅሩይ ዝሓፍ ነቢያትን ጻድቃንን ደለዩ ግናኸ ኣይረኣዩን። ነዚ ንስኻትኩም ትሰምዑ ዘለኹም ክሰምዑ ደለዩ ግናኸ ኣይሰምዑን። ናታትኩም ግና ዝርእያ ዘሎ ኣዕይንትኹምን ዝሰምዓ ዘሎ ኣእዛንኩም ብፁዓት እየን ዝበልካዮም፣ ንኣና እውን ከምኣታቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸሊ። ጸልዩ በእንተ ወንጌል ቅዱስ። ለሰሚዐ ወንጌል። ኦ ጐይታ፣ ካባኻ እንደልዮ ክንረክብ ኣብ እንጽልየሉ ግዜ ክንዝክሮም ዘክሩና ንዝበሉና ዘክር። ኦ እግዚኣብሔር ኣምላኽና፣ ብሞት ንዝቐደሙና ኣዕርፎም፣ ንዝሓመሙ ብቕልጡፍ ኣሕውዮም፣ ናይ ኩልና ህይወት፣ ናይ ኩልና ተስፋ፣ ናይ ኩልና መድሓኒት፣ ናይ ኩልና መተንስኢ ንስኻ ስለ ዝኾንካ ምስጋና ክሳዕ ኣርያም ነቕርብ ኣለና ንዘለዓለም ዓለም። በባሕርኒ ወበኩሉ ቀላያት የዐርግ ደመና እምአጽናፈ ምድር ወገብረ የዐርግ ደመና እምአጽናፈ ምድር ወገብረ መብረቀ ለጊዜ ዝናም። ወበኵሉ ቀላያት። የዐርግ ደመና እምአጽናፈ ምድር ወገብረ መብረቀ ለጊዜ ዝናም። በባሕርኒ ወበኵሉ ቀላያት። የዐርግ ደመና እምአጽናፈ ምድር ወገብረ መብረቀ ለጊዜ ዝናም። በባሕርኒ ወበኵሉ ቀላያት። የዐርግ ደመና እምአጽናፈ ምድር ወገብረ መብረቀ ለጊዜ ዝናም። ልዑል እግዚአብሔር ብኵሉ መንፈሳዊ በረከት ንኵልና ይባርከናን ይቀድሰናን። ናብ ቅድስት ቤተ ክርስቲያን ምእታውና ኵሉ ሳዕ ብምፍራህን ብምንቅጥቃጥን ምስ ዘገልግልዎን በብጊዜኡን በብሰዓቱን ምስ ዘመስግንዎን መላእክት ኅብረት ዘለዎ ይግበረልና። ሎምን ኵሉ ሳዕን ንዘለዓለም ዓለም ኣሜን። ኦ እግዚአብሔር ኣምላክናን መድሓኒናን መፍቀሪ ሰብእ፣ ንቅዱሳን ደቀ መዛሙርትኻን ኣገልገልትኻን ንጹሓን ሐዋርያትካን ክሳዕ ወሰን ዓለም ዝሰደድካዮም ንስኻ ኢኻ። ናይ መንግሥትኻ ወንጌል ክምህሩን ክሰብኩን ኣብ ውሽጢ ሕዝብኻ ዘሎ ኵሉ ደዌን ኵሉ ሕማምን ከሕውዩን ካብ ዓለም ኣቐዲሙ ዝነበረ ሕቡእ ምስጢርካን ክምህሩን ዝለኣካዮም ንስኻ ኢኻ። ሕጂ ኸዓ ጐይታና ኣምላኽናን ብርሃንካን ጽድቅኻን ለኣኸልና፣ ናይ ልብናን ናይ ሕልናናን ኣዒንቲ ኣብርሃልና፣ ቃል ቅዱስ ወንጌልካ ብጥብዓት ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራሕ ኣይኹን። ኣብ ክንዲ ሓደ 30፣ 60፣ 100 ሠናይ ፍረ ኣብ ሕይወትና ክፈሪ ባርኸና። ናይ ሕዝብኻ ኣበሳ ክትሓድግ ንመንግሥተ ሰማያት እውን ተዳለና ክንከውን ኵሉ ዝሓዘ እግዚኣብሔር ኣብ ብሩኽ እዩ። ወልድ ዋሕድ ጐይታና ኢየሱስ ክርስቶስ እውን ብሩኽ እዩ። ጰራቅሊጦስ መንፈስ ቅዱስ እውን ብሩኽ እዩ። መንፈስ ቅዱስ ኣመስግንዎ። ሃሌሉያ። ቁሙ ወአጽምዑ ወንጌለ ቅዱስ ዜናሁ ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር ምስለ ኵልክሙ። ምስለ መንፈስከ። ወዜነወ ማቴዎስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላኪየ ኵሎ ጊዜ። ተፈሥሑ በእግዚአብሔር ዘረድአነ ወየብቡ አምላከ ያዕቆብ። ንሥኡ መዝሙረ ወሀቡ ከበሮ። መዝሙር ሐዋዝ ዘምስለ መሰንቆ። ነዓ ወንጌለ መንግሥት። መሓሪ ኣምላኽ መሓረና፣ ኵሉ ጊዜ ይቕረ በለልና፣ ኵሉ ጊዜ ድማ እግዚኣብሔር ኣምላኽና ከም ቃልካ ኣንብረና፣ መንፈስካ ምርሓና፣ ጐደለና መልኣልና፣ እቲ ንሰምዖ ቃልካ ድማ ንዓና ምዃኑ ተረዲእና ከም ቃልካ ክንመላለስ እግዚኣብሔር ኣምላኽና ንስኻ ርድኣና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ሕዙናን ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና ኣድሕነና እምበር ካብ ፈተና ኣይተእትወና፣ መንግሥትን ሓይልን ክብርን ዘለዓለም ናትካ እዩ። ኣሜን። ኦ እግዝእትነ ማርያም፣ ናይ ቅዱስ ገብርኤል መልኣኽ ሰላምታ ሰላም ለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ክሓድገልና፣ ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ወንጌለ መንግሥት። መንግሥቶ ወጽድቆ ዘአወፈየነ አወፈይኩከ። መንግሥተ ሰማያት ቀሪባ ኣላ እመኑ ተነስሑ። እዚ ቃል እዚ፣ ኣውሎጂዮስ ኢየሱስ ክርስቶስ ወዲ ሕያው እግዚኣብሔር ዝንገር ቃል ባርኽ፣ ንክብረ መንግሥቱ ንዘለዓለም ዓለም ክብርን ምስጋናን ንዕኡ ይኹን። ወንጌል ማቴዎስ ምዕራፍ 8 ካብ ቁጽሪ 16 ክሳዕ ፍጻሜ። ምሸት ምስ ኮነ፣ ኣጋንንቲ ዝሓደርዎም ብዙሓት ናብኡ መጹ። እቲ ብነቢይ ኢሳይያስ፣ ንሱ ድኻምና ወሰደ፣ ሕማምና እውን ጾረ እተባህለ ምእንቲ ክፍጸም፣ ብቓሉ መናፍስቲ ኣውጽአ፣ ሕማም ንዘለዎም ኩሎም ድማ ኣሕወዮም። ኢየሱስ ብዝሒ ህዝቢ ከቢብዎ ምስ ረኣየ፣ ንማዕዶ ክሳገሩ ኣዘዘ። ሓደ ጸሓፊ መጺኡ፣ መምህር፣ ናብ እትኸዶ ዘበለ ኩሉ ክስዕበካ በሎ። ኢየሱስ ድማ፣ ንወኻሩ ጉድጓድ ኣለወን፣ ነዕዋፍ ሰማይ ድማ ዘጽልላሉ፣ ንወዲ ሰብ ግና ርእሱ ዘጸግዓላ እኳ የብሉን በሎ። ሓደ ካልእ ካብ ደቀ መዛሙርቲ ኸኣ፣ ጐይታይ፣ ከይደ ነቦይ ክቐብሮ ፍቐደለይ በሎ። ኢየሱስ ግና፣ ስዓበኒ ደኣ፣ ንምዉታትሲ ምዉታቶም ይቕበርዎም ሕደጎም በሎ። ናብ ጃልባ ምስ ኣተወ ደቀ መዛሙርቲ ሰዓብዎ። እንሆ ኸኣ ማዕበል ነታ ጃልባ ክሳዕ ዘጐልብብ ኣብቲ ባሕሪ ዓብዪ ምንዋጽ ኮነ። ንሱ ግና ደቂሱ ነበረ። ደቀ መዛሙርቱ ቀሪቦም፣ ጐይታይ፣ ጠፋእና፣ ኣድሕነና እናበሉ ኣተንስእዎ። ንሱ ኸኣ፣ ኣቱም ጉዱላት እምነት፣ ከመይከ ትፈርሑ? በሎም። ሽዑ ተንሲኡ ንንፋስን ንባሕርን ገንሖም፣ ዓብዪ ህድኣት ከኣ ኾነ። እቶም ሰብ ከኣ፣ እዚ ንፋስን ባሕርን ዝእዘዘሉስ መን ኮን ይኸውን? ኢሎም ኣስተንከሩ። ናብ ምድሪ ጌርጌሴኖን ምስ ተሳገሩ፣ ኣጋንንቲ ዝሓደርዎም ክልተ ሰብ ካብ መቓብር ወጺኦም ተጓነፍዎም። ንሳቶም ሓደ እኳ በታ መገዲ እቲኣ ምሕላፍ ክሳዕ ዝስእን ኣዝዮም ክፉኣት ነበሩ። እንሆ ኸኣ ኢየሱስ ወዲ ኣምላኽ፣ ምሳኻ እሞ እንታይ ኣሎና? ቅድሚ ግዜኡ ከተሳቕየና ዶ ናብዚ መጻእካ? እናበሉ ጨርሑ። ካባታቶም ርሕቕ ኢሉ ብርቱዕ መጓሰ ሓሰማታት ይበልዕ ነበረ። እቶም ኣጋንንቲ ድማ፣ እተውጽኣና እንተ ኾንካስ፣ ናብዚ መጓሰ ሓሰማታት ክንኣቱ ፍቐደልና ኢሎም ለመንዎ። ንሱ ኸኣ ኪዱ በሎም። ወጺኦም ድማ ናብተን ሓሰማታት ኣተዉ። እንሆ ኸኣ ብዘሎ እቲ መጓሰ ካብ ጸድፊ ነፊጹ ናብ ባሕሪ ኣተወ። ኣብቲ ማይ ከኣ ኩምም በለ። እቶም ጓሶት ሃዲሞም ናብ ዓዲ ኣተዉ። በቲ ዝኾነ ኹሉን ብናይቶም ኣጋንንቲ ዝነበርዎምን ከኣ ኣውረዩ። እንሆ ድማ ብዘላ እታ ዓዲ ንኢየሱስ ክትራኸቦ ወጸት። ምስ ረኣይዎ ኸኣ ካብ ወሰን ምድሮም ከልግስ ለመንዎ። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ክርስቶስ ንደቀ መዛሙርቱ። ነአምን ቃለ ቅዱስ ወንጌል። ሓቂ ንዝእመን ኣብን ወልድን መንፈስ ቅዱስ። አብ ወነአምን ወልድ ዘበአማን ወነአምን መንፈሰ ቅዱስ ዘበአማን። One cross. One cross. All together. All. አሰግደከ ለአብ፣ አሰግደከ ለወልድ፣ አሰግደከ ለመንፈስ ቅዱስ ይኩን ስምከ ወልደ ሩፋኤል። አሰግደከ ለአብ፣ አሰግደከ ለወልድ፣ አሰግደከ ለመንፈስ ቅዱስ ይኩን ስምከ ወልደ ሩፋኤል። አሰግደከ ለአብ፣ አሰግደከ ለወልድ፣ አሰግደከ ለመንፈስ ቅዱስ ይኩን ስምከ ወልደ ሩፋኤል። አሰግደከ ለአብ፣ አሰግደከ ለወልድ፣ አሰግደከ ለመንፈስ ቅዱስ ይኩን ስምከ ወልደ ሩፋኤል። አሐዱ አብ። መንፈስ ቅዱስ። በአማን አብ ቅዱስ፣ በአማነ ወልድ ቅዱስ፣ በአማን ውእቱ መንፈስ ቅዱስ። ሰብሕዎ ለእግዚአብሔር ኵልክሙ አሕዛብ። ወይሴብሕዎ ኵሉ ምድር። እስመ ጸንዐት ምሕረቱ ላዕሌነ። ጽድቁሰ ለእግዚአብሔር ይሄሉ። ስብሐት ለአብ ወወልድ ወመንፈስ ቅዱስ። ስብሐት ለአብ ወወልድ ወመንፈስ ቅዱስ። ይእዜኒ ወዘልፈኒ። ይእዜኒ ወዘልፈኒ። ወለዓለመ ዓለም አሜን። ሃሌሉያ። ወለዓለመ ዓለም አሜን። ሃሌሉያ። ቡሩክ እግዚአብሔር አብ አኃዜ ኵሉ ዓለም አምላክነ። አሜን። ወቡሩክ ወልዱ ዋሕድ ዘተወልደ እማርያም እምቅድስት ድንግል ለመድኃኒተ ዚአነ። አሜን። ወቡሩክ መንፈስ ቅዱስ ጰራቅሊጦስ መንጽሔ ወመንጽሔ ኵልነ። አሜን። በስመ አብ፣ በስመ ወልድ፣ በስመ መንፈስ ቅዱስ። አጠምቀከ ወእሰምየከ ይኩን ስምከ ወልደ ሩፋኤል። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ወልደ ሩፋኤል። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ወልደ ሩፋኤል። በታቦተ አብ፣ በታቦተ ወልድ፣ በታቦተ መንፈስ ቅዱስ፣ በታቦተ መድኃኔ ዓለም። አነ ካህን ወልደ ትንሣኤ። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ወልደ ሩፋኤል። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ወልደ ሩፋኤል። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ወልደ ሩፋኤል። በታቦተ አብ፣ በታቦተ ወልድ፣ በታቦተ መንፈስ ቅዱስ፣ በታቦተ መድኃኔ ዓለም፣ አነ ካህን ወልደ ትንሣኤ። አሜን። ሃሌሉያ ለአብ ሃሌሉያ። That's the first baby I've seen cry like that. ሃሌሉያ ወለመንፈስ ቅዱስ። ዮሐንስኒ ሀሎ ያጠምቅ በሄኖን በቅሩበ ሳሌም በማዕዶተ ዮርዳኖስ። ወብርሃነ ጽድቁሰ ውእቱ ኢየሱስ ክርስቶስ። ሃሌሉያ። ወረደ መንፈስ ቅዱስ ሐዋርያት ከመ ዘእሳት ወተናገሩ በነገረ ኵሉ በሐውርት። ሃሌሉያ። ወረደ መንፈስ ቅዱስ ላዕለ ሐዋርያት ከመ ዘእሳት ወተናገሩ በነገረ ኵሉ በሐውርት። ጻኡ ንኡሰ ክርስቲያን። ኦ እግዚኣብሔር ኣምላኽና፣ ብዘይትምርመር ጥበብ ምፍቃርካ ንሓደ ወድኻ ዝጠፍአ በጊዕ ናባኻ ክመልስ ናብ ዓለም ሰደድካዮ። ኦ መምህርና፣ ናብዚ መምህር ቁርባን ኣብ እንቐርበሉ ግዜ ብሓጢኣት ንድሕሪት ከይንምለስ ናባኻ ንልምን ኣለና። ብምሕረትካ እምበር ብጽድቅና ንምካሕ ኣይኮናን። ኦ ነዛ ባህርይና ዝፈተኻያ፣ ኦ መፍቀሪ ሰብ፣ ደጊምና ካብ ርህራሄኻ ንልምን እንደልና ኣለና። ንዓና ንምድሓን ዝገበርካዮ እዚ ምስጢር እዚ ሥጋን ደሙን ንዓና ንኣገልገልትኻን ንኹሉ ህዝብኻን መፈራረዲ ከይኮነና፣ ንምድሓንና ንምድምሳስ በደልና ብዝናትና ዝሰራሕናዮ መስተስርይ ዝተዳለወ ይኹን። ኦ ኣብን ወልድን መንፈስ ቅዱስን፣ ንቅዱስ ስምካ ክብርን ምስጋናን ይኹን፣ ሎምን ኩሉ ሳዕን ንዘለዓለመ ዓለም። ተንሥእ። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ሕጂ ኸኣ ኩሉን ዝሓዝካ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ካብ ርህራሄኻ ንልምን እንደልና ኣለና። ኦ ጐይታ፣ ካብ ወሰን ክሳዕ ወሰን ዓለም ዘላ ናይ ሃዋርያት ጉባኤ ዝኾነት ሰላም ሓንቲ ቅድስት ቤተ ክርስቲያን ዘክር። ጸልዩ። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ንኹልና እውን ካብ ሰማይ ዝርከብ ኩሉ ሰላም ናብ ልባትና ፈንወልና፣ ብኡ ናይ ህይወትና ሰላም ሃበና። ንመራሕ ሃገር፣ መፍቀሪ ኣምላኽን ቤተሰቡን፣ ንሰራዊቱን መኳንንቱን መሳፍንቱን ሰላም ሃቦ። ኣብ ወጻእን ኣብ ውሽጥን ዘለዉ ጎረባብትና እውን ብኹሉ ሰላም ኣሰርግዎም። ኦ ንጉስ ሰላም፣ ኩሉ ሂብካና ኢኻ እሞ ሰላምካ ድማ ሃበና። ኦ እግዚኣብሔር፣ ብጀካ ካልእ እንፈልጦ ስለ ዘይብልና ጥሪትካ ግበረና፣ ዋጋና እውን ሃበና። ቅዱስ ስምካ ንሰምን ንጽውዕን ኣለና። ነፍስና ብመንፈስ ቅዱስ ክትድሕን ኣባና፣ ኣብ ልዕሊ ባሮትካ፣ ኣብ ኩሉ ህዝብኻ ንሞት ሓጢኣት ኣይበርትዓና። ብሓደ ወድኻ ምስኡ ምስ መንፈስ ቅዱስን ምስጋናን ስልጣንን ብኡ ዘለካ ሎምን ኩሉ ሳዕን ንዘለዓለም ዓለም። ኪርያላይሶን። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ደጊምና ኩሉን ዝሓዘ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ምእንቲ ርእሰ ሊቃነ ጳጳሳትና ኣባ ኣንጦንዮስ ንልምን ኣለና። ንሥመተ ክህነት ካብኡ እተኣመኖ ክሳዕ ዝፍጽም ንብዙሕ ዓመታት ናይ ሰላም መዋዕል ሓለዋ ክሕልወና ብዙሕ ጸጋ ዝህብ እግዚኣብሔር ኣምላኽና እዩ። ጸልዩ በእንተ ርእሰ ሊቃነ ጳጳሳት ኣባ ኣንጦንዮስ እግዚእነ ርእሰ ሊቃነ ጳጳሳት ወብፁዕ ሊቀ ጳጳስነ አባ መቃርዮስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ተንሥእ። ተንሥኡ። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ጌታ ኵሉን ዝዕዝ እግዚአብሔር አቦ ጐይታናን መድሓኒናን ኢየሱስ ክርስቶስ ንልምን ኣለና። መፍቀሪ ሰብእ ካብ ርህራሄ ክንልምን እንደልን ኣለና። ኦ ጐይታ ንማሕበርና ዘክር እሞ ባርኮ። ጸልዩ። ጸልዩ በእንተ ዛቲ ቤተ ክርስቲያን ቅድስት ወማኅበርነ በውስቴታ። ማኅበረነ ባርክ ዕቀብ በሰላም። ብዘይ ምቁራጽ ብዘይ ምክልኻልን ቅድስትን ንእድትን ፍቓድካ ክገብሩ ናትካ ክኾኑ ጸጋኻ ሃቦም። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ንዓና ንባሮትካ ካባና ንደሓር ንዝመጽእ ንዘለዓለም ዓለም ሠናይ መዋዕል ሃብ። ኦ ጐይታ ኣምላኸይ ተንሥእ እሞ ጸላእትኻ ይበተኑ፣ ብሩኽን ቅዱስን ስምካ ዝጸልኡ ኵሎም ካብ ቅድሚ ገጽካ ይርሓቁ። ሕዝብኻ ግና ኵሉ ጊዜ በረኸት እልፍን ኣእላፋትን ትእልፊት ኣእላፋትን ብሩኻት ይኹኑ። ብሓደ ወድኻ ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘለካ ሎምን ኵሉ ሳዕን ንዘለዓለም ዓለም። ንበል ኵልነ በጥበበ እግዚአብሔር ጸሎተ ሃይማኖት። ነአምን በአሐዱ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ነአምን። በጐይታ በኢየሱስ ክርስቶስ ዓለም ከይተፈጥረ ምስኡ ህልው ዝኾነ ወልደ አብ ዋሕድ ዘተፈጥረ። ካብ ሓቀኛ ኣምላኽ ዝተረኽበ ኣምላኽ፣ ዝተወልደ እምበር ፍጡር ዘይኮነ፣ መለኮቱ ምስ ኣብ ማዕረ ዝኾነ፣ ኵሉ ብእኡ ዝተፈጥረ፣ ብእኡ ግና ኣብዚ ምድሪ ዘሎ ይኹን ወይስ ኣብ ሰማይ ዘሎ ምንም ዝተፈጥረ የልቦን። ምእንታና፣ ምእንቲ ሰብ፣ ምእንቲ ድሕነትና ካብ ሰማያት ዝወረደ መንፈስ ቅዱስ ካብ ቅድስቲ ድንግል ማርያም ሥጋ ለበሰ፣ ሰብ ኮነ። ሰብ ኮይኑ ድማ ብዘበን ጴንጤናዊ ጲላጦስ ምእንታና ተሰቕለ፣ ሓመመ፣ መከራ መስቀል ተቐበለ፣ ሞተ፣ ተቐብረ፣ ኣብ ቅዱሳት መጻሕፍቲ ከም ዝተጻሕፈ፣ ኣብ መበል ሳልሳይ መዓልቲ ካብ ሙታት ተፈልዩ ተንሥአ፣ ብኽብሪ ናብ ሰማያት ዓረገ፣ ኣብ የማን ኣቦኡ ተቐመጠ፣ ከም ብሓድሽ ንሕያዋንን ምዉታንን ክፈርድ ብኽብሪ ክመጽእ እዩ። ንመንግሥቱ እውን መወዳእታ የብሉን። ጐይታን መሕወይን ብዝኾነ ካብ ኣብ ብዝሰረጸ መንፈስ ቅዱስ እውን ንኣምን። ምስ ኣብን ወልድን ንሰግደሉን ነመስግኖን። ብነቢያት ዝተዛረበ እዩ። ልዕሊ ኵሉ ናይ ሃዋርያት ጉባኤ ብዝኾነት ብሓንቲ ቅድስቲ ቤተ ክርስቲያን ንኣምን። ንሕድገት ሓጢኣት ብሓንቲ ጥምቀት ንኣምን። ትንሣኤ ሙታንን ንዘለዓለም ዝመጽእ ሕይወት ተስፋ ንገብር። ወንሴፎ ትንሣኤ ሙታን ወሕይወተ ዘይመጽእ ለዓለመ ዓለም። ንጹሕ ዝኾነ ካብ ቍርባን ይቀበል፣ ንጹሕ ዘይኮነ ግና ኣይቕረብ። ንሰይጣንን ሰራዊቱን ብተዳለወ መለኮታዊ ሓዊ ከይነድድ። ኣብ ልቡ ቂምን በቐልን ኣብ ሕሊንኡ እውን ዝሙትን ካልእ ሓሳብን ዘለዎ ኣይቕረብ። ኢደይ ካብ ሥጋዊ ርስሓት ከም ዘንጻህኩ፣ ከምኡ ድማ ካብ ናይ ኩልኹም ሓጢኣት ንጹሕ እየ። ደፊርኩም ኣብ ናይ ክርስቶስ ሥጋን ደምን ተቐረብኩም ካብ ምቕባልኩም ሓላፍነት የብለይን። ሓጢኣትኩም ኣብ ገዛእ ርእስኹም እዩ ዝምለስ እምበር፣ ኣነ ካብ ሓጢኣትኩም ንጹሕ እየ። እዚ ናይ ካህን ቃል። ነዚ ናይ ካህን ቃል ዘስተሓቀረ፣ ዝሰሓቐ፣ ብኽፍኣት ኣብ ውሽጢ ቤተ ክርስቲያን ዝቖመ እንተሎ፣ ንጐይታናን ኣምላኽናን መድሓኒናን ኢየሱስ ክርስቶስ ከም ዘቖጥዖን ኣብ ልዕሊኡ ከም ዘሽካዕለለን ይረዳእ። ኣብ ክንዲ በረኸት መርገም፣ ኣብ ክንዲ ሕድገት ሓጢኣት ካብ እግዚኣብሔር ገሃነመ እሳት ክቕበል እዩ። ኦ ጐይታይን ኣምላኸይን፣ ገባሪ ስርዓትን ወሃብ ሰላምን ፍቕርን፣ ክፉእ ሕሊናን ቂምን ቅንኣትን ሥጋዊ ፍትወትን ኣርሕቐለይ። ፍቕርን ሰላምን ብዘለዎ ዘመን ብሠናይ ናብርኦም ብዘሥመሩኻ ቅዱሳን ኣገልገልትኻ ጽንበር ክፈለኒ። ካብ ሰማይ ዝወረድካ ሰማያውያንን ምድራውያንን ሰላም ዝገበርካ ንስኻ ኢኻ። ምስጋና ንዘለኣለም ናትካ እዩ እሞ ንዓኻ ከመስግኑ ንኹሉ ህዝቢ ሓደ ዝገበርካዮም ንስኻ ኢኻ። ተንሥእ። ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። እግዚአብሔር አብ ዐቢይ ዘለዓለም ዘለዓለም ዐቢይ እግዚአብሔር ንሰብ ዘይጥፋእ ዝበተርከ ቀደም ብቕንኣት ሰይጣን ናብ ዓለም ዝኣተወ ሞት ብምምጻእ ህያው ወድኻ ብጐይታናን መድሓኒናን ኢየሱስ ክርስቶስ ዘጥፋእካ፣ ካብ ሰማያት ተረኽበ ሰላምካ ንኹላ ምድሪ መልኣኻያ። ናይ ሰማያት ሰራዊት ንእግዚአብሔር ኣብ ሰማያት ምስጋና ይኹን፣ ኣብ ምድሪ እውን ንሰብ ፍቕርን ሰላምን ይኹን እናበሉ ብኣ ዘመስግኑኻ። ስብሐት። ስብሐት። እግዚአብሔር በሰማያት። ለእግዚአብሔር በሰማያት። ወሰላም በምድር ሥምረቱ ለሰብእ። ወሰላም በምድር ሥምረቱ። ኦ ጐይታ፣ ኣብ ልቢ ኵላትና ሥምረትካ ምላእ፣ ካብ ኵሉ ርኽሰትን ዕብዳንን ኣንጽሃና፣ ካብ ኵሉ ቂምን ቅንኣትን፣ ካብ ኵሉ ሕሱም ምግባርን ሞት ካብ እተምጽእ ምዝካር እውን ኣንጽሃና። ንኵልና እውን ብመንፈሳዊ ምስዓም ንሓድሕድና ክንሰዓም ድልዋት ግበረና። ጸልዩ በእንተ ሰላም ፍጽምት ወፍቅር ተአምኆ በበናቲክሙ በአምኃ ቅድሳት። ክርስቶስ አምላክነ ረሲዐነ። ተሣሃሉልና። መምስ ጐረባብትና ናይ ይቕረታ ሰላምታ ንለዋወጥ። ብዘይ ፍርዲ ካብ ሥጋኻን ደምካን ውህበትካን ክንቅበል ሀበና። ንስኻ ሞት ዘይብላ ሰማያዊት እያ። ብጐይታና ብኢየሱስ ክርስቶስ ምስኡን ምስ መንፈስ ቅዱስን ክብርን ሥልጣንን ብኡ ዘሎካ ሎምን ኵሉ ሳዕን ንዘለዓለመ ዓለም። ኣሜን። ቅዱስ ዲዮስቆሮስ ዝደረሶ ናይ ቍርባን ምስጋና ጸሎቱን በረኸቱን ምስ ርእሰ ሊቃነ ጳጳሳትና ኣባ እንጦንዮስ ምስ ጳጳስና ኣባ መቃርዮስን ይኹን። ምስ ኵልና ሕዝበ ክርስቲያን ይኹን ንዘለዓለመ ዓለም። ንሃገርና ኤርትራ እውን ብረድኤት ንዘለዓለመ ዓለም ይሓልወልና። ምስለ ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ምስለ ኵሎም ሰማዕታተ ኤርትራ ለዓለመ ዓለም። እግዚአብሔር ምስለ ኵልክሙ። ምስለ መንፈስከ። ለአምላክነ። ርቱዕ ይደሉ። ሀሎ አልባቢክሙ። እግዚአብሔር አምላክነ። እግዚኣብሔር ኣምላኽና በረኸትን ረድኤትን ይምጽኣና። ቅዳሴና ቅዳሴ መላእክት ከም ተቐበልካ ተቐበለልና። ከይነጕድል ምልኣት ከይንጋገ ድማ ብኣፍ መንፈስ ቅዱስ ጌርካ እርማት ኩነና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድኅን፣ ዓምደ ማርያም፣ ገብረ ክርስቶስ፣ ትእማር፣ ወለተ ቅዱሳን፣ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሀበልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ በሰማይ ከማሁ በምድር ይኩን። የዕለት እንጀራና ሀበና። ንሕና ንዝበደሉና በደሎም ከም ዝሓደግናሎም፣ ኣበሳናን ሕደገልና፣ ካብ ክፉእ ኣድሕነና እምበር መንግሥትን ኃይልን ክብርን ዘለዓለም ናትካ። ኦ እግዝእትየ ማርያም፣ ናይ ቅዱስ ገብርኤል መልኣክ ሰላምታ ሰላም ለኪ። ድንግል ኢኺ፣ ብሥጋኺ እውን ድንግል ኢኺ፣ ኣደ እግዚአብሔር ጸባኦት ጐይታ ሰራዊት ሰላም ለኪ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኪ እውን ቡሩኽ እዩ። ኦ ምልእተ ጸጋ እግዚአብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ኃጢኣትና ክሰርየልና ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። እምቅድመ ዓለም ወእስከ ለዓለም ሀሎ እግዚአብሔር በመንግሥቱ። እግዚአብሔር በትሥልስቱ። እግዚአብሔር በመለኮቱ። እግዚአብሔር ቅድሚ ዓለምን ክሳዕ ዘለዓለምን ብሠለስትነቱ ህሎ። እግዚአብሔር መለኮቱ ህሎ። እግዚአብሔር ኣብ መንግሥቱ ህሎ። ቅድሚ ወጋሕታን ጽባሕን ቅድሚ መዓልትን ለይትን መላእክት እውን ከይተፈጥሩ እግዚአብሔር ኣብ መንግሥቱ ህሎ። ሰማያት ከይተረበ ምድሪ እውን ከይተራእየ ሓመልማላት ኣትክልቲ ከይበቈሉ እግዚኣብሔር ኣብ መንግሥቱ ኣሎ። ቅድሚ ፀሓይን ወርሕን ከዋኽብትን ቅድሚ መላስ ብርሃናትን እግዚኣብሔር ኣብ መንግሥቱ ኣሎ። ቅድሚ ዝንቀሳቐስ እንስሳን ቅድሚ ዝነፍሩ ኣዕዋፍን ቅድሚ ኣራዊት ባሕርን እግዚኣብሔር ኣብ መንግሥቱ ኣሎ። ንኣዳም ብኣርኣያኡን ብኣምሳሉን ከይፈጠሮን ትእዛዙ እውን ከየፍረሰን እግዚኣብሔር ኣብ መንግሥቱ ኣሎ። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። በእንተ ብፁዕ ወቅዱስ ርእሰ ሊቃነ ጳጳሳት አባ አንጦንዮስ ወብፁዕ ጳጳስነ አባ መቃርዮስ ዘያአቍቱከ በጸሎቶሙ ወበስእለቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ መጥምቅ። ኦ ሥሉስ ቅዱስ አብ ወልድ መንፈስ ቅዱስ ፍቁራት ክርስቲያን ንዝኾነ ህዝብኻ በረኸት ሰማያውያንን ምድራውያንን ባርኽ። ጸጋ መንፈስ ቅዱስ ናባና ለኣኽ። ናይ ቅድስት ቤተ ክርስቲያን ኣፍ ደገታት ብምሕረትን ብሃይማኖትን ከም ዝራሕዉ ግበረልና። እምነት ቅድስት ሥላሴኻ እውን ክሳዕ መወዳእታ እስትንፋስ ትፈጽመልና። ኣብ ጐይታ ኢየሱስ ክርስቶስ ንሓመሙ ብጽሓዮም፣ ፈውሶም። መገሻ ንዝኸዱ ኣቦታትናን ኣዴታትናን ኣሕዋትናን ኣሓትናን ብቕኑዕ መገዲ ምርሓዮም፣ ብሰላምን ብጥዕናን ነናብ ቦታኦም ምለሶም። ንፋሳት ሰማይን ዝናማትን ባርኽ። ከም መጠን ጸጋኻ ናይዚ ዓመት እዚ ፍረ ምድሪ እውን ባርኽ። ኣብ ገጽ ምድሪ ኸዓ ዘወትር ሓጎስን ተድላን ግበረልና። ሰላምካ ኣጽንዓልና። ኩሉ ግዜ ንዓና ሰናይ ነገር ክሓስቡ ልቢ ጽኑዓት ሓያላት ዝኾኑ ምላስ። ኩሉ ሳዕ ኣብ ቅድስት ቤተ ክርስቲያንካ ንዝእከቡ ሊቃውንቲ ቤተ ክርስቲያን ሰላም ሃብ። ኦ ኣምላኽና፣ ንነፍሲ ወከፍ በብስሞም ኣብ ቅድሚ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ዝሞቱን ዝዓረፉን ኣቦታትናን ኣዴታትናን ኣሕዋትናን ኣሓትናን ኣዕርፍ። ኦ ጐይታ፣ ነፍሳተ ኣግብርቲከ ወኣእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድህን፣ ገብረ ክርስቶስ፣ ዓምደ ማርያም፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታተ ኤርትራ ኣዕርፍ። ክርስቶስ ኣምላኽና ኣብ ኢየሩሳሌም ሰማያዊት ዋጋኦም ክኸፍሎም ብዕጣን፣ ብቁርባን፣ ብወይኒ፣ ብሜሮን፣ ብመብራህትን፣ ብመጋረጃ፣ ብመጻሕፍቲ ንባባት፣ ብኣቑሑ ቤተ መቕደስ ንዝሓልዩ ባርኽ። ኦ ክርስቶስ ኣምላኽና፣ ምሕረት ንምርካብ ኣብዚ ምሳና ተኣኪቦም ዘለዉ ኩሎም ራሕርሓሎም። ኣብ ቅድመ ፍሬን መደንገጽን መንበርካ ምጽዋት ንዘቕረቡልካ ኩሎም ተቐበለሎም። ንተጨነቐት ሰብነት ኩላ ሓጉስ፣ ብጽኑዕ ማእሰርቲ እተኣስሩን ኣብ ስደትን ኣብ ምርኮን ንዘለዉን ብመሪር መግዛእቲ እተታሕዙን፣ ኦ ኣምላኽና ብምሕረትካ ኣድሕኖም። ኦ መምህርና ኢየሱስ ክርስቶስ፣ ናባኻ ኣብ እንጽልየሉ ግዜ ክንዝክሮም ንዝኣዘዙና ኩሎም ኣብ ሰማያዊት መንግስትኻ ዘክሮም። ንዓይ ንሓጢኣተኛ ባርያኻ እውን ዘክረኒ። ኦ ጐይታ፣ ህዝብኻ ኣድሕን፣ ርስትኻ እውን ባርኽ። ኦ ጐይታ፣ ህዝብኻ ኣድሕን፣ ርስትኻ እውን ባርኽ። ኦ ጐይታ፣ ህዝብኻ ኣድሕን፣ ርስትኻ እውን ባርኽ፣ ክሳዕ ንዘለኣለም ሓልዎምን ኣዕብዮምን። መሐሮሙ እግዚኦ ወተሣሀሎሙ ሊቃነ ጳጳሳት፣ ጳጳሳት፣ ኤጲስ ቆጶሳት፣ ቀሳውስት ወዲያቆናት፣ ወኵሎሙ ክርስቲያን። ሰማይ ይስማዕ፣ ምድሪ እውን ጽን ትበል፣ መሰረታት ሕንዚ እውን ይደንግጹ። ዝተቐመጥኩም ተንሥኡ። ፍቓድ ኣቦኡ ወረደ፣ ኣብ ማርያም ተኣንገደ፣ ብንጹህ ድንግልና እግዚኣብሔር ተወልደ። ናብ ምብራቕ ተመልከቱ። ኣብ ደምበ እንስሳ ተነብረ፣ ገጽ በረኸት ንግስነቱ ተቐበለ። ካብ ኣጥባት ኣዲኡ መግቢ እናደለየ ከም ህጻናት በኸየ። ብጋህዲ ተመላለሰ፣ ከም ሰብ ተራእየ፣ በብንእሽቱ ዓበየ፣ ኣብ 30 ዓመቱ ኣብ ዮርዳኖስ ተጠምቀ። ነስተውዕል። ከም ሰብ ኮይኑ ጾም ክጸውም ኣብ በረኻ ሓደረ፣ ብዲያብሎስ ተፈተነ፣ ብሓይሊ መለኮቱ ንገዛእቲ ጽልመት ሰዓረ። ተሠጥዎ ተቀበሉ። ቅዱስ ቅዱስ እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። እግዚኣብሔር ብሠለስትነቱ ቅዱስ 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 እዩ። ንባዕሉ ንጉሥ ክነሱ ከም ግዙእ ትሕትናኡ ረኣየ። ተዘክረነ እግዚኦ በውስተ መንግሥትከ። ተዘክረነ እግዚኦ ሊቅነ። ተዘክረነ እግዚኦ ውስተ መንግሥትከ። በከመ ተዘከርኮ ለፈያታዊ ዘየማን እንዘ ሀሎከ ዲበ ዕፀ መስቀል ቅዱስ። እቲ ንሰብ ዝፈጠረ ንኣዳም ካብ ባሮት ሓጢኣት ምእንቲ ናጻ ኸውፅእ ኣእዳዉ ንመከራ መስቀል ዘርግሐ። ተንሥኡ እደዊክሙ በይእቲ ሌሊት እንተ ባቲ አመ ያገብእዎ ነሥአ ኅብስተ በእደዊሁ ቅዱሳት ወብፁዓት ለእንበለ ነውር። ነአምን ከመ ዝንቱ ውእቱ በአማን። ነአምን። ንሰማይ ናባኻ ናብ ኣቦ ጠመተ፣ ኣመስገነ፣ ባሪኹ ቈረሰ እሞ ነቶም ናቱ ቅዱሳን ደቀ መዛሙርቱን ንጹሓን ሃዋርያቱን ሃቦም። እዚ ኅብስት እዚ ንሕድገት ሓጢኣት ምእንታኹም ዝቑረስ ሥጋ እዩ፣ እንኩ ብልዑ በሎም። አሜን፣ አሜን። ነአምን፣ ነአምን ወንትአመን ንሴብሐከ ኦ እግዚእነ ወአምላክነ። ከመ ዝንቱ ውእቱ በአማን። ማይን ወይንን ሓዊሱ ከኣ ኣመስገነ፣ ባረኸ እሞ ነቶም ናቱ ቅዱሳን ደቀ መዛሙርቱን ንጹሓን ሃዋርያቱን እዚ ጽዋዕ እዚ ንበጃ ብዙኃት ምእንታኹም ዝፈስስ ደመይ እዩ ኢሉ ሃቦም። አሜን፣ አሜን፣ አሜን። ነአምን ወንትአመን ንሴብሐከ ኦ እግዚእነ ወአምላክነ ከመ ትቱብ ውእቱ በአማን። አሜን። ኣይሁድ ሓዝዎ ነቲ ሰራዊት መላእኽቲ ብምፍራህን ብምርዓድን ዝቖምሉ ንዕኡ ኣብ መጋባእያ ኣቖምዎ፣ ብዕንጨይቲ ሰቐልዎ፣ ብመስማር ሸንከርዎ፣ ርእሱ ብኦም ብበትሪ ወቕዕዎ፣ ጎኑ ብኲናት ወግእዎ። ነቲ ንእስራኤል ን70 ዓይኒ ካብ ሓደ እምኒ ማይ ኣንቲዑ ዘስተዮም፣ ንጽምኡ ሓሞትን ከርበን ተሓወሰ ኣስተይዎ። ዘይመውት ሞተ፣ ንሞት ክስዕሮ ሞተ፣ ከምቲ ብቓል ኪዳን ነቦታትና ዘተስፈዎም፣ ንምዉታት ከተንስኦም ሞተ። ንዜኑ ሞተከ እግዚኦ ወትንሣኤከ ቅድስተ። ነአምን ዕርገተከ ወዳግመ ምጽአተከ ንሴብሐከ ወንትአመነከ ንስእለከ ወናስተበቍዐከ ኦ እግዚእነ ወአምላክነ። ካብ ዕንጨይቲ መስቀል ኣውረድዎ፣ ብበፍታ ገነዝዎ፣ ኣብ ሓድሽ መቓብር እውን ቀበርዎ። ኣብ ሳልሰይቲ መዓልቲ ካብ ምዉታት ተፈልዩ ተንስአ፣ ናብቲ ደቀ መዛሙርቱ ተኣኪቦምሉ ዘለዉ ኣተወ። ኣብ ጽርሃ ጽዮን ከኣ ተራእዮም። ብ40 መዓልቲ ንሰማይ ኣብ ዝዓረገሉ ግዜ ናይ ኣብ ተስፋ ተጸበዩ ኢሉ ኣዘዞም። ኣብ 50 መዓልቲ መንፈስ ቅዱስ ከም ሃልሃልታ ሓዊ ሰደደሎም። ብናይ ኩሉ ሃገራት ቋንቋታት እውን ተዛረቡ። ናብዚ ህብስቲ እዝን ናብዚ ጽዋዕ እዝን ከምኣቶም እቲ ቅዱስ መንፈስካ ስደድ። ናይ ጐይታናን መድሓኒናን ኢየሱስ ክርስቶስ ሥጋን ደምን ክገብሮ ንዘለዓለም ዓለም። ባዕልኻ ሥጋይ ዝበልዐ ደመይ ዝሰተየ ምሳይ ክነብር እዩ፣ ኣነ እውን ምስኡ ክነብር እየ ኢልካ ከም ተዛረብካ። አሜን። እግዚኦ መሐረነ፣ እግዚኦ መሐረነ፣ እግዚኦ ተሣሃለነ። ኩሉ ልብነ ናስተበቍዖ ለእግዚአብሔር አምላክነ። ኅብረተ መንፈስ ቅዱስ ሠናየ ከመ ይጸግወነ በከመ ሀሎ ህልወ ወይሄሉ ለትውልደ ትውልድ ለዓለመ ዓለም። ንኹሉ ህዝብኻ ንዘለዓለም ንህይወትን ካብ ርስሓት ሓጢኣት ንምንጻህን ክኾኖም ሓደ ጌርካ ሃቦም። ሀበነ ንኅበር በዘዚአከ መንፈስ ቅዱስ። ሀበነ በዘዚአከ መንፈስ ወፈውስ ስቡሐ። ከመ ብከ ንሕየው። ከመ ብከ ንሕየው። ዘለ ኩሉ ዓለም። ዘለ ኩሉ ዓለም። ወለዓለመ ዓለም። ወለዓለመ ዓለም። ቡሩክ ስሙ ለእግዚአብሔር። ቡሩክ ስሙ ለእግዚአብሔር። ቡሩክ ዘይመጽእ። ወቡሩክ ዘይመጽእ። እግዚአብሔር። በስመ እግዚአብሔር። ወይትባረክ። ወይትባረክ። ስብሐቲሁ። ስመ ስብሐቲሁ። ለይኩን። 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 ቡሩከ ለይኩን። ቡሩከ ለይኩን። ፈኑ። ፈኑ። ጸጋ መንፈስ ቅዱስ ላዕሌነ። ጸጋ መንፈስ ቅዱስ ላዕሌነ። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። አይቴ ብሔራ ለጥበብ ወአይቴ ማኅደራ ወአይቴ ደወላ ወበአይቴ ተረክበ አሠረ ፍኖታ። ንጥበብ ሃገራ ኣበይ እዩ? መሕደሪኣ ኸ ኣበይ እዩ? ወሰና ኸ ኣበይ እዩ? ኣሰር መገዳ ኸ ኣበይ እዩ? ባሕሪ ተሳጊሩ ብኦኡ ብቐይሕ ወርቂ ምእንተ ሻየጣ ልዕሊ ደመናት ደውሪዱ ደይቡ ዘውረዳኸ መን እዩ? መዋቲ ሰብ መገዳ ኣይፈልጣን እዩ፣ ኣብ ባህሪ ሰብ እውን የላን። ካብ ኵሉ ሰብ ተረስዐት፣ ካብ ኵሉ ኣዕዋፍ ሰማይ እውን ተሓብአት። ንዓ ዘጥረዩ ምስ እግዚኣብሔር ተዓራረኹ፣ ንዓ ዝጸልኡ ኸኣ ሞት ይፈትዉ። ካብ ፀሓይን ካብ ኵሉ ንብረት ከዋኽብትን ትደምቕ፣ ምስ ብርሃን ተነጻጸረት ከኣ ንሳ ከም ቀዳመይቲ ኮይና ትርከብ። ኣብ እርጋን ከላ ንኵሉ ትሕድስ፣ በብትውልዱ ናብ ነፍሲ ጻድቃን ትመሓላለፍ። ንሳ ካብ ኵሉ ክቡር ዕንቍ ትበልጽ። ኵሉ ክብሪ ኣይመዛዘናን እዩ። ምኽርን ትእዛዝን ናታ እዩ፣ ጽንዓትን ኣእምሮን እውን ናታ እዩ። ነገሥታት ብኣ ይነግሡ፣ ሓያላት እውን ብኣ ጽድቂ ይጽሕፉ። ዓበይቲ ብኣ ይኸብሩ፣ መኳንንቲ ብኣ ርስቲ መንግሥተ ሰማያት ይወርሱ። ንዘፍቅርዋ ተፍቅር፣ ንዝሕልውዋ ትሕሉ፣ ንዓ ዝደልዩ ኸዓ ሞገስ ይረኽቡ። ብመገዲ ሓቂ ትኸይድ፣ ንዘፍቅርዋ ኣብ ሓቀኛ ሰብ ትሓድር፣ ንዘፍቅርዋ ጥሪት ምእንቲ ክትህቦም፣ ንመዛግብቶም ተድላ ክትመልእን ብኣሰር ጽድቂ ትመላለስ። እቲ ንኵሉ ዝፈልጥ ንሱ ይፈልጣ፣ እቲ ንኵሉ ዝምርምር ንሱ መገዳ ኣቕንዐ። ንሱ ንያዕቆብ ፈታዊኡን ንእስራኤል ቅዱሱን ሃቦ። ብድሕሪ እዚ ኣብ ምድሪ ተራእየት፣ ከም ሰብ እውን ተመላለሰት። እንሆ ንገዛእ ርእሳ ቤት ሃነጸት፣ ሸውዓተ ኣዕኑዳ ኸዓ ኣቖመት። ስብሕቲ ሓረደት፣ ናይ ገዛእ ርእሳ ወይኒ ኣብ ገንኣ ዘለለት። መኣዳ ኣሰናድአት፣ ንኣገልገልታ ብነዊሕ ስብከት ፍልጠት ዘይብሉ ናባይ የልግስ እናበለት ለኣኸት። ነቶም ኣእምሮ ዝጐደሎም ከኣ ብሰይ ብልዑ ወይኒ እውን ስተዩ፣ ድንቍርና ሓዲግኩም ብህይወት ንበሩ እናበለት ጸውዐት። ጥበብ ዝተባህለ ግና ብጥብሓት ሥጋኡ ዝተበጀወና ብምፍሳስ ደሙ ዝተሻየጠናን ወኀረየ ለመንግሥቱ ለዓለመ ዓለም። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ መንግሥት ኃይል ወስብሐት ለዓለመ ዓለም። በከመ ምሕረትከ አምላክነ አበሳነ። በከመ ምሕረትከ አምላክነ አኮ ከመ አበሳነ። በከመ መድኃኔ ዓለም ሥጋሁ ወደሙ ለመድኃኔ። ወንብጻሕ ቅድመ ገጹ ለመድኃኔ ዓለም በአሚነ ዚአሁ ለክርስቶስ ንገኒ። አርኅዉ። ሆሃተ መኳንንት እለ ትቀውሙ አትሕቱ ርእሰክሙ። በግዕ ይምጻእ ብኡ ክንሕጐስ፣ በኣዒንትና ንርኣዮ፣ በኣእዳውናውን ንጥብሓዮ። ሥጋኡ ምስዚ ኅብስት እዚ ሓደ ይኹን፣ ደሙ እውን ናብዚ ጽዋዕ እዚ ይፍሰስ። ካባና ንሓደ እኳ ነዚ ኅብስት እዚ ክቕበል ከሎ፣ ብዘይ ደምን መንፈስን ሥጋ ጥራሕ ከም ዝቕበል ኣይምሰሎ። ነዚ ጽዋዕ እዚ እውን ክሰቲ ከሎ፣ ካባና ንሓደ እኳ ብዘይ ሥጋን መንፈስን ደም ጥራሕ ከም ዝሰቲ ኣይምሰሎ። እንታይ ደኣ ሥጋን ደምን መንፈስን ሓደ እዩ። መለኮቱ ምስ ሰብነቱ ሓደ ከም ዝኾነ ንዘለዓለም ዓለም። ስግዱ ለእግዚአብሔር በፍርሃት። ንሰግድ ወንሴብሐከ። ናይ ንስሓ ጸሎት። ኦ ጐይታ ኵሉ ዓለም ዝኃዝካ እግዚኣብሔር ኣብ፣ ቍስሊ ነፍስናን ሥጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን ኣምላኽናን መድሓኒናን ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ። ኣብ ርእሳ ከውሒ እዚኣ ንቤተ ክርስቲያነይ ክሃንጻ እየ፣ ናይ ሲኦል ኣፍ ደገታት ከጥፍእዋን ከናውጽዋን ኣይኽእሉን እዮም። መፍትሕ መንግሥተ ሰማያት ንዓኻ ክህበካ እየ፣ ኣብ ምድሪ ዝኣሰርካዮ ኣብ ሰማይ እተኣስረ ክኾን፣ ኣብ ምድሪ ዝፈታሕካዮ ድማ ኣብ ሰማይ እተፈትሐ ክኾን እዩ ዝበልካዮ ንስኻ ኢኻ። ሰብኡትን ኣንስትን ባሮትካ ኵሎም በብስሞም ብቓል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻ እውን ብፍልጠትን ብዘይ ፍልጠትን ተበደሉ። ኦ ጐይታ፣ ነዞም ኣገልገልትኻ ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ከምኡ ኸዓ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣብ ሥሉስ ቅዱስ ኣብ ወልድ መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻ እውን ተፈትሑ ይኹኑ። ኦ መሓሪ በዓል ብዙሕ ምሕረት መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት ተረቕ፣ ናይ ሰብኡትን ኣንስትን ባሮትካ ንስሓኦም ተቐበል። ናይ ዘለዓለም ሕይወት ብርሃንካ እውን ኣብርሃሎም። ኦ ጐይታ፣ ኵሉ ሓጢኣቶም እውን ሕደገሎም። ንስኻ ለዋህ መፍቀሪ ሰብ ኢኻ እሞ፣ ኦ እግዚኣብሔር ኣምላኽና፣ በዓል ብዙሕ ምሕረት፣ መዓትካ ዝረሓቐ፣ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ። ንኵሎም ሰብኡትን ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን ብእንሰርሖን ብእንሓስቦን ኵሉ ንዓኻ እንተበደልናካ ሕደገልና፣ ስረየልና፣ ናሕስየልና፣ ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ እተፈታሕናን ናጻ ዝወጻእናን ግበረና። ንኵሉ ህዝብኻን ፍትሓዮም። ሓጢኣተኛ ንዝኾንኩ ንዓይ ንኣገልጋሊኻን ፍትሓኒ። ኦ ጐይታ፣ ንርእሰ ሊቃነ ጳጳሳትና ኣባ እንጦንዮስ ዘክሮም፣ ንብፁዕ ጳጳስና ኣባ መቃርዮስ ዘክሮም። ኣምላኽና ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንኵሎም መራሕትን ሰበ ሥልጣንን ብጽድቅን ብሰላምን ሓልዎም። ኦ ጐይታ፣ ንሊቃነ ጳጳሳትን ንኤጲስቆጶሳትን ንቀሳውስትን ንዲያቆናትን ኣናጉንስጢስን ኣንበብትን መዘምራንን ደናግልን መነኮሳትን ረዳእን ጠዋርን ንዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያንካ ኩሉ ግዜ ናይ ክህነት ስራሕ ንዝሰርሑ ንጹሃን ኣገልገልትኻ ካብዛ ዓለም እዚ ሓጢኣት ከስተስርዩን ኩሉ ማእሰርቲ ዓመፃን ክፈትሑን ክኣስሩን። ኦ ጐይታ፣ ንስኻ ስልጣን ክህነት ሂብካ ኢኻ። ሕጂ ኸዓ ኦ መፍቀሪ ሰብ ካብ ምሕረትካ ንልምን እንደልን ኣለና። ምእንቲ እዞም ባሮትካ ሰብኡትን ኣንስትን ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ብእምነት ክርስቶስ ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያንካ ቆይሞም ንዘለዉ ህዝብኻን ኩሎም ዘክር። ብእምነት ክርስቶስ ኣጽንዓዮም። ኦ ጐይታ፣ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣዴታትናን ኣሕዋትናን ኣሓትናን ዘክሮም። ነፍሶም እውን ምስ ኣብርሃምን ይስሐቅን ያዕቆብን ኣንብር። ኦ ጐይታ፣ ነፍሳተ አግብርተ ጉባኤ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድህን፣ ገብረ ክርስቶስ፣ አምደ ማርያም፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታተ ኤርትራ ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኩሉ በደልን መርገምን ካብ ክሕደትን ካብ ሓሲኻ ምምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ለወጥቲ ሃይማኖቶምን ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፈታተነና ኩሉ ግብሪ ሰይጣን ካብ ሕጂ ክሳዕ ንዘለኣለም ፈጺምና ከም እንርሕቕ ግበረና። ኦ ጐይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምና እውን ምስ ኩሎም ቅዱሳንን ሰማዕታትን ኣብ መንግስተ ሰማያት ኣብ መጽሓፈ ህይወት ጸሓፈልና። ብጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘለካ ሎምን ኩሉ ሳዕን ንዘለኣለም ዓለም። እዝሊ ናብ ግእዝ ብዝተቐየረ፣ ግዜ ብዝሓለፈ፣ ስጋ ብዝወደቐ፣ ደም ብዝነጠበ፣ ብዓይኒ ምሕረትካ ነጽረኒ። ቅዱሳት ለቅዱሳን። አሐዱ አብ ቅዱስ፣ አሐዱ ወልድ ቅዱስ፣ አሐዱ ውእቱ መንፈስ ቅዱስ። እግዚአብሔር ምስለ ኩልክሙ። ምስለ መንፈስከ። መሐረነ። መሐረነ ክርስቶስ። መሐረነ ክርስቶስ። መሐረነ። መሐረነ ክርስቶስ። እግዚኦ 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 መሐረነ። እግዚኦ መሐረነ ክርስቶስ። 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 እግዚኦ መሐረነ። መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ። መሐረነ ክርስቶስ። እለ ውስተ ንስሓ ሀሎ። ለኵልክሙ። ለክሙ። አትሕቱ ርእሰክሙ። ኦ እግዚኣብሔር ኣምላክነ፣ ኣብ ንስሓ ንዘለዉ ሕዝብኻ ተመልከት፣ ከም መጠን ዕብየት ለውሃትካ ይቕረ በለሎም፣ ካብ ኵሉ እኩይ ከኣ ሰውሮምን ሓልዎምን፣ ዝቐደመ ኣበሳኦም ብሰላም ይቕረልካ፣ ንነፍሶም በጃ ኹኖም፣ ናብ ቅድስት ቤተ ክርስቲያን ከኣ ጸንብሮም። ብሓደ ወድኻ ብጐይታና ኢየሱስ ክርስቶስ ብሞገሱን ብምሕረቱን ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘሎካ ሎምን ኵሉ ሳዕን ንዘለዓለም ዓለም። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ናይ ብሓቂ ሥጋ ጐይታናን መድሓኒናን ኢየሱስ ክርስቶስ እዩ። ኣሚኖም ካብኡ ንዝቕበሉ ንሕይወትን ንመድሓኒትን ንስርየተ ሓጢኣትን ዝወሃብ እዩ። ኣሜን። እዚ ናይ ብሓቂ ናይ ጐይታናን መድሓኒናን ኢየሱስ ክርስቶስ ክቡር ደም እዩ። ኣሚኖም ካብኡ ንዝቕበሉ ንሕይወትን ንመድሓኒትን ንስርየተ ሓጢኣትን ዝወሃብ እዩ። ኣሜን። እዚ ናይ ኣማኑኤል ኣምላኽና ናይ ብሓቂ ሥጋኡን ደሙን እዩ። ኣሜን። እአምን፣ እአምን፣ እአምን ክሳዕ ዳሕረይቲ እስትንፋስ። እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ብኽልተ ወገን ድንግል ዝኾነት ካብ ቅድስት እግዝእትነ ማርያም ዝወሰዶ ምስ መለኮቱ ሓደ ዝገበሮ ሥጋኡን ደሙን ከም ዝኾነ እእምን። ብዘይ ምትሕውዋስን ምድብላቕን ብዘይ ምፍላይን ምልዋጥን ብዘበን ጴንጤናዊ ጲላጦስ ብሠናይ ምስክርነት ሰማዕት ዝኾነ ምእንታና ምእንቲ ሕይወት ኵልና ኣሕሊፉ ዝሃቦ እዩ። ኣሜን። እአምን፣ እአምን፣ እአምን። እእምን እውን መለኮቱ ካብ ትስብእቱ ከቶ ሓንቲ ሰዓት ወይ ከም ቅጽበት ዓይኒ ከም ዘይተፈለየ እእምን። ካብኡ ብእምነት ንዝቕበሉ ንሕይወትን ንመድሓኒትን ንሕድገት ሓጢኣትን ክኸውን ምእንታና ኣሕሊፉ ሃቦ። ኣሜን። እአምን፣ እአምን፣ እአምን። እእምን እውን እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሥጋኡን ደሙን ከም ዝኾነ ንዕኡ ምስጋናን ክብርን ስግደትን ዝግብኦ እዩ። ምስ ለዋህ ሰማያዊ ኣቦኡን ምስ መሕወዪ መንፈስ ቅዱስን ሎምን ኵሉ ሳዕን ንዘለዓለም ዓለም። ኦ እግዚኣብሔር ኣምላኸይ፣ ባህ ዘብለካ መሥዋዕቲ ሥጋ ወድኻ እንሆ፣ ሓደ ወድኻ ምእንታይ መይቱ እዩ እሞ፣ በዚ ኵሉ ኃጢአተይ ኣናሕስየለይ። እንሆ ኣብ ቀራንዮ ዝፈሰሰ ንጹሕ ደም ወድኻ ምእንታይ ይጠርዕ ኣሎ። እዚ ዝዛረብ ደም ናይ ባርያኻ ኃጢአት ዘስተስሪ ይኹን። ምእንቲ ደሙ ተቐበለለይ፣ ከመይ ፍቁር ወድኻ ምእንቲ ከሥምረካ ኲናትን ሽግርን ተቐቢሉ እዩ። ምስ ደሓንኩ እውን ሰይጣን ኣብ ውሽጢ ልበይ ኣትዩ ብመንትጉ ወጊኡኒ እዩ እሞ፣ ኦ ጐይታ፣ ንሱ ጽኑዕ ከሳሲ ስለ ዝኾነ ምሕረትካ ሃበኒ። ብሓንሳብ። ብምኽንያት ኃጢአት ቀቲሉኒ እዩ። ካብ ሕይወተይ ካባኻ ክፈሊ፣ ንዓይ ንምስሓት ካብ ዘይጸግብ ዘየቋርጽ ደፋር ሰይጣን ኣድሕነኒ። ኦ ጐይታ፣ ንስኻ ንጉሠይን ኣምላኸይን መድሓንየይን ኢኻ እሞ፣ ንዓይ ንባርያኻ ቍስሊ ነፍሰይን ሥጋይን ኣንቅጸለይ። ኦ ጐይታ ኢየሱስ ክርስቶስ፣ ብኃጢአት ኣብ ሰብነተይ ክትሓድር ዝግብአኒ ኣይኮንኩን። ኣነ ቈጢዐካ እየ፣ ኣብ ቅድሜኻ እውን ክፉእ ስራሕ ሰሪሐ እየ እሞ፣ ብኣርኣያኻን ብኣምሳልካን ዝፈጠርካዮ ሥጋይን ነፍሰይን ትእዛዛትካ ብምፍራስ ኣርሲሐ እየ። ገለ ሠናይ ግብሪ የብለይን፣ እንተኾነ ንዓይ ብምፍጣርካ ምእንቲ ምድሓነይ ሰብ ስለ ዝኾንኩ፣ ምእንቲ ክቡር መስቀልካን መሕወዪ ስለ ዝኾነ ሞትካን ኣብ ሣልሰይቲ መዓልቲ ምትንሣእኻን፣ ኦ ጐይታ፣ ካብ ኵሉ በደልን መርገምን ካብ ኵሉ ርኽሰትን ከተድሕነኒ እልምነካን እምሕፀነካን ኣለኹ። ነዚ ሥጋኻን ደምካን ምስ ተቐበልኩ፣ ንመውቀስን ንመፍረድን ኣይኹነኒ፣ መሓረኒ ደኣ ይቕረ በለለይ። ኦ ሕይወት ዓለም፣ ብእኡ ስርየት ኃጢአተይን ድሕነት ነፍሰይን ሃበኒ። ብኽልተ ወገን ድንግል ብዝኾነት ወላዲትካ፣ ብናይ ዮሐንስ መጥምቕ ልማኖ፣ ብጸሎት ኵሎም ቅዱሳን መላእክትን ብኵሎም ሠናይ ተጋደልትን ሰማዕታትን ጻድቃንን ክሳዕ ንዘለዓለመ ዓለም ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ። ሃይማኖተ ኣበው ናይ ቅዱስ ቄርሎስ ምዕራፍ 71 ክፍሊ 3 ካብ ቁጽሪ 1። ቅዱስ ቄርሎስ ብዛዕባ ቅድስት ሥላሴ ዝደረሶ ድርሳን ዝተዛረቦን ቅዱሳን ኣቦታትና ኩሉ ብዝሓዘን ቅድሚ ዓለም ብዝነበረን ጥንትን ፍጻሜን ብዘይብሉን ብሓደ ኣምላኽ ክንኣምን መሃሩና። ኣብ ብኣካሉ ፍጹም ሓደ እዩ፣ ወልድ እውን ብኣካሉ ፍጹም ሓደ እዩ፣ መንፈስ ቅዱስ እውን ብኣካሉ ፍጹም ሓደ እዩ። እዚኣቶም ከም መዓርግ መንግስቲ ኣይኮኑን፣ እንታይ ደኣ መለኮቶም ሓደ እዩ፣ ኣገዛዝኦም እውን ሓደ እዩ፣ ሓሳቦም ሓደ እዩ፣ ፍቓዶም ሓደ እዩ፣ ኣምላኽነቶም ሓደ እዩ። ሰማያትን ምድርን ባሕርን ኣብኣቶም ዘሎ ኩሉ ዝፈጠረ እግዚኣብሔር ሓደ እዩ። ብዳሕራይ ዘመን ገብርኤል መልኣኽ ናብታ ንጽህቲ ድንግል ማርያም ምስ ተላእኸ ከምዚ እናበለ ኣብሰራ፣ ኦ ምልእተ ጸጋ፣ ሰላም ንዓኺ ይኹን። እግዚኣብሔር ምሳኺ እዩ። ሽዑ ቃል ብምስማዕ እዝኒ ጥራይ ብዘይምርመር ከይተወሰነ ብዘይ ዘርኢ ሰብኣይ ኣብ ማሕጸና ሓደረ። ጥበብ ንባዕላ ቤት ሃነጸት፣ ብሸውዓተ ኣዕኑድ ከኣ ኣቖመት፣ ኣጽንዓቶ። ጥበብ ዝተባህለ ግና ባዕሉ እግዚኣብሔር ቃል እዩ። ብሓቂ ወዲ እግዚኣብሔር እዩ። እቲ ዝሃነጸቶ ቤት ከኣ ካብ ድንግል ዝወሰዶ ስግኡ እዩ። እዚ እውን ሰብ ምዃኑ እዩ። እቲ ሸውዓተ ኣዕኑድ ከኣ ሸውዓተ መጻሕፍቲ ሓዲስ ኪዳን እዩ። ካብታ ሰዓት እቲኣ ክርስቶስ ኣብ ሓደ ዘይፈላለ ኣካልን ኣብ ሓደ ህላዌን ኣምላኽን ሰብን ኮነ። ከምቲ ጽሑፍ ዝብሎ፣ ንሱ ንእግዚኣብሔር ኣርኣያ ገጹ እዩ። እግዚኣብሔር ዝኾነ መንዚዑ ኣይኮነን፣ እንታይ ደኣ ገዛእ ርእሱ ብምትሓት መልክዕ ሰብ ብምውሳድን እዩ። መለኮት ግና ብመልክዕ ኣብ ማሕጸን ዘሎ ንእሽቶ ሕፃን ከሎ ሰማያትን ምድርን ዝመልእ እዩ። ንጥንሰቱ ከም ኩሉ ሰብ 9 ወርሒ ክሳዕ ዝመልኦ ከም ወዲ ሰብ በብንእሽቶ ዓበየ። ብድሕሪ እዚ ንእግዚኣብሔር ቃል በቲ ካብኣ ዝወሰዶ ስጋ ወለደቶ። በጭርቅቲ ተጠቕለለ፣ ኣብ መብልዕ ማል ከኣ ደቀሰቶ። ፍጹም መለኮቱ ስጋ ሰብ ተዋህደ ተባሂሉ ከም ዝተጻሕፈ፣ ፍጹም ሰብ ኮይኑ 30 ዓመት ክሳዕ ዝመልእ ድማ ብኣካልን ብጥበብን ብጸጋን በብንእሽቶ ዓበየ። በብንእሽቶ ዓበየ፣ መለኮት ኣይኮነን፣ ከመይ መለኮት ሰማይን ምድርን ዝመልእ እዩ። እቲ ኣብ ሰማያትን ኣብ ምድርን ምሉእ ዝኾነ ደኣ ከመይ ኢሉ በብንእሽቶ ይዓቢ? እንታይ ደኣ ምስ ስጋ ሓደ ኮይኑ ስለ ዝተዋሃደ ከም ናቱ ተሓስበሉ። ብዘይ በይና ሓጢኣት ከምዚ ኸማና ብኹሉ ተፈተነ፣ ጠመየን ጸምአን፣ ደኸመን ደቀሰን፣ በልዐን ሰተየን፣ በኸየን ተከዘን ጓሃየን፣ መከራ ተቐቢሉ ሞተ፣ ተገንዘ፣ ኣብ መቓብር ከኣ ተነብረ። እግዚኣብሔር ቃል በቲ ዝተዋህዶ ስጋ ነዚ ኹሉ ምእንታና ብፍቓዱ ተቐበሎ። መለኮት ግና ካብ ኩሉ መከራ ርሑቕ እዩ። ብስጋ ሞተ፣ ብመንፈስ ግና ሕያው እዩ ተባሂሉ ከም ዝተጻሕፈ፣ እግዚኣብሔር ኣብ ሳልሳይ መዓልቲ ካብ ሞት ምስ ኣተንስኦ እውን መለኮትን ትስብእትን ክብሪ ብዝመልኦ ተዋህዶ ሓደ እዮም። ንጎይታና የሱስ ክርስቶስ እግዚኣብሔር ኣተንስኦ እዩ ተባሂሉ ከም ዝተጻሕፈ እዩ። ብእግዚኣብሔርነቱ ሕያው ክንሱ ብድኻም ተሰቕለ፣ ካብ ሞት ምስ ተንስአ ኸኣ ዳግም ሞት የብሉን። ጎይታና የሱስ ክርስቶስ ብኽብሪ ምስ ተንስአ ድማ፣ ሽዑ እቶም ደቀ መዛሙርቱ እቲ ጽሑፍ ብዝበሎ ኹሉ ብዛዕባኡ ምዃኑ ዘከሩ። መለኮት ኩለንትንኡ ክቡር እዩ እሞ ብጸጋ ዝኸበረ ኣይኮነን። ከመይ ኢሉኸ ኸበረ ይበሃል? እንታይ ደኣ ብስጋ በቲ ካብ ድንግል ዝወሰዶ ካብ ሞት ከኣ ዘተንስኦ ኸበረ። ናብ ሰማያት ዓሪጉ ኣብ የማን ኣምላኽ ተቐሚጡ ኣሎ፣ መላእኽቲ እውን የመስግንዎ ኣለዉ። በረኸትን ረድኤትን ናይ ኩሎም ቅዱሳን ኣቦታትና ምስ ኩላህና ይኹን። ኣሜን። ኣሜን። እግዚኦ ኩነኔከ ሀባ ለሀገር ጽድቀከኒ ለወልደ ሀገር። አግርር ፀራ ታሕተ እገሪሃ። ዕቀብ ንግሣ ወሰራዊታ ለሀገሪትነ ኤርትራ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ። በእንተ ማርያም። በእንተ ማርያም። በእንተ ማርያም። በእንተ ማርያም መሐረነ። በእንተ ማርያም መሐረነ ክርስቶስ ሰአሊ ለነ ማርያም ምሕረተ ወልድ ሣህሉ ይክፍለነ። ጸልዩ በእንቲአነ ወበእንተ ኵሎሙ ክርስቲያን እለ ይቤሉነ ግበሩ ተዝካሮሙ በሰላም ወበፍቅረ ኢየሱስ ክርስቶስ። ሰብሑ ወዘምሩ። ቅዱስ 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 ሥሉስ ዘኢይትነገር ሀበኒ ከመ እንሣእ ለሕይወት ዘንተ ሥጋ ወደመ ዘእንበለ ኵነኔ ሀበኒ እግበር ፍሬ ዘያሠምር ከመ አስተርኢ ለስብሐቲከ ወእየውሕ ዘእገብር ዘዚአከ ፈቃድ በተአምኖ እጼውዐከ። አሜን፣ አሜን። ሥጋ አማኑኤል አምላክነ። እስመ ኃያል አንተ ወለከ ስብሐት ለዓለመ ዓለም። ኃያል አንተ እኩት ወስቡሕ ወለከ እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወለከ ስብሐት ለዓለመ ዓለም። ቡሩክ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ቡሩክ ወስቡሕ። ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወስብሐት ለዓለመ ዓለም። እስመ ኃያል እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ቅዱስ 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 ዘኢይትነገር ሀበኒ ከመ እንሣእ ለሕይወት ዘንተ ሥጋ ወደም ዘእንበለ ኵነኔ ሀበኒ እግበር ፍሬ ዘያሠምረከ ከመ አስተርኢ ለስብሐቲከ ወእየውሕ ለከ ዘእገብር ዘዚአከ ፈቃደ በተአምኖ ጼዋከ አበ ወጼዊ መንግሥተከ ይትቀደስ እግዚኦ ስምከ በላዕሌነ እስመ ኃያል አንተ። እኩት ወስቡሕ ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ወስቡሕ ወለከ ስብሐት ለዓለመ ዓለም። እስመ ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ማያት እኩት ወስቡሕ ወለከ ስብሐት ለዓለመ ዓለም። ቅዱስ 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 ሥሉስ ዘኢይትነገር ሀበኒ። ከመ አስተርኢ ለስብሐቲከ ወእሄብ ለከ ዘእገብር ዘዚአከ ፈቃደ በተአምኖ ጼዋከ አበ ወእጼውዕ መንግሥተከ። ይትቀደስ እግዚኦ ስምከ በላዕሌነ እስመ ኃያል ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ስብሐት ለዓለመ ዓለም። እስመ ኃያል አንተ። ትሑት ወስቡሕ ወለከ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ሰብሕዎ ለእግዚአብሔር በቅዱሳኑ፣ ሰብሕዎ በጽንዐ ኃይሉ፣ ሰብሕዎ በክህሎቱ፣ ሰብሕዎ በከመ ብዝኀ ዕበዩ፣ ሰብሕዎ በቃለ ቀርን፣ ሰብሕዎ በመዝሙር ወበመሰንቆ፣ ሰብሕዎ በከበሮ ወበጥብስት፣ ሰብሕዎ በአውታር ወበእንዚራ፣ ሰብሕዎ በጸናጽል ዘሠናይ ቃሉ። ኵሉ ነፍስየ ትሴብሖ ለእግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ናአኵቶ ለእግዚአብሔር ቅድሳቶ ነሢአነ ከመ ለሕይወተ ነፍስ ይኩነነ ፈውሰ ዘተመጠወነ ንስእል ወንትመሐፀን እንዘ ንሴብሖ ለእግዚአብሔር አምላክነ። ኦ ንጉሠይን ኣምላኸይን ልዕል አብለካ ኣለኹ ኵሉ ሳዕ ንዘለዓለም ዓለምን። አቡነ ዘበሰማያት ኢታብአነ እግዚኦ ውስተ መንሱት። ናይ ተመጠወነ እምሥጋሁ ቅዱስ ወእምደሙ ክቡር ለክርስቶስ። ኵሉ መዓልቲ እባርኸካ፣ ንስምካ እውን ምስጋና ኣቕርብ ንዘለዓለመ ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ወናእኵቶ ይደልወነ ከመ ንሳተፍ ምስጢረ ክብርተ ወቅድስተ። ኣፈይ ምስጋና እግዚኣብሔር ይዛረብ፣ ሥጋ ዝለበሰ ኵሉ ንቅዱስ ስሙ የመስግን ንዘለዓለመ ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ከም ብሓድሽ ኵሉን ዝሓዘ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ንልምን ኣሎና። ልመናና ኣይነዓቐን ኣይተቖጥዓናን፣ ምሕረቱ እውን ካባና ኣየርሓቐን እሞ፣ እስመ መሓሪ አምላክነ። ጸልዩ ኦ ጐይታ ናይ ኵሉ ኣምላክ ኢኻ። ኦ ጐይታ ናይ ኵሉ ንጉሥ ኢኻ። ኦ ጐይታ ናይ ኵሉ ኣምላክ ኢኻ። ኦ ጐይታ ናይ ኵሉ መላኺ ኢኻ። ኦ ጐይታ ናይ ኵሉ መድሓኒ ኢኻ። ኦ ጐይታ ናይ ኵሉ ፈራዲ ኢኻ። ኦ ጐይታ ናይ ኵሉ መሕወዪ ኢኻ። ኦ ጐይታ ናይ ኵሉ መጋቢ ኢኻ። ኦ ጐይታ ንኵሉ ሰሳዪ ኢኻ። ሥጋ ወድኻ ምስ ሥጋና ሓደ ከም ዝገበርካ፣ ደም ቅቡእኻ ምስ ደምና ከም ዝሓወስካ፣ ከምኡውን ንዓኻ ምፍራህ ኣብ ልብና፣ ሠናይ ኣምልኾትካ እውን ኣብ ሕልናና ኣሕድር። ንሕና ሥጋውያን ኢና እሞ፣ ሕጊ ሥጋ ንሓስብን ግብረ ሥጋ፣ ስራሕ ሥጋ ንሠርሕ፣ ብመገዲ ሥጋ ኢና እንነብር። ንስኻ ደኣ መንፈሳዊ ስራሕ መሃረና፣ መንፈሳዊ ሕግን ኣለብመና። ንስኻ ንዓና መንገዲ መንፈስ ምርሓና፣ ንዓና ንኃጥኣን ተመሓርካና፣ ሽዑ ኢኻ መሓሪ እትበሃል። ንጻድቃንሲ ብምግባሮም ኢኻ እትምሕሮም፣ ከም ጽድቆምን እትፈድዮም፣ ዝቐደመ በደልና ኣይትዘክር። ኦ ጐይታ፣ ምሕረትካ ቀልጢፉ ይምጽኣና። ኀቤከ ንጸርሕ፣ ኀቤከ ነአወዩ፣ ኀቤከ ንትመሃለል ለዓለመ ዓለም። ኣሜን በሉ መላእክተ ሰማይ። ዝበላዕናዮ ቅዱስ ሥጋኻን ዝሰተናዮ ክቡር ደምካን ከም ቃልካ ኃጢኣትና ደምሲሱ ኣብ የማንካ ዘንግስ ምስ ቅዱሳንካ ዘጸንብር ግበረልና። እቶም ሥጋኻ ዘይበላዕና ደምካ ዘይሰተና ዘለና ድማ ተዋሂብና ዘሎ ዕድመ ብንስሓ ጌርና ናብ ቅዱስ ሥጋኻን ክቡር ደምካን ክንበቕዓሉ ንስኻ ሓግዘና። ጐደለና መልኣልና፣ የርክበሉ እየ እናበልና እግዚኣብሔር ኣምላኽና ሞት ከይተርክበና፣ እቶም ብዙሓት ምሳና ዝነበሩ ዝሓልፉ ዘለዉ ካብኣቶም ተማሂርና ንሕና ድማ ዘይገበርናዮ ክንገብር፣ ዘየማላእናዮ ክንመልእ፣ ዘጉደልናዮ ድማ ክንምልእ ቅዱስ እግዚኣብሔር ኣምላኽና መንፈስ ቅዱስካ ልኢኽካ ሓይሊ ሃበና። ነቲ ዘዘናግዓናን ዘዳህልለልናን ዲያብሎስ ትሕቲ መዓሙቕ የእትወልና። ቅዱስ እግዚኣብሔር ኣምላኽና እዚ ዝኣቱ ዘሎ ጾም እግዚኣብሔር ኣምላኽና ኩልና ናብ ሰማይ እንጥምተሉ፣ እቶም ኣብ ቁርባን ዘለና ኣብኡ እንጸንዓሉ፣ እቶም ኣብ ዘይጀመርና ዘለና ድማ እግዚኣብሔር ኣምላኽና በዚ ጾም እዚ ንስሓ ኣቲና እንጅምረሉ፣ ናባኻ እንቐርበሉ ጾም ግበረልና። ካብ ኣዴና ቅድስት ማርያም ድንግል በረኸትን ረድኤትን እንረኽበሉ ጾም ግበረልና። ነፍሳተ አግብርቲከ ወአእማቲከ ወልደ ሚካኤል፣ ወልደ ሚካኤል፣ ወልደ አረጋዊ፣ ገብረ መድህን፣ ገብረ ክርስቶስ፣ ዓንደ ማርያም፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣለና። ይትቀደስ መንግሥትከ ትምጻእ፣ ፈቃድከ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሀበና። ንሕና ንዝበደሉና በደሎም ከም ዝሓደግናሎም፣ በደልና ኣበሳና ሕደገልና፣ ካብ ኩሉ ክፉእ ኣድሕነና እምበር ናብ ፈተነ ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ማሕፀንኪ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ። ኦ ፍሥሕቲ፣ ደስ ይበልኪ፣ ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ከመይ ሓዲርኩም? ደሓን ዶ ሓዲርኩም? ርኅሩኅ ፈጣሪና ካብ ጸልማት ናይ ለይቲ ናብ ብርሃነ መዓልቲ ብደሓነ ሰላም ኣሰጋጊሩ፣ ኣብ ዙርያ መቕደሱ ንኣምልኾ፣ ንጸሎት፣ ንውዳሴ፣ ንቅዳሴ፣ ንንስሓ፣ ንቅዱስ ቁርባን ክንጋባእ ቅዱስ ፍቓዱ ስለ ዝኾነልና፣ ፈጣሪና ኣምላከ ቅዱሳን ናይ ባህሪ ምስጋና ይብጽሓዮ። በዚ ሰዓት እዚ ኣብ ጸበባ፣ ኣብ ጸገም፣ ኣብ ሽግር ንዘለዉ ኩሎም ራህዋ፣ ሰላም፣ ቅሳነት፣ ዕረፍቲ ይሃቦም። ኣብ ቤት ማእሰርቲ ንዘለዉ ምውጻእ ሓራ ይፍጠረሎም። ብሞት ሥጋ ንዝተፈልዩና ገነት መንግሥተ ሰማያት የዋርሶም። ኣብ መሪር ሓዘን ንዘለኹም ከኣ ደበሳ ቅዱሳን ይደብስኩም። ንዓና ንኹላህና ከኣ ዘስተውዕል ኣእምሮ ሂቡ መወዳእታና የጸብቐልና። ክንሰምዖ፣ ከነጽንዖ፣ ክንነብረሉ ንበረኸት ክኾነና ምእንቲ፣ ካብቲ ሎሚ ኣብ ቅዳሴ ተሰሪዑ ኣቦና ዘንበቡልና ክፍል ኣቢለ ሓጺር መልእኽቲ ከንብብ እየ። ናብ ጃልባ ምስ ኣተወ ደቀ መዛሙርቱ ሰዓብዎ። እንሆ ኸኣ ማዕበል ነታ ጃልባ ክሳዕ ዘጐልብባ ኣብቲ ባሕሪ ዓቢ ምንዋጽ ኮነ። ንሱ ግና ደቂሱ ነበረ። ደቀ መዛሙርቱ ቀሪቦም፣ "ጐይታይ፣ ጠፋእና፣ ኣድሕነና" እናበሉ ኣተንስእዎ። ንሱ ኸኣ፣ "ኣቱም ጕዱላት እምነት፣ ከመይከ ትፈርሁ?" በሎም። ሽዑ ተንሲኡ ንንፋስን ንባሕርን ገንሖ፣ ዓቢ ህድኣት ከኣ ኾነ። እቶም ሰብ ከኣ፣ "እዚ ንንፋስን ባሕርን ዝእዘዙሉስ መን ኮን ይኸውን?" ኢሎም ኣስተንከሩ። ሰማይን ምድርን ክሓልፍ እዩ፣ ቃለይ ግና ኣይሓልፍን እዩ በለ ጐይታ ንደቀ መዛሙርቱ። ወንጌል ማቴዎስ ምዕራፍ 8 ቁጽሪ 23 ክሳብ 27። ኣብ ቁጽሪ 26፣ "ኣቱም ጕዱላት እምነት፣ ከመይከ ትፈርሁ?" በሎም። ሽዑ ተንሲኡ ንንፋስን ንባሕርን ገንሖ፣ ዓቢ ህድኣት ከኣ ኮነ። ስለ ቃላቱ እግዚኣብሔር ዝተመስገነ ይኹን። ተንሲኡ ንንፋስን ባሕርን ገንሖ፣ ዓቢ ህድኣት ከኣ ኮነ። ዝኸበርኩም ህዝበ እግዚኣብሔር፣ ጐይታናን መድሓኒናን የሱስ ክርስቶስ ኣብ ማእኸሎም ነይሩ። ንሳቶም ግን ነቲ ማዕበል ልዕሊ ጐይታ ገይሮም ርእዮሞ። ጐይታ ምስኣቶም ከሎ እቲ ማዕበል ከቢድ ነይሩ። ነቲ ጃልባ ክሳብ ዘጐልብቦ እቲ ማዕበል ከቢድ ነይሩ እዩ። ተንሲኦም "ጐይታ ኣድሕነና" ምስ በልዎ ሓደ ቃል ኢልዎም። ቅድሚ እቲ ባሕሪ ክግንሑ ዘለዎም እሳቶም ስለ ዝነበሩ፣ ቅድሚ ነቲ ባሕሪ ምግንሑ ንዓኣቶም ገኒሕዎም። እግዚኣብሔር ዘስተውዕል ኣእምሮ ይሃበና። ብድሕሪኡ ንንፋስን ንባሕርን ገንሖ እሞ ዓቢ ህድኣት ኮነ። ማዕበላት ልዕሊ ዓቕምና ዝኾነ፣ ማዕበል ሕማማት፣ ማዕበል ሓሳባት፣ ማዕበል ቂምን ቅርሕንትን፣ ማዕበል ድኻምን ተስፋ ምቑራጽን፣ ማዕበል ኩሉ ምጥርጣራትን ዝገንሕ ኣምላኽን ኣቦን ስለ ዘለና ክብሪ ምስጋና ይብጽሓዮ። ኣብዚ ናይ ሎማዓንቲ ንባባት ምስዚ ተተሓሒዙ ሓደ ዓቢ ናይ ተስፋ ቃል ተጻሒፉ ዘሎ፣ ሰብ ክጸሮ ዘይክእል ፈተና ኣይበጽሓኩምን፣ ኣምላኽ እሙን እዩ እሞ፣ ምስቲ ፈተናኹም ምጽዋሩ ምእንቲ ክትክእሉስ መውጽኢ ገይሩልኩም ኣሎ። ካብ ዓቕምኹም ነንዮ ክትፍተኑ ኣይሓድገኩምን እዩ። መለኮታዊ ቃል፣ ኣምላኻዊ ቃል፣ ሰማያዊ ቃል እዩ። ስለምንታይ እዩ ምስቲ ወንጌል ተተሓሒዙ መጺኡ? እዚ ንባብ እዚ ቀዳማይ ቆሮንቶስ ምዕራፍ 10 ቁጽሪ 13፣ ኣምላኽ እሙን እዩ፣ ሰብ ክጸሮ ዘይክእል ፈተና ኣይበጽሓኩምን። ኣብ ጸበባኹም ዘበለ ኩሉ ምጽኡ ምእንቲ ክትክእሉስ፣ ኣብ ጸበባኹም ዘበለ መዋጻጽኦ ገይርልኩም ኣሎ እዩ። ስለዚ እቲ ማዕበል ነታ ጃልባ ክጎልብባ ከሎ ሓደ ነገር ክዝክሩ ነይርዎም። ባሕሪ ዘሳግር፣ ባሕሪ ዝመቅል ኣምላኽ ነቦታትና ቀደም ኣብ ባሕሪ ኤርትራ፣ ደጊሙ ኣብ ባሕሪ ዮርዳኖስ ዘሳገሮም ኣምላኽ ምስ ኣቦታትና ምሳና ኣብዛ ጃልባ ኣሎ ኢሎም ክኣምኑ ይጽበዮም ነይሩ እዩ። ሎሚ ናብኣቶም ኣይኮነን፣ ሎሚ እቲ መልእኽቲ ናባይን ናባኹምን እዩ። ዓቢ ህድኣት ኮነ፣ ንማዕበልን ንባሕርን ገንሖ እሞ ዓቢ ህድኣት ኮነ። ሎሚ ነቲ ዘሸግረና ዘህድእ፣ ነቲ ዝኸብደና ዘቕልል፣ ነቲ ዝርሕቐና ዘቕርብ፣ ነቲ ዝጽልመተና ዘብርህ ምሳና ኣብ ውሽጥና ኣሎ እዩ። ክብሪ ንዝኽሪ ስሙ ይኹን። ኣነ ክሳብ መወዳእታ ዓለም ምሳኹም እየ፣ ኩሉ መዓልቲ ምሳኹም እየ። ስለዚ ሰብ ክጸሮ ዘይክእል ፈተና ኣይበጽሓኩምን። ኣምላኽ እሙን እዩ። ንስሙ ንባህሪኡ ኣምላኽ እሙን እዩ። ኣብ ፈተናኹም ምጽዋሩ ምእንቲ ክትክእሉስ መውጽኢ ገይርልኩም ኣሎ፣ ካብ ዓቕምኹም ንንየው ክትፍተኑ ኣይሓድገኩምን። ምስቲ ናህና ህይወት ኣተሓሒዙ፣ ንስኻትኩም እኳ ኢሉ፣ ንስኻትኩም እኳ ክፉኣት ከለኹምሲ ንደቅኹም ሰናይ ህያብ ምሃብ ካብ ፈለጥኩም፣ እቲ ሰማያዊ ኣቦኹም ግዳ ነቶም ብሓቂ ዝጽውዕዎ ክንደይ ኣብዚሑ ሰናይ ነገር ዘይህቦም። ስለዚ ልዕሊ ዓቕምኹም ክትፍተኑ ኣይሓድገኩምን እዩ። ስለዚ ሓደ ሓደ ግዜ ልዕሊ ዓቕምና ዝኾነ እንተ ደኣ መሲሉና፣ ከምዚ ኣቦታትና ሃዋርያት ንጎይታ የሱስ ክርስቶስ እንታይ ገይሮሞ ነይሮም? ኣብ ድሕሪት ኣቐሚጦሞ ነይሮም። ቅድሚ ጎይታ የሱስ ክርስቶስ ካልእ ነቐድም እሞ፣ ኣብ ክንዲ ብፍቓድ ኣምላኽ ብርእስና ክንፈትሖ ንኽእል እሞ፣ ኣብ ክንዲ እቲ ንጾር ንኣምላኽ ንህቦ፣ ባዕላህና ክንጾሮ ንፍትን እሞ፣ ምስ ከበደና ሽዑ ልዕሊ ዓቕምና ኮይኑ ይስምዓና። እቲ ቃል ግን ህያው እዩ። ሰብ ክጸሮ ዘይክእል ፈተና ኣይበጽሓኩምን። ኣምላኽ እሙን እዩ እሞ፣ ኣብ ፈተናኹም ዘበለ ምጽዋሩ ምእንቲ ክትክእሉስ፣ መውጽኢ ገይርልኩም ኣሎ፣ ልዕሊ ዓቕምኹም ክትፍተኑ ኣይሓድገኩምን እዩ። ታሪኽ ኣተሓሒዙ ምስ መጸ፣ እግዚኣብሔር ዝገበሮ ውዕለት፣ ደቂ ሰባት ዝሃብዎ ግብረ መልሲ፣ ዝሰዓቦም፣ ዝረኸብዎ ውጽኢት ኣተሓሒዙ እዩ እዚ ታሪኽ ተጻሒፉ ዘሎ። ቀዳማይ ቆሮንቶስ ምዕራፍ 10 ካብ 1 ክሳብ 13 ክሳብ መወዳእታ ዘሎ። ኣሕዋተየ፣ ኩላቶም ኣቦታትና ትሕቲ ደበና ከም ዝነበሩ፣ ኩላቶም እውን ባሕሪ ከም ዝተሳገሩ ዘይትፈልጡ ክትኮኑ ኣይፈቱን እየ። ኩላቶም ድማ ብደመናን ብባሕርን ናብ ሙሴ ተጠምቁ። ኩላቶም ከኣ እቲ ሓደ መንፈሳዊ መግቢ በልዑ፣ ኩላቶም እውን ሓደ መንፈሳዊ መስተ ሰተዩ። ካብቲ ዝስዕቦም ዝነበረ መንፈሳዊ ከውሒ ሰትዮም እዮም። እቲ ከውሒ እቲ ኸኣ ክርስቶስ እዩ። ካባታቶም እቶም ዝበዝሑ ግና ንኣምላኽ ባህ ኣየበልዎን። እዚ ኹሉ ውዕለት ኣምላኽ ዝገበረሎም ክዛረብ ጸኒሑ፣ ብደመናን ብባሕርን ብሙሴ ተጠሚቖም፣ ባሕሪ ኤርትራ ሰጊሮም፣ ሕብስቲ መላእኽቲ በሊዖም፣ ማይ ህይወት ካብ ከውሒ ሰትዮም፣ ንሱ ኸኣ ክርስቶስ እዩ ምስ በለ፣ ብመብዛሕቶም ግና ኣምላኽ ኣይተሓጎሰን። ስለዚ እንታይ ኢሉ? ሬሳታቶም ኣብ በረኻ ተረፈ እዩ። ካብዚ ከም ዝሰውረና። እዚ ኸኣ ከምቲ ንሳቶም እተመነይዎ፣ ንሕና ነቲ እከይ ንኸይንምነዮ ንመለበሚ ኮነና እዩ። እምበኣርከስ እቲ ህዝቢ ክበልዕን ክሰትን ተቐመጠ፣ ክሰሓቕ እውን ተንስአ ዝብል ከም ተጻሕፈ፣ ከምቶም ገሊኣቶም መምለኽቲ ጣኦት ኣይትኹኑ እዩ። ከምቲ ገሊኣቶም ዝመንዘሩ እሞ ብሓንቲ መዓልቲ 23,000 ዝወደቑ ኣይንመንዝር። ከምቲ ገሊኣቶም ዝፈተንዎ እሞ በትማን ዝጠፍኡ ንክርስቶስ ኣይንፈትኖ እዩ። ከምቲ ገሊኣቶም ዘዕዘሙ እሞ እቲ መጥፍኢ ዘጥፍኦም ኣይነዕዘምዝም። እዚ ኹሉ መለበሚ ክኸውን እዩ ዝበጽሖም። ንዓና እቲ መወዳእታ ዘመናት ዘርከብና ንተግሳጽ ክኾነና እዩ ዝተጻሕፈ። ስለዚ እቲ ደው ኢሉ ዘሎ ዝመስሎ ከይወድቕ ይጠንቀቕ። ሰብ ክጸሮ ዘይክእል ፈተና ኣይበጽሓኩምን፣ ኣምላኽ እሙን እዩ እሞ፣ ምስቲ ፈተናኹም ምጽዋሩ ምእንቲ ክትክእሉስ መውጽኢ ገይርልኩም ኣሎ። ካብ ዓቕምኹም ንኔው ክትፍተኑ ኣይሓድገኩምን እዩ። እንታይ ኢሉ ገኒሕዎም? ኣቱም ጉዱላት እምነት፣ ስለምንታይ ከ ትፈርሁ? ተንሲኡ ኸኣ ንማዕበልን ንባሕርን ገንሖ፣ ዓቢ ህድኣት ከኣ ኮነ እዩ። ስለዚ እግዚኣብሔር ክገንሓና ከሎ፣ እግዚኣብሔር ንዘፍቅሮ ይገንሕ። እግዚኣብሔር ንዓና ምስ ገንሐ፣ ነቲ ንዓና ዘሸግር ይገንሓልና፣ ፍጹም ህድኣት ከኣ ይኸውን እዩ። ስለዚ ኣብ ውሽጥና ፍጹም ህድኣት፣ ኣብ ገዛና ፍጹም ህድኣት፣ ኣብ ስድራና ፍጹም ህድኣት፣ ኣብ ከባቢና ፍጹም ህድኣት፣ ኣብ ቤተ ክርስቲያንና፣ ኣብ ሃገርና፣ ኣብ ዓለምና ፍጹም ህድኣት ክኸውን ፍቓድ እግዚኣብሔር እዩ እሞ፣ እዚ ክኾነልና ናይ እግዚኣብሔር ቅዱስ ፍቓድ ይኹነልና። ጽን ኢልኩም ስለ ዝሰማዕኹምኒ ብትገብርዎ ጸሎት ኩሉ እግዚኣብሔር ይስማዕኹም። ስለ ቃላቱ እግዚኣብሔር ዝተመስገነ ይኹን። በስመ አብ ወወልድ ወመንፈስ ቅዱስ፣ ወመንፈስ ቅዱስ። ምስጋና ይኩኖ መድኃኔ ክርስቶስ፣ መድኃኔ ክርስቶስ። ብስም ቅዱስ ስምካ ብንጹሕ ሕሊና፣ ብንጹሕ ሕሊና ኣብ ዙርያ መቕደስካ ንርከብ ኣሎና፣ ንርከብ ኣሎና። ልደት ቤተልሔም፣ ጥምቀት ዮርዳኖስ፣ ጥምቀት ዮርዳኖስ፣ ሃይማኖት ተዋሕዶ፣ ድሕነት ሥጋ ነፍስ፣ ድሕነት ሥጋ ነፍስ። ኩሉ ዓለም መስዋዕቲ ድሕነትና፣ መስዋዕቲ ድሕነትና፣ ክርስቶስ ቃል ኣምላኽ በጊዕ ፋሲካና፣ በጊዕ ፋሲካና። ጎይቶት ልዑል ክርስቶስ ፈጣሪ፣ ክርስቶስ ፈጣሪ፣ ምስጋና ይብጻሕካ ብሰማይ ብምድሪ፣ ብሰማይ ብምድሪ። እምነትና ንምጽናዕ ባዕልኻ ርድኣና፣ ባዕልኻ ርድኣና። መንፈስካ ብምልኣኽ ባርኽ ጉባኤና፣ ባርኽ ጉባኤና። ወሃቢ ሕይወት ጸጋ ዘእምጸጋ፣ ጸጋ ዘእምጸጋ። አሜን ሃሌሉያ አልፋ ኦሜጋ፣ አልፋ ኦሜጋ። መድኃኔ ዓለም ኣድሒኑና ብዘይኅዞ ቃሉ። መድኃኔ ዓለም ኣድሒኑና ብዘይኅዞ ቃሉ። ደስ ይበለና፣ ደስ ይበለና፣ እልል በሉ፣ እልል በሉ፣ ኣድሒኑና ብዘይኅዞ ቃሉ። መድኃኔ ዓለም በለና፣ ደስ ይበለና፣ እልል በሉ፣ እልል በሉ፣ ኣድሒኑና ብዘይኅዞ ቃሉ። መድኃኔ ዓለም ኣድሒኑና ብዘይኅዞ ቃሉ። መድኃኔ ዓለም ኣድሒኑና ብዘይኅዞ ቃሉ። ደስ ይበለና፣ ደስ ይበለና፣ እልል በሉ፣ እልል በሉ፣ ኣድሒኑና ብዘይኅዞ ቃሉ። ደስ ይበለና፣ ደስ ይበለና፣ እልል በሉ፣ እልል በሉ፣ ኣድሒኑና ብዘይኅዞ ቃሉ። ዓለም ኣድሒኑና ብዘይሕሱ ቃሉ። መድኃኔ ዓለም ኣድሒኑና ብዘይሕሱ ቃሉ። ደስ ይበለና፣ ደስ ይበለና፣ ዕልል በሉ፣ ዕልል በሉ፣ ኣድሒኑና ብዘይሕሱ ቃሉ። ደስ ይበለና፣ ደስ ይበለና፣ ዕልል በሉ፣ ዕልል በሉ፣ ኣድሒኑና ብዘይሕሱ ቃሉ። መን ሀሎ መሓሪ ከማኻ፣ መን ሀሎ መሓሪ ከማኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ። እንታይ ኣሎ? እንታይ ኣሎ ንስኻ ዘይትኽእሎ? እንታይ ኣሎ ብኣኻ ዘይኮነ? ኣሰይ ኣሰይ ተሓጒሰ ኣነ። መን ኣሎ መሓሪ ከማኻ? መን ኣሎ መሓሪ ከማኻ? ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ። ኣይጠምን እየ ዝብላዕ ስኢነ፣ ማና ዘውርድ ኣምላኸይ ኣሚነ። ኣይጠምን እየ ዝብላዕ ስኢነ፣ ባሕሪ ዘውርድ ኣምላኸይ ኣሚነ። መን ኣሎ መሓሪ ከማኻ? መን ኣሎ መሓሪ ከማኻ? ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ። ኣይጭነቕን መውጽኢ ስኢነ፣ ባሕሪ ዝመቅል የሱሰይ ኣሚነ። ኣይጭነቕን መውጽኢ ስኢነ፣ ባሕሪ ዝመቅል የሱሰይ ኣሚነ። መን ኣሎ መሓሪ ከማኻ? መን ኣሎ መሓሪ ከማኻ? ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ፣ ኩሉ ድማ ይጽበ ንዓኻ። ለምንልና፣ ለምንልና ናይ ኣምላኽ ኣደ። ለምንልና፣ ለምንልና፣ ለምንልና ናይ ኣምላኽ ኣደ። ድንግል ማርያም፣ ማርያም፣ ድንግል ማርያም እመ ብዙኃን፣ ድንግል ማርያም፣ ማርያም፣ ድንግል ማርያም እመ ብዙኃን። ናይ ሓደራ፣ ናይ ሓደራ፣ ናይ ሓደራ፣ ናይ ኩላትና ኣደ። ናይ ሓደራ፣ ናይ ሓደራ፣ ናይ ቃል ኪዳን፣ ናይ ኩላትና ኣደ። መፍቀሪት ሰብ ኢኺ ማዕከን ለውሃት፣ ጠበቓ ተስፋ ናይ ድኻታት መፍቀሪ ሰብ ኢኺ። ማእከል ለውሃት ጠበቓ ብቑዓት ተስፋ ናይ ድኻታት ክብሪ ኣሎና፣ ጸጋ ኣሎና፣ ተስፋ ኣሎና ብልማኖኺ። ክብሪ ኣሎና፣ ጸጋ ኣሎና፣ ተስፋ ኣሎና ብልማኖኺ። ካብ መዓት ናይ ሰዶም ናይ ገሞራ መድሓኒ ዝሓደገልና ይመስገን ጎይታና። ናይ ገሞራ መድሓኒ ዝሓደገልና ይመስገን ጎይታና። ለምንልና፣ ለምንልና፣ ለምንልና ናይ ኣምላኽ ኣደ። ለምንልና፣ ለምንልና፣ ለምንልና ናይ ኣምላኽ ኣደ። ድንግል ማርያም፣ ማርያም፣ ድንግል ማርያም እመ ብዙኃን፣ ድንግል ማርያም፣ ማርያም፣ ድንግል ማርያም እመ ብዙኃን። ሕራይ መዘምራን ዓበይቲ ቃለ ሕይወት የስምዓልና። ኣሜን። ኣብዚ ዝሓለፈ ወርሒ ደቅና፣ ደቂ ቤተ ክርስቲያን፣ ንእሽተይ መደብ ገይሮም ክከታተሉ ጸኒሖም። እዚ ክከታተልዎ ዝጸንሑ ኸኣ እንታይ እዩ? ኣብ ቤተ ክርስቲያንና ተዓዛቢ ዝበሃል የለን። ይበል ካህን፣ ይበል ዲያቆን፣ ይበል ህዝቢ እዩ ዝብል። እቲ ቅዳሴ ኣብ ሰለስተ እዩ ዝኽፈል። ክሳብ ሕጂ ግን እቲ ይበል ህዝቢ ዝብል ብግቡእ ክሳተፎ ኣይጸናሕናን። ስለዚ እቲ ናይ ህዝቢ ግደ ብህዝቢ ክበሃል ምእንቲ ንሓደ ወርሒ ዝኸውን ኣብዚ ቤተ ክርስቲያን ክከታተሉ ቀንዮም እሞ፣ እቲ ክከታተልዎ ዝቐነዩ እንታይ ከም ዝኾነ ክትፈልጥዎ ኣብ ቅድሜኹም ቀሪቦም ኣለዉ። እግዚኣብሔር ይደግፎም። በስመ አብ። እዛ መድረኽ ነዞም ወርሕን ሰሙንን ድቐነዩ ብዚኣ ጥራሕ እያ። ሕራይ፣ እቶም ቀኒእና ምእንቲ ክንመጽእሲ ነዞም ዝቐነዩ ጥራሕ እዚኣ። 5 ሰሙን ድቐነዩ። Thank you. መዝሙር እዮም ቅድም ክብሉ። Yo, yo, yo. We're saying በስመ አብ. Right. Three, two, one, go. በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በአማን አብ ቅዱስ፣ በአማን ወልድ ቅዱስ፣ በአማን መንፈስ ቅዱስ። ለእግዚአብሔር። ይሳለም። ለኵልክሙ። መንፈስከ። ስግዱ ለእግዚአብሔር በፍርሃት። ቅድሜከ እግዚኦ ምድር ወንሴብሐከ። ባርኮ ጐይታና ለዝ ጉባኤና፣ ባርኮ ጐይታና ሰላምከ ፍቅርከ ኵላትና፣ ሰላምከ ፍቅርከ ሎሚነ ኵላትና። ሰላምከ ፍቅርከ ሎሚነ ኵላትና። ሰላምከ ፍቅርከ ሎሚነ ኵላትና። ሰላም ናይ ኣብ ናይ ወልድ ናይ መንፈስ ቅዱስ። ሰላም ናይ ኣብ ናይ ወልድ ናይ መንፈስ ቅዱስ ይሕደረና በመስቀሉ ናይ ክርስቶስ ፍቅሪ ይሕደረና በመስቀሉ ናይ ክርስቶስ ፍቅሪ። በመስቀሉ ናይ ክርስቶስ ፍቅሪ ይሕደረና በመስቀሉ ናይ ክርስቶስ ፍቅሪ። ናባኻ ንጽሊ ብሓባር ኵላትና፣ ናባኻ ንጽሊ ብሓባር ኵላትና፣ ጐይታና ስደደልና እቲ መንፈስ ቅዱስ፣ ጐይታና ስደደልና እቲ መንፈስ ቅዱስ። ጐይታና ስደደልና እቲ መንፈስ ቅዱስ፣ ጐይታና ስደደልና እቲ መንፈስ ቅዱስ። Hold it, hold it, hold it. I'll take him over. No, no, I'm not holding it. You hold it. Hello? ቅድመ መቅደስየ። ይትዌከሰካ። Hello. ሕራይ፣ ክብርን ምስጋናን ንእግዚኣብሔር ኣምላኽና ይኹን። እዚ ዘርኣየና ምስጋና ይብጽሓዮ። ድሮ ሓድሽ ገዛ ኣቲናዮ፣ ድሮ ተጠቀምቲ ኮይንና፣ ፍረ ወርሕን ሰሙንን ድማ ናይ ደቅና ድማ ርኢናዮ። መጀመርያ ክብርን ምስጋናን ንኣምላኽ ይኹን። ብኻልኣይ ድማ ነቦና ነቦይ መርጌታ ነመስግኖም። ብሳልሳይ ድማ ካብ ንጅምር ንወርሕን ሰሙንን ዘይተፈልዩና፣ ዘይተፈልያና ወለዲ ድማ ነይሮም። ምኽንያቱ እዚ ናይዞም ደቅና ሕጂ ዝረኣናዮ ናይ ካህናት ወይ ናይ ዲያቆናት ጻዕሪ ጥራሕ ኣይኮነን። ወላዲ ተዘየልዩ ዋጋ የብሉን። እሞ ሕጂ ነዛ ኣውገስት ነሃሰ ዕርፍቲ ሂብናዮም ኣለና። መስከረም ናብ ትምህርቶም ክምለሱ ከለዉ ግና ንግሆ ሓደ ሓደ ኣክቲቪቲ ኩዕሶ ገለ ኣለና ስለ ዝበሉ ካብ ሰዓት 4 ክሳብ 6 ቀዳም ቀዳም ክመሃሩ ኣብ መደብ ኣሎ። ዓርቢ እውን ኣብ መጽናዕቲ ኣሎ እሞ ተሓጋጊዝና እንተ ደኣ ሰሪሕና ካብዞም ዝረኣናዮም ካህናት፣ ዲያቆናት፣ ካብተን ደቅና ደቂ ኣንስትዮ ድማ ቤት ኣምላኽ ዘገልግላ ንመድኃኔ ዓለም ዝለኣኻ ክፈርዩ ይኽእሉ እዮም እሞ፣ እዚ ዘርኣየና ንኣምላኽ ነመስግኖ። እታ ሓንቲ ንደቅና መትሓዚት ድማ ቤት እግዚኣብሔር ጥራሕ እያ። ሃዋርያ ጳውሎስ ነቲ ዝፈትዎ ወዱ ንጢሞቴዎስ ኣብ ካልኣይ ጢሞቴዎስ ምዕራፍ 2 ክጽሕፈሉ ከሎስ እንታይ ኢልዎ? ካብ ትምኒት ጉብዝና ህደም ኢልዎ። ምኽንያቱ ጉብዝና ዕዳ እዩ። ኣብ ዘይመገድኻ የእቱ እሞ ካብ ትንቢት ጉብዝና ህደም። ሓንቲ መህደሚት ዘላትና ቤት እግዚኣብሔር ጥራሕ። ሓንቲ መጸግዒ ዘላትና ቤት እግዚኣብሔር እያ። እሞ እዚ ንዘርኣየና ንመድኃኔ ዓለም እናኣመስገና፣ ነቲ ድሒሩ ዘሎ መደብ ድማ ኩልና ንሕሰበሉ። ንምንታይ ኢና ኣውጺእናዮም ነዞም ደቅና? እቶም ዘይመጹ ምእንቲ ክቐንኡ፣ ምእንቲ ክመጹ። ምኽንያቱ ጽቡቕ ምቕናእ ጽቡቕ ስለ ዝኾነ። በዞም ደቅና ማንም ሰብ ዝምካሕ የለን። ትምክሕትና ምስ እግዚኣብሔር እዩ። ናቱ እዮም፣ ናቱ ገይሩና ከነዕብዮም ኢና ድማ ንጽዕር ዘለና እሞ፣ ኩልና ኣብቲ ናይ መስከረም ሓሲብናዮ ዘለና ደቅኹም ከተምጽኡ ግን ከም ቤቢሲተር ድርብይ ኣቢልናዮም ንኸይድ ተኾይንና ግን ሓንቲ ነገር ክንገብር ኣይንኽእልን ኢና። ቃል ኣምላኽ ዝምህሩ ነይሮም፣ ዜማ ዝምህሩ ነይሮም፣ ስነ ስርዓት ዘትሕዙ ነይሮም፣ ማይ ገለ ተደለዩ መግቢ ዝህቡ ነይሮም። እዚ ኩሉ ናይ መን እዩ እንተ ደኣ ኢልና ናይ ወለዲ እዩ። እሞ ኩልና ወለዲ ኢደይ ኢድካ እንድሕር ተተሓሒዝና ድማ እዞም ደቅና ካብ በላዒ ክድሕኑ፣ ኣብ ክንዲ ናይ ዓለም ናይ ኣምላክ ክኾኑ፣ ኣብ ክንዲ ናይ ግዚኡ ድማ ናይ ዘለኣለም ክኾኑ ይኽእሉ እዮም እሞ እግዚኣብሔር ይሓግዘና። እዚ ዘርኣየና ነመስግኖ። ነቲ ንሓስቦ ዘለና ድማ ዕዉት ክኸውን እግዚኣብሔር ምሳና ክኸውን ድማ ንኣምላኽ ነመስግኖ። ደጊመ ንወለዲ ተሓጋገዝኩምናን ከምኡ ድማ ንመምህርናን ኣቦናን ኣቦይ መርጌታን ድማ የመስግን። ሕራይ፣ ዝመጽእ ዘሎ ቀዳም ጾመ ፍልሰታ ክጅምር እዩ። እታ ጾም ግን ዕለታ ቀዳም እምበር መዓስ እያ ትጅምር? እንታይ ደኣ ቀበላ ዲኹም ክትገብርዋ ደሊኹም? እዛ ዓርቢ ድምጽኹም ትሕት ኢልኒ። ዓርቢ ዘይትብሉ ደኣ ዓው ኢልኩም ታኾንኩም። ሕራይ፣ እታ ጾም ግን ዓርቢ ብዓርባ ስለ ዝኾነት ካብ ዓርቢ እያ ክትጅምር እሞ፣ ከምቲ ኩሉ ግዜ ንገብሮ ምሸት ምሸት ካብ ሰዓት 6 ምህልላ ኣሎና። ቀዳመ ሰንበት ግን ቀዳም ንግሆ እዩ። ሰንበት ድማ ከምቲ ኩሉ ግዜ ንፈልጦ ካብ ሰኑይ ክሳብ ዓርቢ ግና ካብ ሰዓት 6 ጸሎተ ምህልላ ኣለና እሞ ብሕልፊ እዞም ኣብ ቀረባ ክውን ድበልናስ ኩሉና እውን በዚ ኮሮና በበሊዕና ኮፍ ኮይኑ ሓፊስና ኣለና እሞ ዘወር ተበልና እውን ነቲ ሚዛንና እውን ጉድል ንብል እሞ ምጽእ ክትብሉስ ተድልዩና ኢኹም እሞ እቶም ርሑቕ ዘለኹም ክትመጹ ንደሊ ኢና። ግን እቶም ብዝያዳ ኣብ ቀረባ ዘለና ግን መጺና ኣብቲ ምህልላ እግዚኣብሔር ከፊትልና ከሎ ክንደይ ዋዕዋዕ ነይሩ እንድዩ። 5 ክበሃል ከሎ ዓጺኹምና፣ 10 ክበሃል ከሎ ኩልና ኣብታ፣ ሕጂ ግን እግዚኣብሔር ከፊትልና እዩ እሞ እቶም ኣብ ቀረባ ብሕልፊ ዘለና ድማ መጺና ካብ ሰኑይ ክሳብ ዓርቢ ካብ 6 ክንጅምር ኢና። ቀዳመ ሰንበት ድማ ከምቲ ኩሉ ግዜ ንግሆ ማለት እዩ እሞ እግዚኣብሔር ብሰላም ኣጀሚሩ ብሰላም ድማ ይፈጽመና። ናይ ብሓቂ እዚ ጾም እዚ ጽምው ኢልና ክንጾሞ ይግብኣና እዩ። ኣብ ሃገርና ኣብ ከባቢና ዘሎ ሓዊ ምእንቲ ክጠፍእ። ኣብ ጎረቤትካ ሓዊ ተልዩ ንገዛኻ ድማ የንድዶ እዩ። ኩልና ኢና በቲ ሓዊ ንነድድ ዘለና። ደም ኩልና እዩ ዝፈስስ ዘሎ። ኩልና ኢና ንማዛበል ዘለና። ኩልና ኢና ድማ ንጠፍእ ዘለና። እሞ ነቲ ዘጥፍእ ዘሎ ሓዊ ኲናት እግዚኣብሔር ከህድኣልና ክንምህለል፣ ክንጽሊ፣ ንእግዚኣብሔር ክንልምን እሞ እግዚኣብሔር ድማ ቋሕ ክብለና። ዘዝወለድናዮም ካብ ሓዘን፣ ዘዝወለድናዮም ካብ ንሞት ወሊድና ኣዕቢና ተማሂሮም ጽቡቖም ክንርኢ፣ ኣብ ክንዲ ዳስ ሓዘን ዳስ መርዓ፣ ዳስ ዕልልታ ኣብ ዓድና ክትከል እንታይ የድልየና? ጸሎት የድልየና። ናይ ሰብ ንሪኦ ኢና ዘለና፣ ሓዊ ዝውስኽ እምበር ሓዊ ዘጥፍእ ኣይረኣናን። ንእግዚኣብሔር ኣጥፍእ ንበሎ። ንእግዚኣብሔር ኣቑርር ንበሎ። ንእግዚኣብሔር ይኣክል በለና ንበሎ። ኣብ ጽርግያ ወጺና ሳልሳይ ዓመትና ኮይኑ ይኣክል ኢልና፣ ዝኣኸለ ግን ኣይረኣናን። እግዚኣብሔር ይኣክል ክብል፣ እግዚኣብሔር ንስኻ ይኣክል በል ክንብሎ እሞ እግዚኣብሔር ድማ ይኣኽለኩም ክብለና ናቱ ፍቓድ ይኹነልና። ይቕረታ፣ ሕራይ ብመርገታ የቐንየለይ። ሰሉስ መድኃኔ ዓለም እዩ፣ ድሕሪ ጽባሕ ማለት እዩ። ናይ ንግሆ ካብ ሰዓት 6 ጸሎተ ነግሂ ክህልወና እዩ እሞ፣ መጺና ክንሳተፍ ንኽእል ኢና፣ ወይ ድማ ኣብ ገዛ ዘለና ድማ ክንከታተል ንኽእል ኢና። ናይ ሽዑ ሰባት ትግበረና። ዶክተረ ሓበሬታ ኣለዎ እሞ ብድሕሪኡ ብጸሎት ክንዓጹ ኢና። ኣቦና ኣቦ ቀሺ ተስፎም ሎም መዓልቲ ዘይመጸ ደሓን እዩ። ትማሊ ቁሩብ ክብድ ዝበለ ኣገልግሎት ስለ ዝነበረና ስራሕ ሓዲሩ ትኽ ኢሉ ናብዚ መጺኡ፣ ዳርጋ ከይደቀሰ ድማ ንስራሕ ስለ ዝኸደ እዩ ሎም መዓልቲ ዘይመጸ፣ ቁሩብ ከዕርፍ እሞ ደሓን እዩ። ስለ ኩሉ እግዚኣብሔር ምስጋና ይብጽሓዮ። ዶክተር ናባኻ እዩ። ሰላም፣ ከመይ ሓዲርኩም? ልዑል እግዚኣብሔር ዝተመስገነ ይኹን። ቅድሚ ካልእ ሓበሬታታት ምሃበይ፣ ማሕበር ተስፋ ድሕሪ ኣገልግሎት ኣኼባ ኣለና ይብላ ኣለዋ። ኣኼባ 12:30 እንዲ ነይሩ፣ ግን almost 12:30 ብዚ ከለና ኮይኑ ኣሎ። ግን ሰርቪስ ውድእ ምስ ኣበለ ኣኼባ ከም ዘለክን ሓብረልና ተባሂሉ ማለት እዩ። ካልእ እዚ still ኣብ ግዜ ኮቪድ ስለ ዘለና ጫማታት ንሕዘሉ ፌስታላት እንታይ ጀሚርና ኣለና። ኣብ እንዳ ጓሓፍ ክንከፍት ኢና። ኣብኣ ትጉሕፋልና ሓድሽ ኢና ክንገብር። እቲ ዝሓለፈ ኣምላኽ ሓልዩና ብዙሕ ኣይተመሓላለፈን፣ ግን ፕላስቲክ እቲ ቀንዲ መመሓላለፊ ስለ ዝኾነ፣ ሕጂ ዘዝተጠቐምኩምሉ ፕላስቲክ ኣብ trash can ከተቕምጡልና፣ ብትሕትና ንሓትት። ሓደሽቲ ክንጥቀም ስለ ንደሊ ዘለና ማለት እዩ። ኣምላኽ ስጋብ ሕጂ ስለ ዘጽንሓናን ስለ ዝሓለወናን ክብሪ ንዕኡ ይኹን። ብናትና ጌጋ ብዙሕ ሰብ ለኪምና እውን ኔርና ኢና እሞ፣ ያ፣ ግን ኣምላኽ ጥዑም እዩ። እወ፣ ሓደ ስድራ ቤት ሞባእ ኢሎም 50፣ ሓደ ስድራ ቤት ዕሽር ኢሎም 130፣ ሓደ ካብቶም ዝሓለፈ ሰንበት ዘፍትሑ ስድራ ቤት ሞባእ ኢሎም 100፣ ሓደ ስድራ ቤት ናይ ኣባልነት ኢሎም 140፣ ሓደ ኣቦ ተረፍ ናይ ተመባጺዖሞ ዝነበሩ መስርሒ ቤተ ክርስቲያን ኢሎም 150፣ ሓደ ስድራ ቤት ናይ ኣባልነት ኢሎም 350፣ ሓንቲ ሓፍትና ናይ ማሕበር ተስፋ ናይ ኣባልነት ኢላ 240፣ ሓደ ሓውና ናይ ኣባልነት ኢሉ 70፣ ሓንቲ ሓፍትና ሓገዝ ናይ ሞርጌጅ ኢላ 200፣ ካብዞም ሎሚ ዘጠመቑ ስድራ ቤት ሞባእ ኢሎም 200፣ ሓደ ስድራ ቤት ዕሽር ኢሎም 120፣ ካብዞም ሎሚ ዘፍትሑ ሓንቲ ኣደ 50፣ ሓደ ስድራ ቤት ሓገዝ ንቤተ ክርስቲያን ኢሎም 1000፣ ካብዞም ሎሚ ዘፍትሑ ሓንቲ ኣደ ናይ ፍትሓት 100፣ ሞባእ 200፣ ጠቕላላ 300፣ ሓደ ስድራ ቤት ከኣ ካብዞም ሎሚ ዘፍትሑ 100። ካብ ኦንላይን ዝመጸና ካብ ዝሓለፈ ሰሙን ጀሚርና ናይ ማለት እዩ። ሓደ ሓውና ሞባእ ኢሉ 25፣ ሓደ ሓውና ሕጂ እውን ሞባእ ኢሉ 10፣ ሓደ ሓውና ሞባእ ኢሉ 20፣ ሓንቲ ሓፍትና ዕሽር ኢላ 100፣ ሓደ ሓውና ናይ 12 ወርሒ ሞርጌጅ ወይ ከዓ ሓገዝ ንቤተክርስትያን ኢሉ ወርሓዊ 125፣ ሓደ ሓውና ናይ ኣባልነት ኢሉ 600፣ ሓንቲ ሓፍትና ናይ ኣባልነት ኢላ 1620፣ ሓደ ኣቦ ሞባእ ኢሎም 70፣ ሓንቲ ኣዴና ዕሽር ኢለን 141 60 ሳንቲምን፣ ሓንቲ ሓፍትና ዕሽር ኢላ 50፣ ሓደ ሓውና ዕሽር ኢሎም፣ ሓደ ኣቦና ዕሽር ኢሎም 150፣ ሓደ ሓውና ሓገዝ ንቤተክርስትያን ኢሉ 158 76 ሳንቲም፣ ሓደ ሓውና ሞባእ ኢሉ 20፣ ሓደ ሓውና ዕሽር ናይ ወርሒ ኢሉ 115፣ ሓደ ሓውና ሞባእ ኢሉ 13 ቅርሺ፣ ቶታል 128 ማለት እዩ። ሓደ ሓውና ካብ ፊላዴልፊያ መጺኦም ዝነበሩ ንሓዘን ኢሎም ሞባእ ኢሎም 200፣ ሓንቲ ሓፍትና ሞባእ ኢላ 270፣ ሓደ ሓውና ናይ ኣባልነት ኢሉ፣ ሓደ ስድራ ቤት ናይ ኣባልነት ኢሎም 2400፣ ሓንቲ ሓፍትና ናይ ሞርጌጅ ሰፖርት ናይ 2021 ኢላ 1200፣ ሓንቲ ሓፍትና ዕሽር ኢላ 440፣ ሓንቲ ሓፍትና ሞባእ ኢላ 10፣ ሓደ ሓውና ናይ ሞርጌጅ ሰፖርት ኢሉ 100፣ ሓደ ሓውና ናይ ኣባልነት ኢሉ 50፣ ሓደ ሓውና ሞባእ ኢሉ 500፣ ሓንቲ ሓፍትና ናይ ኣባልነት ኢላ 50፣ ሓደ ሓውና ናይ ፍትሓትን ናይ ሞባእን ኢሉ ብዜል ዝመጸና በበቐሺ ወልደትንሳኤ 200፣ ሓንቲ ሓፍትና ዕሽር ኢላ 300 እዩ። ሰናይ ሰንበት ይግበረልና። ብሩኽ መዓልቲ። እዛ ናይ ፕላስቲክ ባግ ግን ኣይትረስዑ ሓደራ። ዋላ ደቅኹም ምሳኹም እንተልዮም ንሰሙን ረሲዖም ኣብቲ እንተኣሽሙ ከይመልሱልና፣ ሓግዙን ተሓባበሩና ኣብዚኣ። አድኅኑ አርእስቲክሙ ቅድመ እግዚአብሔር አምላክነ በደገብሩ ካህን ከመ ይባርከነ። አሜን። እግዚአብሔር ይባርከነ ወይሥአለነ። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአልዕሎሙ እስከ ለዓለም። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአልዕሎሙ እስከ ለዓለም። ኦ እግዚኦ አድኅን ሕዝበከ ወባርክ ርስተከ ረዐዮሙ ወአልዕሎሙ እስከ ለዓለም። ወቀባ ለቤተ ክርስቲያንከ ቅድስት እንተ ሐጸይካ ወአዕተብካ በደሙ ክቡር ለዋሕዱ ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ። ወጸዋዕከ አትኩት መሐለነ ከስበ ሕዝብ ቅዱስ እለ መጻእክሙ ወእለ ተጋባእክሙ ወእለ ጸለይክሙ ውስተ ዛቲ ቅድስት ቤተ ክርስቲያን እለ በላዕክሙ ሥጋሁ ቅዱሰ ወእለ ሰተይክሙ ደሞ ክቡረ ይስረይ ለክሙ ኃጢአተክሙ ዘኀለፈ ይምሐርክሙ ወዘይመጽእ ይዕቀብክሙ በእንተ ሥጋሁ ሥጋ መለኮት ወበእንተ ደሙ ደመ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወልደ ማርያም ድንግል በድንግልና ሕሊና ንጽሕት ወድንግልና ሥጋ ኅትምት ለዓለመ ዓለም። እግዚኦ መሐረነ ክርስቶስ መል 12። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። ከምኡውን በእንተ እግዝእትነ ማርያም መሐረነ ክርስቶስ ንበል 12። በእንተ እግዝእትነ ማርያም መሐረነ ክርስቶስ፣ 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 በእንተ እግዝእትነ ማርያም መሐረነ ክርስቶስ። እግዚአብሔር የሀሉ ምስለ ኵልክሙ። አሜን። እግዚአብሔር ለአግብርተ ሰላም ስርየተ ይኩነነ ዘተመጠነ ሥጋከ ወደመከ አብሐነ በመንፈስ ጸላኢ በረከተ እዴከ ቅድስት እንተ ምሕረተ ንትሻፈን ኵልነ እምግባረ እኩይ አግሠነ ወውስተ ኵሉ ምግባረ ሠናይ ደምረነ። ቡሩክ ዘወሀበነ ወሀበነ ሥጋሁ ቅዱሰ ወደሞ ክቡረ። ጸጋ ነሣእነ ወሕይወተ ረከብነ በኃይለ መስቀሉ ለኢየሱስ ክርስቶስ። ኪያከ እግዚኦ ነአኵት ነሢአነ ጸጋ ዘመንፈስ ቅዱስ። እትዉ በሰላም። ከካብ ቤትና ምውፃእና ናብዚ ናብ ቅዱስ ቦታኻ ምእታውና ሰላም ከም ዝገበርካልና፣ ካብ ቤትካ ካብዚ ምውፃእና ነናብ ቤትና ምኻድና ድማ ሰላም ግበረልና። ካብ ዘይሓሰብናዮን ዘይተጸበናዮን ሓደጋን ድንገትን ሓሊኻ፣ መገድና መገዲ ደሓን፣ መገዲ ሰላም ገርካ ነናብ ኣባይትና ብደሓን የእትወና። ቅዱስ እግዚኣብሔር ኣምላኽና፣ ነታ ዝሃብካና መዓልቲ ኣብ ቅዱስ ቦታኻ ተረኺብና ክንቅደሰላ ስለ ዘፍቀድካልና ነመስግነካ። ከምቲ ዝመጻእናዮ ዘይኮነስ እንታይ ደኣ ካልኦት ሰባት ኮይንና፣ ተቐዲስና፣ ነጺህና፣ መሊእና፣ ተባሪኽና፣ ተለዊጥና ክንከይድ ድማ ፍቓድካ ይኹነልና። ቅዱስ እግዚኣብሔር ኣምላኽና፣ ዝበላዕናዮ ቅዱስ ሥጋኻን ዝሰተናዮ ክቡር ደምካን ኃጢኣትና ደምሲሱ ከም ቃልካ ኣብ የማንካ ዘንግሥ ግበረልና። ነቶም ሥጋኻ ዘይበላዕና ደምካ ዘይሰተና ዘለና ድማ፣ እዚ ቤት እዚ ሃኒጽና ሥጋኻ ተዘይበሊዕናሉ፣ ደምካ ተዘይሰቲናሉ፣ ክሳራ ከይኮነና እግዚኣብሔር ኣምላኽና፣ ኩልና ሰብኡትና ኣንስትና፣ ዓበይትና ንኣሽቱና፣ ኣብዚ ቅዱስ ቦታኻ ተኣኪብና፣ ካብ ቅዱስ ሥጋኻ በሊዕና፣ ካብ ክቡር ደምካ ሰቲና ኩልና ክንከይድ ንኩልና ሓይሊ ሃበና። ነቲ ዘፍርሓና ናይ ትብዓት መንፈስ ዓድለና። ነቲ እግዚኣብሔር ኣምላኽና ንድሕሪት ዝመልሰና ዲያብሎስ ትሕቲ መዓሙቕ የእትወልና፣ የርክበሉ እየ እንዳበልና እግዚኣብሔር ኣምላኽና፣ ምሳና ዝነበሩ ዓለም ዘርከበቶም፣ ዝሓሰብዎ ከይፈጸሙ፣ ዝደለይዎ ከይገበሩ፣ ኣብቲ ዝተመነይዎ እውን ከይበጽሑ እግዚኣብሔር ኣምላኽና ሞት ዝበጽሓቶም ብዙሓት እዮም እሞ፣ ንሕና ድማ ሞት መዓት ትበጽሓና ከም ፍቓድና ዘይኮነ፣ ከም ፍቓድካ እዩ እሞ፣ ንሕና ናይ ሎሚ ኢና እሞ፣ ንሎሚ ክንጥቀመሉ፣ ንሕና ናይ ሕጂ ኢና እሞ፣ ሕጂ እግዚኣብሔር ኣምላኽና ገጽና ናብ ንስሓ፣ ገጽና ናብ ሰማይ ክንጥምተሉ ንስኻ ሓግዘና። ቅዱስ እግዚኣብሔር ኣምላኽና፣ ኣብ ቅድሜኻ ዋላ ሓደ ንጹህ የለን። ቅዱስ ሥጋኻን ክቡር ደምካን ዝቐረብካልና እውን ንጽድቅና፣ ጻድቃናት ስለ ዝኾንና ዘይኮነ፣ እንታይ ደኣ ሓጢኣተኛታት ስለ ዝኾንና ንዑ በሊዕና ንዑ ሰቲና ክንጸድቕ እሞ፣ ከምቲ ባርያኻ ቅዱስ ዮሃንስ ኣፈወርቂ ቤተ ክርስቲያን ቤት ፍርዲ ኣይኮነትን፣ እንታይ ደኣ ቤተ ክርስቲያን ሆስፒታል እያ፣ ክርስቶስ ድማ ሓኪም እዩ፣ ሥግኡን ደሙን ድማ መድሃኒት እዩ ከም ተባህለ፣ ከምቲ ሓሚምና ናብ ሆስፒታል ንኸይድ፣ ዶክተር ድዩ ድማ መድሃኒት ዝህበና፣ ኣብዚ ድማ ኩልና ሕማም ኣለና። ሕማም ሓጢኣት ዘይብሉ ዋላ ሓደ የብልናን እሞ፣ ዶክተርና ንስኻ ኢኻ፣ ፈውሲ ዝሰራዕኻልና ድማ ኣሎ እሞ፣ ዋጋ ዘይንህበሉ ሓጢኣተኛታት ምዃንና ጥራሕ ተኣሚንና እንቐርቦ ፈውሲ ሂብካና ኣለኻ እሞ፣ ኩልና ካብዚ ፈውሲ እዚ በሊዕና ሰቲና ተማሒርና ገጽካ ክንርኢ እስኻ ሓግዘና። ቅዱስ እግዚኣብሔር ኣምላኽና፣ እቶም ኩሎም መብኦም ተሰኪሞም ኣብዚ ዝመጹ ይኹኑ፣ እቶም ብተፈላለየ ነገር ኣብ ዘዘለዎ ኮይኖም ዝለኣኹ ብዙሕን ውሑድን ኣስማቶም ንስኻ ትፈልጦም ኢኻ እሞ፣ ኣብ ዓንደ ወርቅኻ ጸሓፈሎም። ኣብዚ ንዕድመ፣ ንጥዕና፣ ንጸጋ፣ ንበረኸት፣ ኣብ ሰማይ ድማ ንህይወት፣ ንዘለዓለማውነት ቁጸረሎም። ቅዱስ እግዚኣብሔር ኣምላኽና፣ ደቅና ድማ ባርኸልና፣ ኣብ ዓቢ ነገር ኣብጽሓልና፣ ጀመርቲ ዘይኮኑስ ፈጸምቲ ግበረልና። ከምቶም ብውሉዶም እተሓጐሱ ብውሉድና ኣሐጕሰና። ኩሉ ዝወለደ ይተሓጐስ እግዚኣብሔር ኣምላኽና፣ ብውሉዱ ዝጓሃየ የሐጕሰልና። ውሉዱ ጠፊኦሞ ዝበኪ ዘሎ ድማ ናይ ሰሓቕ ግዜ የምጽኣልና። ቅዱስ እግዚኣብሔር ኣምላኽና፣ ስለ ኩሉ ተመስገን። ሓሚሞም ንዘለዉ ኩሎም እግዚኣብሔር ኣምላኽና፣ እስኻ ኣስማቶም ትፈልጦም፣ ኣበይ ምህላዎም እውን ትፈልጥ ኢኻ እሞ፣ ብዓይኒ ምሕረትካ ጠምተልና። ነቦና ኣቦይ ሃለቃ ገብረ ክርስቶስ ድማ እግዚኣብሔር ኣምላኽና፣ ብዓይኒ ምሕረትካ ጠምተልና። ጽላልና ደጀንና እሞ እግዚኣብሔር ኣምላኽና፣ ኣብዚ መጺኦም ከም ቀደሞም ንዓኻ ከመስግኑ ፈውሰ ምሕረትካ ልኣኸሎም። ብርኮም ኣጽንዕ፣ ሓይልኻ ሃቦም እግዚኣብሔር ኣምላኽና። ሓዚኖም ዘለዉ ኣጸናንዓልና፣ ተጨኒቖም ዘለዉ ኣርህወሎም። እዚ ኣብ ከባቢናን ኣብ ሃገርናን ዘሎ ኲናትን ውግእን ወረ ውግእን ድማ እስኻ ይኣኽለኩም በለና፣ እስኻ ኣቑርረልና እግዚኣብሔር ኣምላኽና። እስኻ ይኣክል ተልካ ኩሉ እዩ ዝኣክል እሞ፣ መዓትካ ናብ ምሕረት፣ ቁጥዓኻ ትዕግስቲ ናብ ለውጠልና። ብናይ ኣዴና ቅድስት ድንግል ማርያም ኣማላድነት፣ ብናይ መላእኽቲ ተራዳእነት፣ ብናይ ነቢያትን ሃዋርያትን ጻድቃንን ሰማዕታትን ጸሎት ኣይትፈለየና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ወልደ ሚካኤል፣ ወልደ ኣረጋዊ፣ ገብረ መድህን፣ ገብረ ክርስቶስ፣ ኣንደ ማርያም፣ ትእማር፣ ወለተ ቅዱሳን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እንዳበልና ንጽውዓካ ኣለና። ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍስህቲ፣ ደስ ይበልኪ፣ ሓጢኣትና ክሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምነልና። ኣሜን። مع السلامة.